ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܘܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܢܩܐ ܚܪܬܐ ܒܫܝܢܐ ܒܫܠܡܐ ܠܚܙܝܐ ܪܚܝܡܐ ܘܚܒܝܒܐ، ܐܚܢܢ̈ܐ ܘܐܚܘܬܐ، ܐܝܟܐ ܕܟܬܬܐ ܒܒܪܝܬܐ ܟܠܗ، ܓܠܒܐ ܦܨܝܚܝܐ ܝܢܐ ܕܟܬܬܐ ܥܡܝܢܐ ܒܝܘܡܐ ܚܕܬܐ ܕܐܕܝܘܡ ܡܩܡ ܫܡܐ ܕܢܦܩܝܢܐ ܡܝ ܨܠܘܬܐ ܕܪܡܫܐ، ܕܡܨܠܐ ܠܢ ܐܝ ܨܠܘܬܐ ܕܘ ܚܘܫܒܐ ܕܘ ܣܡܝܐ. ܛܠܒܢܝܐ ܡܝ ܡܪܢ ܝܫܘܥ ܡܫܝܚܐ ܕܦܬܚ ܐܝ ܣܡܝܘܬܐ ܕܠܒܝܢܐ ܘܕܒܐ ܠܢ ܢܗܝܪܘܬܐ ܘܕܡܩܪܒ ܠܢ ܙܬܪ ܠܝܘܠܦܢܝܕܗ، ܠܚܘܒܝܕܗ، ܠܒܣܝܡܘܬܝܕܗ، حتى ܕܘܐ ܠܗ ܕܘܟܬܐ ܒܠܒܝܢܐ ܘܐܚܢܐ ܕܘܐ ܠܢ ܕܘܟܬܐ ܓܒܘ ܡܪܝܕܢ ܝܫܘܥ ܡܫܝܚܐ. ܠܓܪܢ ܕܘ ܛܠܒ ܕܓܠܒܐ ܡܐ ܐܚܢܢ̈ܐ ܘܐܚܘܬܐ ܢܩܐ ܚܪܬܐ ܟܡܕܘܡܢܐ ܒܬܪܓܡܐ، ܕܐܠܗܐ ܕܟܒܐ ܠܝ ܚܝܠܐ ܕܐܕܝܘܡ ܡܫܓܠܝܢܐ ܐܘ ܚܕ ܒܪܘܝܚܘܬܐ ܥܠ ܕܪܓܐ ܟܗܢܝܐ ܕܟܝܬܐ ܒܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܝܢ ܒܝ ܩܡܝܬܢ ܩܕ ܕܝܠܢ ܒܝ ܫܝܫܠܬܐ ܒܝ ܣܪܝܐ ܕܬܪܓܡܢܝ، ܬܪܓܡܐ ܒܣ ܪܘܚܢܝܐ ܝܘܢ ܥܠ ܐܘ ܟܝܘܢܐ ܕܟܘܪܘܢܐ حتى ܕܡܩܕܡܝܢܐ ܠܐܠܗܐ، ܐܠܗܐ ܣܬܢܐ ܕܡܩܕܡ ܠܢ ܥܠ ܐܝ ܨܠܘܬܐ، ܥܠ ܐܝ ܬܝܒܘܬܐ، ܥܠ ܐܝ ܗܝܡܢܘܬܐ، ܬܪܓܡܐ ܡܫܚܠܦܐ، ܒܣ ܡܘܙܕ ܠܝ ܒܬܪ ܠܓܪܢ ܕܘ ܛܠܒ ܕܥܠܝܡ̈ܐ ܕܥܠܝܡ̈ܬܝܕܢ، ܬܫܥܝܬܐ ܕܩܕܝܫ̈ܐ ܐܒܗ̈ܬܐ، ܟܬܝܒ̈ܬܐ ܕܐܢ ܐܒܗ̈ܬܝܕܢ، ܘܬܪܓܡܢܐ ܣܡ ܫܪܘ ܡܩܡ ܡܟܡܐ ܝܘܡܐ ܐܬܝ ܗܘܐ ܠܝ ܛܠܒܢܐ، ܝܢ ܟܡܢܐ ܩܕ ܗܘܠܝ ܬܪܓܡܢܐ ܒܝ ܡܪܥܝܬܝܕܢ ܒܕܘܟܬܐ، ܐܝܢܐ ܩܕ ܟܙܝܢܐ ܣܘܥܪܘܬܐ ܠܥܕܬܘܬܐ، ܥܡ ܐܝܢܐ ܩܕ ܟܬܘܢܐ ܝܘܡܐ ܕܫܒܬܐ ܒܪܡܫܐ، ܡܫܓܠܢ ܒܪܘܝܚܘܬܐ ܠܓܪܢ ܕܘ ܛܠܒ ܕܬܐ ܥܠ ܐܘ ܬܪܓܡܢܐ. ܡܩܡ ܙܒܢܐ ܚܕ ܟܬܠܝ ܥܕܐ ܬܪܓܡܝܕܝ ܐܝܢܐ ܩܕ ܟܕܘܥܪܢܐ، ܒܬܪ ܟܬܘܢܐ ܠܗ، ܐܝܢܐ ܩܕ ܟܡܣܓܠܢܐ ܟܬܘܢܐ ܠܗ، ܘܒܬܪ ܟܡܘܙܕܢܐ ܟܡܠܩܨܢܐ ܥܠܝܗܝ ܟܘܢ ܟܬܒܘܢ̈ܐ، ܟܬܠܝ تقريبا 10 ܟܬܒ̈ܐ ܒܫܡܐ ܕܩܠܐ ܕܪܥܝܐ، ܬܪܓܡܐ ܐܘ ܫܗܪܐ ܪܘܚܢܝܐ، ܕܟܬܘܢܐ ܠܗ ܒܠܫܢܐ ܣܘܪܝܝܐ، ܘܟܬܠܢ ܡܥܠܝܡܝܕܢ ܐܪܚܝܡܐ ܕܣܘܟܬ، ܕܟܬܢܐ ܒܫܪ ܥܠܝܡ̈ܐ ܟܫܝܪ̈ܐ ܘܡܢ ܐܚܢܢ̈ܐ ܟܗܢ̈ܐ ܕܟܡܥܘܢܝ ܠܢ ܕܡܬܪܓܡܝܢܐ ܠܗ ܡܘ ܠܫܢܐ ܣܘܪܝܝܐ ܠܘ ܠܫܢܐ ܐܠܡܢܝܐ ܘܠܫܢܐ ܕܘ ܐܬܪܐ، ܕܩܘܕܪܝ ܥܠܝܡܝܕܢ ܣܬܢܐ ܕܦܗܡܢܐ ܘܕܩܘܛܦܝ ܝܘܬܪܢܐ ܡܬܪܓܡܢܝ. ܐܕ ܕܪܓܐ ܟܗܢܝܐ ܕܟܡܫܓܠܝܢܐ ܥܠܝܗ، ܐܝܢܐ ܩܕ ܚܝܪܝܢܐ ܥܠܝܗ ܐܝܢܐ ܢܐ ܐܕ ܬܠܬܐ ܕܪ̈ܓܢܝܐ ܟܗܢܝܐ، ܐܝ ܐܦܣܩܘܦܘܬܐ، ܐܝ ܟܗܢܘܬܐ، ܐܝ ܡܫܡܫܢܘܬܐ. دائما ܐܝܢܐ ܩܕ ܟܡܫܓܠܝܢܐ ܥܠ ܬܠܬܐ ܕܪ̈ܓܢܝ، ܟܡܢܛܝܢܐ ܠܒܠܝܢܐ ܐܝ ܥܕܬܐ ܕܫܡܝܐ. ܐܝ ܥܕܬܐ ܫܡܝܢܝܬܐ ܣܬܢܐ، ܟܬܠܗ ܬܫܥܐ ܬܓܡ̈ܐ ܕܡܠܐܟ̈ܐ، ܘܐܕ ܬܫܥܐ ܬܓܡ̈ܐ ܕܡܠܐܟܢܝ ܟܡܦܠܓܝ ܠܬܠܬ ܥܕܬ̈ܐ ܕܫܡܝܐ. ܐܘ ܣܕܪܐ ܥܠܝܐ، ܐܘ ܣܕܪܐ ܡܨܥܝܐ، ܐܘ ܣܕܪܐ ܬܚܬܝܐ. ܗܘܟܐ ܣܬܢܐ ܐܝ ܥܕܬܐ ܕܟܬܝܐ ܥܠ ܐܪܥܐ، ܟܡܦܠܓܐ ܠܝ ܐܦܣܩܘܦܘܬܐ، ܘܠܝ ܟܗܢܘܬܐ، ܘܠܝ ܡܫܡܫܢܘܬܐ. ܐܕܝܘܡ ܐܝܢܐ ܩܕ ܟܡܝܢܐ ܐܝ ܐܦܣܩܘܦܘܬܐ، ܡܢ ܟܦܗܡܝܢܐ ܡܝ ܐܦܣܩܘܦܘܬܐ، ܡܢܝܐ. ܘܡܢܝܐ ܐܘ ܐܦܣܩܘܦܐ. ܐܕܝܘܡ ܐܘ ܦܛܪܝܪܟܐ ܐܦܣܩܘܦܝܐ، ܐܘ ܡܦܪܝܢܐ ܐܘ ܟܡܝܢܐ ܠܗ ܩܬܘܠܝܩܐ ܐܦܣܩܘܦܝܐ، ܐܘ ܡܝܛܪܘܦܘܠܝܛܐ ܐܦܣܩܘܦܝܐ، ܘܟܝܬܐ ܣܬܢܐ ܕܪܓܐ ܕܐܦܣܩܘܦܐ ܕܒܬܪ ܟܡܫܓܠܢܐ ܐܥܠܗ ܐܝ ܕܪܒܐ ܥܡ ܐܘ ܙܒܢܐ ܥܒܪ ܐܘ ܕܪܓܢܐ ܣܬܢܐ ܠܝ ܥܕܬܐ. ܟܚܙܝܢܐ تقريبا ܗܠ ܐܘ ܕܪܐ ܕܚܡܫܐ، ܠܬ ܗܘܐ ܡܕܐ ܐܫܡܐ ܦܛܪܝܪܟܐ، ܡܝܛܪܘܦܘܠܝܛܐ ܐܘ ܡܦܪܝܢܐ، ܝܥܢܝ ܟܠܗ ܡܝܬܡܪ ܗܘܐ ܠܗ ܒܕܪܓܐ ܐܘ ܒܫܡܐ ܕܐܦܣܩܘܦܐ، ܐܦܣܩܘܦܐ ܕܐܢܛܝܘܟܝܐ، ܐܦܣܩܘܦܐ ܕܐܠܟܣܢܕܪܝܐ، ܐܦܣܩܘܦܐ ܕܩܘܣܛܢܛܝܢܘܦܘܠܝܣ، ܐܦܣܩܘܦܐ ܕܪܘܡܐ. ܝܥܢܝ حتى ܐܕܝܘܡ ܐܘ ܦܦܐ ܕܪܘܡܐ، ܕܚܝܪܝܢܐ ܒܘ ܬܝܬܠܝܕܗ ܐܘ ܒܘ ܦܪܫܓܢܝܕܗ ܕܟܡܝܢܐ ܠܗ، ܟܚܙܝܢܐ ܟܡܝܬܡܪ ܠܗ، ܝܥܢܝ ܟܬܝܐ ܐܘ ܦܦܐ ܕܪܘܡܐ، ܒܣ ܟܡܝܬܡܪ ܠܗ ܣܬܢܐ Bishop of Rome، ܟܬܝܐ ܐܘ ܐܦܣܩܘܦܐ ܕܪܘܡܐ. ܝܥܢܝ بمعنى ܕܒܬܪ ܡܘ ܕܪܐ ܕܚܡܫܐ ܕܗܘܝ ܐܘ ܦܦܐ. ܪܘܡܐ ܘܐܠܟܣܢܕܪܝܐ ܡܕܐ ܐܘ ܫܡܐ ܕܦܦܐ، ܘܐܚܢܐ ܘܩܘܣܛܢܛܝܢܘܦܘܠܝܣ ܘܐܘܪܫܠܡ ܡܕܠܢ ܐܘ ܫܡܐ ܕܦܛܪܝܪܟܐ، ܒܬܪ ܥܒܝܪܝ ܐܢ ܫܡܢ̈ܐ ܐܚܪ̈ܢܐ ܣܬܢܐ. ܘܐܝܢܐ ܩܕ ܟܡܝܢܐ ܐܦܣܩܘܦܐ، طبعا ܡܝ ܐܦܣܩܘܦܘܬܬܐ ܟܝܬܐ ܦܛܪܝܪܟܐ، ܕܟܬܝܐ ܚܒܪܐ ܝܘܢܝܐ. ܐܘ ܚܒܪܢܐ ܐܘ ܝܘܢܝܐ ܕܥܒܪ ܠܝ ܥܕܬܐ ܐܝܕܢ ܟܬܝܘܝ ܡܥܢܝܕܐ ܐܘ ܒܒܘ ܕܐܢ ܐܒܗܘܬܐ. ܝܥܢܝ ܐܘ ܒܒܘ ܪܘܚܢܝܐ ܕܐܢ ܐܒܗܘܬܐ. ܟܝܬܘ ܐܦܣܩܘܦ̈ܐ ܟܬܢܐ ܥܒܕܘ ܚܣܝ̈ܐ، ܘܗܘ ܕܟܡܝܢܩܐ ܡܢܝܗܝ ܡܘ ܪܘܚܐ ܩܕܝܫܐ ܒܘܣܛܐ ܕܘ ܩܘܠܐ ܕܚܣܝܢܝ، ܟܘܐ ܒܒܘ ܪܘܚܢܝܐ ܠܐܢܝ ܟܠܗ. ܟܠܙܡ ܕܐܝܡܐ ܕܡܝܩܪ ܐܘ ܦܛܪܝܪܟܐ ܟܕ ܒܒܘ. ܘܒܬܪ ܥܡ ܡܘ ܙܒܢܣܬܢܐ، ܐܝܢܐ ܩܐ ܕܩܪܒܐ ܕܙܝܕܝ ܗܘܘ، ܚܬܐ ܒܘ ܡܕܢܚܐ ܗܘܝ ܠܗ ܡܦܪܝܢܐ ܕܡܕܒܪ ܗܘܐ ܐܘ ܡܕܢܚܐ ܟܠܗ. ܠܐ ܡܝ ܒܕܝܐ، ܠܐ ܟܕ ܐܝ ܕܪܒܐ ܐܝ ܦܛܪܟܘܬܐ ܡܝ ܒܕܝܐ ܡܫܬܣ، ܕܡܝܢܐ ܐܘ ܦܛܪܟܐ ܩܡܝܐ ܕܟܬܘܐ ܦܛܪܘܣ ܪܫܐ ܕܫܠܝܚ̈ܐ، ܚܕ ܡܫܠܝܚܐ، ܠܐ ܚܕ ܡܫܠܝܚܐ، ܐܘ ܪܫܐ ܕܫܠܝܚ̈ܐ ܗܘܐ، ܘܡܫܬܣ ܐܘ ܟܘܪܣܝܢܐ ܐܝܟܐ؟ ܒܐܢܛܝܟܝܐ ܒܫܢܬܐ ܕ37. ܘܐܘ ܡܦܪܝܢܐ ܠܐ، ܒܬܪ ܥܡ ܡܘ ܙܒܢܐ ܐܝܢܐ ܩܐ ܕܚܙܐ ܣܢܝܩܘܬܐ، ܡܚܬ ܡܦܪܝܢܐ ܕܗܘܐ ܠܐ ܠܬܚܬ ܡܘ ܦܛܪܝܪܟܐ، ܐܠܐ ܐܘ ܡܦܪܝܢܐ ܥܠ ܡܘ ܚܣܝܐ، ܡܘ ܡܝܛܪܘܦܘܠܝܛܐ، ܝܘ ܕܟܬܝܐ ܒܝܢܬܝܗܝ. ܘܠܘ ܟܡܝܢܐ ܐܢܛܝܟܝܐ ܠܘ ܦܛܪܝܪܟܘܝܐ، ܘܐܘ ܡܕܢܚܐ ܕܟܬܝܐ ܠܘ ܡܦܪܝܢܐ، ܒܣ ܒܚܪܬܐ ܟܝܬܘ ܦܛܪܝܪܟܐ ܕܟܬܝܐ ܐܘ ܡܕܒܪܢܐ ܪܘܚܢܝܐ ܕܝ ܥܕܬܐ ܣܘܪܝܝܬܐ ܟܠܗ. ܐܚܢܢ ܥܕܬܐ ܣܘܪܝܝܬܐ ܕܐܢܛܝܟܝܐ ܐܕܝܘܡ ܟܡܫܓܠܝܢܐ ܥܡ ܟܠܗ ܐܝܩܪܐ ܠܥܕܬܐ ܐܚܘܬܐ ܟܠܗ. ܘܐܘ ܡܦܪܝܢܐ ܟܬܘܐ ܙܒܢܐ، ܚܒܪܐ ܣܘܪܝܝܐ ܟܡܝܬܡܐ ܠܗ ܡܦܪܝܢܐ، ܝܥܢܝ ܡܗܘܝܢܐ ܕܦܝܪܐ، ܡܦܪܝܢܐ ܕܐܝܡܐ ܟܡܦܪܐ، ܕܐܝܡܐ ܟܘܒܐ ܦܝܪܐ ܪܘܚܢܝܐ. ܐܘ ܟܡܝܬܡܪ ܠܗ ܩܬܘܠܝܩܐ، ܡܠܬܐ ܒܬ ܩܘܠܐ ܝܘܢܝܬܐ، ܚܒܪܐ ܝܘܢܝܐ ܝܐ، ܩܬܘܠܝܩܐ ܐܘ ܩܬܘܠܝܩܘܣ. ܐܘ ܚܒܪܐ ܕܩܬܘܠܝܩܐ، ܝܥܢܝ ܠܐ ܒܣ ܓܒܝܢ ܟܡܬܣܬܥܡܠ، ܚܬܐ ܒܥܕܬܘܬܐ ܐܚܘܬܐ ܐܚܪܢܐ. ܐܚܢܢ ܣܝܕܝܢܐ ܐܘ ܦܛܪܝܪܟܐ ܒܬܪ ܡܦܪܝܢܐ ܐܘ ܐܘ ܩܬܘܠܝܩܐ ܟܘܬܐ. ܕܡܝܢܐ ܓܒܝ ܥܕܬܐ ܕܐܢ ܐܪ̈ܡܢܝܐ ܥܠ ܡܩܠܒ ܝܐ. ܐܘ ܪܫܐ ܪܒܐ ܪܘܚܢܝܐ ܓܒܝܗܝ ܐܘ ܩܬܘܠܝܩܐ ܝܐ، ܟܬܐ ܬܪܝ، ܟܬܐ ܚܕ ܒܐܟܡܝܙܝܢ ܘܚܕ ܒܩܝܠܝܩܝܐ، ܘܕܬܪܝ ܟܬܢܐ ܦܛܪܝܪܟܐ ܚܕ ܒܐܣܛܢܒܘܠ، ܚܕ ܒܐܘܪܫܠܡ، ܒܣ ܐܬܪܝ ܦܛܪܝܪܟܢܝ ܠܬܢܐ ܒܘ ܕܪܓܐ ܕܘ ܦܛܪܝܪܟܐ ܕܝܕܢ، ܐܠܐ ܒܘ ܕܪܓܐ ܕܘ ܡܦܪܝܢܐ ܕܝܕܢ ܝܐ. ܘܐܕܝܘܡ ܟܬܠܢ ܡܦܪܝܢܐ ܒܘ ܗܢܕ، ܐܠܗܐ ܗܒܐ ܠܗ ܨܚܐ ܘܥܘܡܪܐ ܝܪܝܟܐ، ܘܡܦܪܝܢܢܐ ܠܐ ܟܡܝܬܡܪ ܠܗ ܡܦܪܝܢܐ ܕܡܕܢܚܐ، ܠܬܝܐ ܕܡܕܢܚܐ ܥܒܕܐ. ܥܒܕܐ ܐܘ ܫܡܝܕܗ ܘ title ܕܝܕܗ ܡܦܪܝܢܐ ܕܘ ܗܢܕ ܝܐ. ܝܥܢܝ ܐܘ ܫܘܠܛܢܝܕܗ ܥܠ ܐܘ ܗܢܕ ܟܠܗ ܝܐ، ܘܠܬܝܐ ܠܪܘܐ ܠܡܘ ܗܢܕ. ܡܘܚܐ؟ ܐܝܢܐ ܩܐ ܕܐܬܝܢܐ ܚܕܬܐ ܠܝ ܡܪܥܝܬܐ، ܓܠܒܐ ܡܕܟܪܝ ܗܘܘ ܫܡܐ ܕܘ ܡܦܪܝܢܐ، طبعاً ܐܘ ܡܦܪܝܢܝܕܢ ܐܚܢܢ ܟܬܠܢ ܐܝܩܪܐ، ܒܒܐ ܪܘܚܢܝܐ ܝܐ، ܒܣ ܐܘ ܒܒܐ ܓܘܢܝܐ ܕܥܠ ܥܕܬܐ ܟܠܗ ܟܡܝܬܕܟܪ ܒܥܕܬܘܬܐ ܟܠܗ ܐܘ ܦܛܪܝܪܟܐ ܝܐ. ܐܘ ܡܦܪܝܢܐ ܟܡܝܬܕܟܪ ܒܣ ܒܥܕܬܘܬܐ، ܒܡܪܥܝܬܐ ܕܟܬܠܗ ܫܘܠܛܢܐ ܕܟܬܝܐ ܒܘ ܗܢܕ. ܘܒܡܪܥܝܬܐ ܕܘܪܝܬܝ ܟܡܝܬܕܟܪ ܫܡܐ ܕܘ ܦܛܪܝܪܟܐ ܟܠ ܡܪܥܝܬܐ ܘܚܣܝܝܕܗ. ܝܥܢܝ ܚܬܐ ܐܘ ܚܣܝܐ ܕܡܝܢܐ ܚܕ ܝܘܡܐ ܒܐܠܡܢܝܐ ܟܡܝܬܕܟܪܢܐ، ܒܗܘܠܢܕܐ ܠܐ ܟܡܝܬܕܟܪ، ܝܥܢܝ ܟܬܠܗ ܚܣܝܐ. ܒܣ ܐܝܢܐ ܩܐ ܕܙܝܢܐ ܣܓܘܪܘܬܐ زيارة ܠܬܡܐ، ܒܬܪ ܡܘ ܚܣܝܐ ܕܝ ܡܪܥܝܬܐ ܟܡܝܬܕܟܪ ܐܘ ܕܝܦܐ ܚܣܝܐ ܕܟܚܕܪ ܬܡܐ. ܘܡܝܛܪܘܦܘܠܝܛܐ ܣܬܢܐ، ܐܝܢܐ ܩܕ ܟܡܝܢܐ ܡܝܛܪܘܦܘܠܝܛܐ ܗܢܘ ܣܬܢܐ ܐܘ ܫܬܐܣܬܝܕܗ ܐܦܣܩܘܦܐ ܝܐ. ܡܝܛܪܘܦܘܠܝܛܐ، ܟܬܝܐ ܐܝܢܐ ܩܚܪܬܐ ܚܒܪܐ ܝܘܢܝܐ، ܘܡܝܛܪܘܦܘܠܝܛܐ ܝܥܢܝ ܕܐܝܡܐ ܕܝܬܘܐ ܒܡܝܛܪܘܦܘܠܝܛ، ܕܝܬܘܐ ܒܘܠܝܐ. ܝܥܢܝ ܐܘ ܡܝܛܪܘܦܘܠܝܛܐ، ܝܥܢܝ ܟܝܬܘ ܕܡܢ ܥܕܬܘܬܐ ܗܠ ܐܕܝܘܡ ܕܡܢ ܟܕ ܩܘܒܪܣ. ܘܪܫܐ ܕܐܝ ܐܦܣܩܘܦܬܐ ܐܘ ܦܛܪܝܪܟܬܐ، ܠܐ ܟܡܝܬܡܪ ܠܗ ܪܫܐ ܐܦܣܩܘܦܐ ܐܘ ܦܛܪܝܪܟܐ، ܟܡܝܬܡܪ ܠܗ ܡܝܛܪܘܦܘܠܝܛܐ. ܕܡܝܢܐ ܒܘ ܝܘܢܢ ܠܐ ܟܡܝܬܡܪ ܠܗ ܡܝܛܪܘܦܘܠܝܛܐ ܐܘ ܦܛܪܝܪܟܐ، ܟܡܝܬܡܪ ܠܗ ܪܫܐ ܐܦܣܩܘܦܐ. ܒܣ ܐܘ ܕܪܓܬܐ ܟܕ ܦܛܪܝܪܟܐ ܝܐ. ܥܝܢܝ ܕܪܓܐ، ܒܣ ܐܘ title ܐܝܩܪܐ ܠܘ ܦܛܪܝܪܟܐ ܕܩܘܣܛܢܛܝܢܘܦܘܠܝܣ ܕܡܝܢܐ ܟܠܗ ܦܠܝܓܝ، ܟܠ ܚܕ ܦܐܫ ܒܘ title ܕܟܬܘܐ ܠܗ ܡܩܡ ܡܦܠܝܓܘܬܐ. ܒܣ ܙܒܢܐ ܕܡܩܡ، ܐܡ ܡܝܛܪܘܦܘܠܝܛܐ ܟܬܘܐ ܠܗ ܡܥܘܢܢ̈ܐ ܐܦܣܩܘܦܐ، ܘܟܬܘܐ ܠܗ ܣܬܐ ܡܥܘܢܢ̈ܐ ܚܘܪ ܐܦܣܩܘܦܐ. ܝܥܢܝ، ܓܘ ܡܫܓܢܐ ܕܘܫ ܡܥܠܘ ܐܦܣܩܘܦܐ، ܒܣ ܐܘ ܚܘܪ ܐܦܣܩܘܦܐ ܕܟܬܝܐ ܐܘ ܚܘܪܝ ܕܐܕܝܘܡ، ܡܩܡ ܟܬܘܐ ܠܗ ܕܪܓܐ، ܘܐܕܝܘܡ ܟܬܠܗ ܕܪܓܐ ܐܚܪܢܐ، ܐܝܢܐ ܩܕ ܕܘܬܢܐ ܠܘ ܦܣܘܩܝܕܗ، ܠܘ Kapitel ܕܝܕܗ، ܐܝܢܐ ܩܐ ܓܘ ܡܫܓܠܝܢܐ ܒܪܘܝܚܘܬܐ ܐܥܠܗ. ܟܚܙܝܢܐ ܐܘ ܡܝܛܪܘܦܘܠܝܛܐ ܝܬܘܐ ܒܘܠܝܐ، ܘܕܐܝܡܐ ܗܘܐ ܗܘܐ ܠܗ ܐܦܣܩܘܦܐ. ܡܥܘܢܝ ܘܐ ܠܗ، ܡܕܒܪܝ ܘܐ ܠܗ، ܡܥܘܢܢܐ ܝܘܢ، ܟܕ ܒܘܫ ܡܙܢ ܘܐ، ܟܘܕܡܝ ܘܐ ܬܫܡܫܬܐ ܕܝ ܪܥܝܘܬܐ، ܡܫܕܪ ܘܐ ܠܗ، ܡܬܠܝ ܘܐ ܠܗ، ܐܙܢ ܘܐ، مثلا ܣܡܝ ܘܐ رسامات ܡܐ ܕܪܒܐ، ܝܥܢܝ ܗܢܐ ܣܬܐ ܐܦܣܩܘܦܐ ܗܘܝܐ ܘܕܪܓܘ ܚܝܐ، ܒܣ ܡܥܘܢܢܐ ܝܘܢ ܠܘ ܡܝܛܪܘܦܘܠܝܛܐ. ܘܐܝ ܟܗܢܘܬܐ ܣܬܢܐ، ܒܬܘ ܟܕ ܐܬܝܢܐ ܚܕ ܡܢܝ، ܐܘ ܚܕ ܕܡܫܓܪܝܢܐ ܒܪܘܝܚܘܬܐ ܥܠܗ، ܐܝ ܟܗܢܘܬܐ ܣܬܢܐ ܝܐ ܡܗܝܡܢ̈ܐ، ܐܝܢܐ ܩܕ ܟܡܝܢܐ ܟܗܢܐ، ܠܐ ܬܝܘܝ ܡܥܢܝ ܕܐܘ ܟܗܢܐ ܒܣ ܩܫܐ ܝܘ، ܐܘ ܟܗܢܐ ܐܘ ܚܘܪܝܐ، ܐܘ ܟܗܢܐ ܩܫܐ ܝܘ، ܐܘ ܟܗܢܐ ܕܝܪܝܐ ܕܟܬܝܐ ܟܗܢܐ، ܟܡܝܢܐ ܠܗ ܪܒܢ، ܕܝܪܝܐ ܟܗܢܐ، ܗܢܐ ܣܬܢܐ ܡܟܗܢܐ ܝܘ. ܐܝܢܐ ܩܕ ܟܙܢܐ ܠܥܕܬܘܬܐ ܟܡܝ ܚܘܪܝܐ ܡܝܩܪܐ ܘܟܗܢܐ ܡܝܩܪܐ، ܠܐ، ܐܘ ܚܘܪܝ ܣܬܐ ܟܗܢܐ ܝܘ، ܚܘܪܝܐ ܘܩܫܝܫܐ ܡܝܩܪܐ. ܝܥܢܝ ܐܘ ܚܘܪܝ ܟܗܢܐ ܝܘ ܘܩܫܝܫܐ ܟܗܢܐ ܝܘ. ܐܬܪܢܝ ܟܡܠܬܡܝ ܐܝ ܟܗܢܘܬܐ. ܟܕ ܕܪܒܐ ܦܛܪܝܪܟܐ ܡܦܪܝܢܐ ܡܝܛܪܘܦܘܠܝܛܐ ܟܣܝܡܝ ܐܦܣܩܘܦܘܬܐ، ܗܘܟܐ ܣܬܐ ܚܘܪܝ ܘܩܫܝܫܐ ܟܣܝܡܝ ܐܝ ܟܗܢܘܬܐ. ܘܐܝܢܐ ܩܕ ܟܡܝܢܐ ܐܘ ܕܪܓܐ ܕܝ ܡܫܡܫܢܘܬܐ، ܝܥܢܝ ܒܝ ܕܪܓܐ ܕܝ ܡܫܡܫܢܘܬܐ، ܟܕ ܕܪܒܐ ܒܝ ܐܦܣܩܘܦܘܬܐ، ܟܬܐ ܦܛܪܝܪܟܐ ܡܦܪܝܢܐ ܘܡܝܛܪܘܦܘܠܝܛܐ، ܒܝ ܟܗܢܘܬܐ ܚܘܪܝܘܬܐ ܩܫܝܫܘܬܐ، ܘܕܝܪܝܐ ܩܫܝܫܐ ܕܟܬܝܐ ܟܗܢܐ، ܘܒܝ ܡܫܡܫܢܘܬܐ ܣܬܢܐ، ܐܪܟܕܝܩܘܢ، ܐܘܢܓܠܝܐ، ܐܦܘܕܝܩܢܐ، ܩܪܘܝܐ ܘܡܙܡܪܢܐ. ܕܐܕܝܘܡ ܕܟܚܙܝܢܐ ܠܗ ܒܥܕܬܘܬܝܕܢ. طبيعي ܡܘ ܡܙܡܪܢܐ ܟܝܬܐ ܡܙܡܪܢܝܬܐ، ܕܟܬܢܐ ܚܕ ܕܪܓܐ ܥܕܬܢܝܐ. ܒܘ ܕܝܢܐ ܡܘ ܕܪܓܐ ܬܚܬܝܐ ܘܝܘܣܩܝܢܐ ܠܘ ܕܪܓܐ ܥܠܝܐ. ܐܝܢܐ ܩܕ ܡܝܢܩܐ ܢܫܐ ܓܒܪܐ ܥܠܡܝܐ ܕܗܘܐ ܘܟܝܠܐ ܕܝ ܥܕܬܐ ܩܕܝܫܬܐ ܕܐܠܗܐ، ܘܚܣܝܐ ܕܐܝܡܐ ܟܘܒܝܠܗ ܫܘܠܛܢܐ. ܚܙܝܢܐ ܒܝܘܡܘܬܝܕܢ ܐܘ ܡܙܡܪܢܐ ܟܕ ܗܘܝ ܘܐ ܥܕܐ ܡܩܡ ܐܘ ܡܝܛܪܘܦܘܠܝܛܐ ܗܘܐ ܘܐ ܪܚܘܩܐ، ܐܘ ܐܦܣܩܘܦܐ ܗܘܐ ܘܐ ܪܚܘܩܐ، ܠܐ ܬܘ ܟܕ ܥܕܐ ܛܝܣܬܐ ܐܘ ܪܕܝܬܐ ܕܚܝܦܐ ܕܩܕܪ ܡܛܐ. ܝܥܢܝ ܐܘ ܫܘܠܛܢܢܐ ܠܐ ܟܕܝܢܐ ܐܝܡܐ ܥܒܪ ܘܐ، ܕܡܝܢܐ ܒܘ ܡܕܒܚܐ ܕܒܪܡ ܐܘ ܟܗܢܐ، ܕܡܒܪܡ ܕܡܘܣܐ ܩܐ ܫܡܫܐ ܘܟܘܢ ܡܙܡܪܢܐ. ܒܣ ܐܝܢܐ ܩܕ ܚܪܝܢܐ ܒܘ ܛܟܣܐ ܕܝ ܥܕܬܐ، ܝܥܢܝ ܠܐ ܬܝܐ ܗܘܟܐ، ܟܠܙܡ ܐܦܣܩܘܦܐ ܚܣܝܐ ܒܘ ܢܩܘܣܐ ܕܡܘܣܩܐ ܠܘ ܡܕܒܚܐ. ܒܣ ܐܘ ܕܪܓܐ ܕܘ ܡܙܡܪܢܐ ܕܘ ܩܪܘܝܐ ܠܝܬܐ ܣܝܡ ܐܝܕܐ، ܠܐ ܟܡܚܬ ܐܝܕܗ ܥܠܝܗ. ܐܘ ܟܗܢܐ، ܐܘ ܫܒܩܢܐ، ܐܘ ܡܙܡܪܢܐ، ܐܘ ܩܪܘܝܐ، ܝܥܢܝ ܐܘ ܚܒܪܐ ܕܘ ܐܦܣܩܘܦܐ ܕܟܐܡܪ ܗܘܬ، ܗܘܐ ܟܘܐ ܦܘܩܕܢܐ ܘܟܡܩܒܠ ܐܘ ܕܪܓܢܐ. ܘܐܕܝܘܡ ܟܦܗܡܝܢܐ ܡܘ ܡܙܡܪܢܐ، ܝܥܢܝ ܐܝ ܘܠܝܬܐ، ܐܝ وظيفة ܡܢ ܗܘܐ ܐܘ ܡܙܡܪܢܐ، ܐܘ ܡܙܡܪܢܐ ܙܘܡܪ ܗܘܐ ܒܝ ܥܕܬܐ. ܝܥܢܝ ܐܕܝܘܡ ܐܝ ܬܫܡܫܬܐ ܕܘ ܡܕܒܚܐ ܕܝ ܥܕܬܐ ܩܕܝܫܬܐ ܕܐܠܗܐ، ܟܠ ܚܠ ܓܘܪܢ ܕܝ ܡܘܗܒܬܝܕܗ. ܟܝܬܐ ܡܡ ܫܡܫ̈ܐ ܠܐ ܩܕܪܝ ܕܪܘܚܬܝ ܕܟܘܕܡܝ ܘܕܣܝܡܝ، ܘܟܝܬܐ ܡܢܝܗܝ ܣܬܐ ܠܬܐ ܩܘܠܐ ܒܣܝܡܐ، ܟܕ ܦܛܪܝܪܟܐ ܝܘܚܢܢ ܡܪܝ ܝܥܩܘܒ ܕܘܪܗܝ ܟܡܝ ܐܘ ܚܕ ܙܡܪ ܒܘ ܡܕܒܚܐ، ܟܠܙܡ ܕܗܘܐ ܠܗ ܡܘܗܒܬܐ ܕܘ ܩܘܠܐ ܕܩܕܪ ܡܦܨܚ ܥܡ ܨܠܝܢ̈ܐ. ܟܝܬܐ ܬܫܡܫܬܐ ܐܚܪܢܐ، ܟܕ ܐܘ ܩܪܘܝܐ ܩܪܐ، ܐܘ ܡܙܡܪܢܐ ܟܙܡܪ، ܘܐܦܕܝܩܢܐ ܟܬܠܗ غير ܘܠܝܬܐ، ܓܘ ܕܐܬܝܢܐ ܠܘܠܝܘܬܢܟ. ܐܘ ܡܙܡܪܢܐ ܠܝܬ ܗܘܐ ܠܗ ܕܪܓܐ ܕܐܡܪ ܟܡܐ ܫܢ̈ܐ ܟܠܙܡ ܕܥܒܕ. ܐܘ ܡܙܡܪܢܐ ܐܝܢܐ ܩܐ ܕܡܚܙܐ ܗܢܐ ܕܟܬܝܐ مناسب ܕܝܣܩ ܠܘ ܡܕܒܚܐ، ܟܕ ܚܘܦܛܐ، ܟܕ ܟܫܝܪܘܬܐ ܝܡܢܐ، ܐܝܢܐ ܩܝܐ ܚܟ ܡܘܣܩ ܠܗ ܠܘ ܡܕܒܚܐ، ܘܕܡܝܚܦܛ ܘܕܝܠܦ، ܕܗܘܐ ܣܒܒ ܐܝܐ ܡܘܒܒܐ ܕܐܬܢ ܠܥܕܬܐ، ܘܕܗܘܐ ܣܒܒ ܙܬܪ ܕܡܕܘܡ ܘܕܝܠܦ ܒܘ ܒܝܬܐ ܩܕܝܫܐ ܕܐܠܗܐ. ܐܝܢܐ ܗܢܐ ܥܠ ܡܙܡܪ̈ܢܐ، ܐܝܢܐ ܩܕ ܟܡܫܓܪܝܢܐ ܥܠ ܡܙܡܪܢܝܬܐ، ܒܝ ܥܕܬܐ ܓܒܝܢܐ ܠܬ ܗܘܐ ܡܕܐ ܐܫܡܗ ܡܙܡܪܢܝܬܐ ܒܩܡܝܬܐ. ܟܬ ܗܘܐ ܡܫܡܫܢܝܬܐ ܘܟܬ ܗܘܐ ܕܪܓܐ ܕܩܫܝܫܬܐ ܒܕܪ̈ܐ ܩܡܝ̈ܐ ܒܪ ܥܒܪܝܐ ܒܟܬܒܐ ܕܡܢܘܪܬ ܩܘܕܫܐ ܟܡܬܟܪ ܠܗ، ܘحتى ܩܠܝܡܝܣ ܕܪܘܡܝ ܟܡܢܬܐ ܣܗܕܘܬܐ ܡܢܣܬܐ. ܒܣ ܐܝܢܐ ܩܕ ܟܡܢܐ ܩܫܝܫܬܐ، ܠܬ ܗܘܐ ܒܡܥܢܐ ܕܙܘܕ ܡܩܪܒܐ ܗܘܐ، ܠܐ. ܐܝ ܩܫܝܫܬܐ، ܝܥܢܝ ܟܬ ܗܘܐ ܟܕ ܡܫܡܫܢܝܬܐ، ܚܕܡܬܐ ܒܘ ܒܝܬܐ ܕܐܠܗܐ، ܘܟܬܘܬܝܢܐ ܒܬܪ ܠܘ ܣܘܟܠܐ، ܐܘ ܠܝ ܡܥܢܐ ܕܝ ܡܫܡܫܢܝܬܐ ܒܝ ܥܕܬܝܕܢ. ܟܘܬܠ ܒܠܝ ܒܝ ܦܛܪܝܪܟܘܬܐ، ܐܝܢܐ ܩܕ ܣܡܘ ܠܗ ܒܐ ܝܘܡܘܬܐ ܕܦܬܪܐ ܚܘܙܟܝ، ܐܝܢܐ ܩܕ ܟܬܒܐ ܣܝܕܢܐ ܚܣܝܘ ܐܘ ܓܝܢ ܩܐ ܦܠܢ ܚܕ ܡܥܕܪܘܢܐ ܦܬܪܝܪܟܘ ܝܥܠܘ ܒܝܠܗ ܚܝܠܐ ܘܚܘܠܡܢܐ ܕܟܬܝܘ ܚܣܝܘ ܕܐܡܪܝܟܐ، ܐܝ ܡܥܪܒܝܬܐ، ܘܣܝܕܢܐ ܨܠܘܬܐ ܥܡܢ ܡܪܝ ܣܒܪܝܘܣ ܨܠܝܒܐ ܬܐܘܡܐ، ܟܬܒܐ ܒܘ ܙܒܢܘܐ ܚܕ ܟܬܘܒܐ ܣܟܪܬܝܪ ܬܚܬܝܕܐ ܕܦܬܪܐ ܚܘܙܟܝ. ܦܬܪܐ ܚܘܙܟܝ ܛܠܒܘ ܠܗ ܡ ܣܝܕܢܐ ܚܣܝܘ ܐܘ ܓܝܢ، ܐܝܢܐ ܩܕ ܟܬܒ ܠܗ ܐܪܐ ܣܡܬ ܐܬܟܣܝܘܬܐ ܕܡܣܪܚܢܘܬܐ، ܣܝܕܢܐ ܚܣܝܘ ܨܠܝܒܐ ܬܐܘܡܐ ܡܥܘܢܘ ܠܗ ܣܝܕܢܐ ܚܣܝܘ ܐܘ ܓܝܢ ܒܟܬܒܬܬܗ. ܡܪܢ ܦܬܪܝܪܟ ܚܘܙܟܝ ܐܡܪܘ ܠܗ ܠܚܣܝܘ ܐܘ ܓܝܢ، ܐܡܪ ܟܒܥܢܐ ܕܟܬܒܬ ܠܢ ܬܟܣܐ ܕܡܙܡܪܢܝܘܬܐ. ܡܕܠܘ ܬܟܣܐ ܕܡܙܡܪ̈ܢܐ، ܣܡ ܠܗ ܐܫܡܐ ܫܚܠܦܐ ܘܕܟܪܢܝܐ ܣܡ ܠܗ ܢܩܒܬܢܝܐ ܗܘܝ ܬܟܣܐ. ܝܥܢܝ ܡܕ ܟܒܥܢܐ ܠܬܘܐ ܡܕܐ ܕܟܬܒܐ ܐܫܡܐ ܡܙܡܪܢܝܘܬܐ ܒܝܐ ܐܝܬܝܕܢ، ܘܠܬܘ ܠܗ ܟܬܒܐ ܕܪܣܡܐ، ܝܥܢܝ ܐܘ ܡܕܢܐ ܚܕܬܐ ܥܒܪ ܠܝ ܥܕܬܐ ܣܘܪܝܝܬܐ. ܟܬܠܢ ܐܘ ܬܟܣܐ ܕܘܪܫܡܐ ܕܩܪܘܝܐ، ܐܘ ܩܪܘܝܐ ܗܕܐ ܚܕ ܡܘܕܥܢܘܬܐ ܟܐܡܪܢܐ ܠܫܡܘܥܝܕܢ، ܝܥܢܝ ܐܝܢܐ ܩܕ ܡܩܒܠ ܐܘ ܗܪܘܪܐ ܩܪܘܝܐ ܕܟܬܝܘ ܒܫܟܠ ܕܘ ܨܠܝܒܐ، ܟܠܙܡ ܒܘ ܢܩܘܣܐ ܕܗܘܐ ܥܡܪܗ 12 ܐܫܢ̈ܐ. ܘܟܠܙܡ ܕܗܘܐ ܠܗ ܐܫܡܐ ܕܝܘܠܦܢܐ، ܩܪܘܝܐ، ܝܥܢܝ ܟܠܙܡ ܩܕܪ ܩܪܐ. ܒܘܫ ܩܝܡܐ، ܒܥܡ ܡܙܡܘܪ̈ܐ، ܐܫܡܐ ܒܦܢܩܝܬܐ، ܩܪܐ ܐܘ ܦܪܟܣܝܣ، ܐܢܐ ܐܓܪ̈ܘܬܐ، ܝܥܢܝ ܟܠܙܡ ܕܗܘܐ ܠܗ ܗܘܟܐ ܐܝܕܥܬܐ، ܝܥܢܝ ܠܐ ܡܪܣܡܢܐ ܩܪܘܝܐ ܘܒܬܪ ܠܐ ܗܘܝܢܐ. ܘܐܢܐ دائما ܟܐܡܪܢܐ، ܐܘ إنسان ܕܠܐ ܬܝܘ ܝܪܝܦܐ، ܥܕܐ ܐܘ ܡܙܡܪܢܐ ܡܢ ܕܗܘܝ ܟܐ ܒܕ ܗܘܐ ܓܡܠܬ. ܠܐ ܟܠܙܡ، ܠܐ ܟܡܢܛܪ ܡܢܗ ܝܘܠܦܢܐ. ܘܠܐ ܒܕܪܐ ܩܡܝܐ ܐܘ ܡܙܡܪܢܐ ܙܡܪ ܒܘ. ܝܥܢܝ ܠܐ ܐܘ ܚܕ ܟܬܒܐ ܡܙܡܪܢܐ ܢܘܚܘܬܐ ܗܘܐ ܩܪܘܝܐ ܪܒܬܪ ܗܘܐ، ܦܬܝܚܢܐ ܪܒܬܪ ܗܘܐ، ܠܐ ܬܘܐ ܗܘܟܐ، ܟܠ ܚܕ ܓܘܢܢ ܕܝ ܡܘܗܒܬܝܕܗ ܡܦܠܓ ܗܘܐ ܠܗ ܐܘ ܕܪܓܢܐ ܐܘ ܥܕܬܢܝܐ ܐܥܠܗ. ܘܐܘ ܩܪܘܝܐ، ܝܥܢܝ ܥܡܪܗ ܟܠܙܡ ܕܗܘܐ 12 ܐܫܢ̈ܐ، ܥܕܐ ܒܐ ܝܘܡܘܬܢ̈ܐ ܕܝܕܢ، ܝܥܢܝ ܚܘܙܝܡܐ ܩܡ 12 ܐܫܢ̈ܐ ܠܐ ܗܘܐ، ܢܩܕ ܟܙܝܢܐ ܠܥܕܬܘܬܐ، ܟܡܝ ܣܝܕܢܐ ܟܬܠܢ ܡܫܡܫ̈ܐ ܟܒܥܝܢܐ ܕܪܣܡܬܐ ܡܩܡ ܕܟܙܝܢܐ، ܟܡܫܝܢܐ ܠܗ، ܝܥܢܝ ܪܒܐ ܝܢܐ ܒܘ ܥܡܪܐ ܝܪܝܦܐ ܝܢܐ ܟܡܝ، ܡܬܟܙܝܢܐ ܠܛܥܡܐ، ܢܩܕ ܟܚܙܝܢܐ، ܝܥܢܝ ܟܬܢܐ ܢܥܝܡܐ ܠܐ ܫܬܐ ܢܥܡܬܐ، ܢܩܕ ܟܘܢ 7، 6، 8 ܐܫܢ̈ܐ، ܝܥܢܝ ܐܘ ܡܕܢܐ ܟܐܡܪܢܐ ܠܐ ܣܝܡܝܢܐ ܠܗ، ܝܥܢܝ ܐܝܢܐ ܩܕ ܒܥܝܢܐ ܕܪܓܐ ܥܕܬܢܝܐ، ܠܚܕ ܡܫܡܫܝܕܢ ܕܠܐ ܬܝܘ ܝܪܝܦܐ، ܡܕܝܪܘ ܐܫܡܐ، ܓܙܐ ܠܝ ܥܕܬܐ، ܓܘ ܡܛܠܒ ܡܢܗ، ܩܪܝ ܡܙܡܘܪ̈ܐ ܠܐ ܩܕܪ، ܡܪ ܒܘܫ ܩܝܡܐ ܠܐ ܩܕܪ، ܡܪ ܩܘܠܐ ܠܐ ܩܕܪ، ܡܢ ܟܘܐ ܣܒܒ ܕܡܩܛܥ ܐܘ ܫܡܫܢܐ ܡܝ ܥܕܬܐ، ܡܘܚܐ ܠܐ ܡܠܙܝܢܐ ܒܪܣܡܬ، ܦܘܠܘܣ ܫܠܝܚܐ ܟܐܡܪ ܟܡ ܠܐ ܡܠܙܝܬܘ ܒܣܝܘܡܝܕܐ، ܕܝܪܢܘܝܬ ܥܠ ܝ ܟܗܢܘܬܐ، ܓܕܘܬܝܢܐ ܒܬܪ ܠܝ ܟܗܢܘܬܐ ܣܬܢܐ. ܩܪܘܝܐ ܒܘ ܝܘܢܝܐ ܡܝܬܐܡܪ ܗܘܐ ܠܗ ܐܢܓܢܘܣܛܘܣ، ܡܙܡܪܢܐ، ܦܣܠܛܘܣ، ܝܥܢܝ ܗܢܝ ܚܒܪ̈ܐ ܘܠܘ ܝܘܢܝܐ ܝܢܐ، ܒܣ ܥܒܝܪܝ ܠܘ ܠܫܢܐ ܣܘܪܝܝܐ، ܘܡܣܬܥܡܠܝ ܗܘܘ ܐܢܐ ܐܒܗ̈ܬܝܕܢ، ܘܐܘ ܩܪܘܝܐ، ܝܥܢܝ ܐܝ ܡܘܗܒܬܝܕܗ ܩܪܐ ܗܘܐ ܩܪܝܢܐ ܒܝ ܥܕܬܐ، ܩܪܐ ܗܘܐ، ܝܥܢܝ ܡܫܡܥ ܗܘܐ ܐܢܐ ܐܓܪ̈ܘܬܐ ܕܦܘܠܘܣ ܘغير ܡܕܢܐ ܣܬܢܐ. ܘܟܬܘܐ ܢܩܕ حتى ܐܢܐ ܐܓܪ̈ܘܬܢܝ ܘܠܘ ܐܘ ܩܪܘܝܐ ܐܝ ܡܘܗܒܬܝܕܗ، ܐܘ ܐܝ ܘܠܝܬܝܕܗ ܒܣ ܕܩܪܐ، ܒܣ ܟܬܘܐ ܡܕܪܓܐ ܥܠܝܐ ܚܕ ܐܪܟܕܝܩܘܢ، ܚܕ ܐܘܢܓܠܝܐ، ܒܥܝܕܐ ܡܪܢܝܐ، ܕܓܘܪܢ ܕܘ ܩܢܘܢܐ ܗܢܐ ܚܩܘܠ ܠܗ ܐܝ ܩܪܝܐ ܕܐܢܐ ܐܓܪ̈ܘܬܐ. ܒܣ ܐܕܝܘܡܐ ܐܘ ܛܘܟܣܐ ܡܒܕܠ، ܐܢܐ ܟܡܫܓܢ ܠܟܘ ܡܩܡ ܐܝ ܕܪܒܐ ܗܘܐ، ܘܐܕܝܘܡܐ ܐܝ ܕܪܒܐ ܟܣܝܡܝ ܐܢܐ ܒܢ̈ܐ ܕܝ ܥܕܬܝܕܢ. ܘܡܙܡܪܢܐ ܟܠܒܫ ܩܡܝܨܬܐ ܚܘܪܬܐ. ܘܚܘܙܝ ܩܡܝܨܬܬܐ ܕܘ ܝܘܡ ܬܟܣܬܐ، ܕܘ ܝܘܡ ܢܕܦܬܐ، ܕܟܡܠܝܩܐ ܠܘ ܡܕܒܚܐ ܩܕܝܫܐ ܕܐܠܗܐ. ܐܘ ܩܪܘܝܐ ܣܥܝܢܝ ܡܕ ܟܠܒܫ ܩܡܝܨܬܝܕܗ، ܐܠܐ ܟܠܒܫ ܗܪܘܪܐ ܘܟܣܡ ܠܗ ܩܕ ܐܘ ܨܠܝܒܐ. ܘܒܥܘ، ܝܥܢܝ ܗܬܐ ܠܢ ܢܚܢܘܢܐ ܠܫܡܫ̈ܐ ܕܟܬܢܐ ܩܪܘܝܐ، ܢܩܕ ܐܘ ܗܪܘܪܐ ܟܡܢܚܬܝ ܠܗ ܐܘܟܐ ܡܣܘܝܐ. ܕܡܝܢܐ ܡܝ ܚܨܪܬܐ ܡܬܐ ܠܐ، ܐܘ ܗܪܘܪܐ ܟܠܙܡ ܒܘ ܫܟܠ ܕܘ ܨܠܝܒܐ ܕܗܘܐ. ܩܕ ܕܪܒܐ ܗܪܟܐ ܨܠܝܒܝܐ، ܡܠܠ ܬܚܣܢܐ ܨܠܝܒܐ ܟܠܙܡ ܕܗܘܐ. ܐܝܢܐ ܩܕ ܟܙܝܢܐ ܠܥܕܬܘܬܐ، ܝܥܢܝ ܟܡܓܪܒܢܐ ܢܩܕ ܕܘܡܢܐ ܠܩܪܘܝܐ ܣܡܘ ܠܗ ܨܠܝܒܐ، ܥܕܐ ܬܘܕܝ ܠܡܪܝܐ ܝܓܠܝܐ ܒܝܬܐ ܕܟܙܝܢܐ، ܦܐܫ ܨܠܝܒܐ ܟܣܝܡܝ ܠܗ، ܘدائما ܒܝܘܠܦܢܐ، ܐܝܢܐ ܩܐ ܚܕ ܒܚܘܒܐ ܕܡܘܠܦ ܘܕܡܫܡܥ، ܘܫܡܫܝܕܢ ܟܪܚܡܝ ܕܝܘܠܦܝ، ܝܥܢܝ ܗܢܐ ܣܓ ܡܦܨܚܝ، ܢܫܐ ܕܡܪܐ ܒܚܘܒܐ. ܕܘܬܝܢܐ ܠܘ ܐܦܕܝܩܢܐ، ܐܘ ܐܦܕܝܩܢܐ ܣܬܢܐ، ܘܝܘܡܐ ܟܬܘܠܝ ܬܘܪܓܡܐ، ܘܚܡܝܩܐ ܡܘ ܟܝܘܢܐ ܕكورونا، ܡܠܝܘܡܢ ܐܘ ܐܦܕܝܩܢܐ، ܐܝ ܡܥܢܝܕܗ ܦܠܓܬ ܫܡܫܘ. ܐܢ ܩܡ ܟܚܟܘ ܐܡܪܗ ܐܢܫܐ ܐܡܝ ܦܠܢ ܚܕ ܕܐܝܡܐ ܟܡܢܗܠܗ ܫܡܫܘ، ܫܡܫܘ ܢܦܩ ܦܠܓܬ ܫܡܫܘ. ܒܣ ܒܫܪܐ ܐܝ ܡܥܢܝܬܐ ܗܘܟܐ ܝܘ. ܘܐܦܕܝܩܢܐ ܚܒܪܐ ܝܘܢܝܐ ܝܘ، ܟܝܬܝܘ ܐܝ ܡܥܢܝܬܐ ܦܠܓܬ ܫܡܫܐ. ܘܐܦܕܝܩܢܐ ܟܝܬܘ ܚܕ ܡܒܥܐ ܒܘ ܬܚܘܡܐ ܕܝ ܥܕܬܐ، ܒܘ ܢܡܘܣܐ ܕܝ ܥܕܬܐ، ܟܚܙܝܢܐ ܕܘܟܬܐ ܟܡܝ 16، ܕܘܟܬܐ ܟܡܝ 17 ܫܢ̈ܐ. ܠܝܬ ܦܪܫܢܐ، ܘܐܢܐ ܣܝܕܝ ܒܫܪܐ ܕܝܠܢܝܬ ܥܢ ܐܘ ܐܦܕܝܩܢܐ ܟܐܡܪܢܐ، ܥܕܘ ܩܘܪܝܘܣܬܢܐ ܐܘ ܕܪܓܐ ܟܡܛܥܢ. ܒܣ ܐܘ ܥܠܝܡܐ ܒܢܥܡܘܬܐ ܕܗܘܐ ܐܦܕܝܩܢܐ ܘܕܠܐ ܗܘܐ ܝܠܝܦܐ ܓܠܒܐ، ܟܘܕܥܢܐ ܓܠܒܐ ܕܪܣܝܡܝ ܐܦܕܝܩܢܐ ܒܕܘܟܬܐ ܡܫܚܠܦܐ، ܓܠܒܐ ܢܐ ܩܬ ܕܟܙܢ ܠܝ ܥܕܬܐ ܣܬܢܐ ܠܟܡ ܕܘܡܝ، ܕܙܢ ܠܝ ܥܕܬܐ ܣܬܢܐ ܟܝܬܘܝ ܥܡ ܡܨܠܝܢ̈ܐ. ܟܝܬܘܝ ܠܠܬܚ، ܟܡܝ ܢܟܬܝ ܡܕܠܬܢܐ ܝܠܝܦ̈ܐ. ܡܘܟܐ ܒܘܥܘ، ܡܢ ܐܚܢܢ ܟܗܢ̈ܐ، ܡܢ ܡܠܦܢܝܬܢ، ܐܝܢܐ ܩܐ ܕܐܘ رسامات، ܠܐ ܓܠܒܐ ܡܠܙܝܢܐ ܒܐܦܕܝܩܢܐ. ܐܢܐ ܒܝ ܡܪܥܝܬܝܬܢ ܕܐܠܡܢܝܐ، ܒܫܪܐ ܟܡܓܪܒܢܐ، ܚܕ ܕܠܐ ܗܘܐ ܝܠܝܦܐ، ܕܠܐ ܩܪܐ ܠܗ ܝܠܦܢܐ ܥܠܝܐ، ܕܠܐ ܩܪܐ ܠܗ ܒܕܝܪܐ، ܠܐ ܒܣ ܓܒܝܢܐ، ܒܘ ܐܬܪܐ ܐܘ ܐܝܟܐ ܕܗܘܝ، ܐܝܕܐ ܠܐ ܩܪܐ ܠܗ، ܘܕܠܐ ܗܘܐ ܠܗ ܣܗܕܘܬܐ ܕܟܝܬܝܘ ܝܠܝܦܐ، ܠܐ ܟܒܥܢܐ ܕܘܒܝܢܐ ܐܘ ܕܪܓܢܐ، ܠܐ ܡܕܠܐ ܟܒܥܝܢܐ ܕܘܒܝܢܐ ܠܗ ܝܘ، ܠܫܢ ܕܠܐ ܡܩܛܥܡܝ ܥܕܬܐ. ܕܠܐ ܡܩܛܥܡܝ ܥܕܬܐ، ܝܥܢܝ ܐܘ ܐܢܣܢ ܕܡܛܠܒ ܡܢܗ ܓܠܒܐ، ܫܡܫܐ ܙܘ ܩܪܝܐ ܓܬܐ، ܫܡܫܐ ܙܘ ܩܪܝܐ ܚܘܣܝܐ، ܫܡܫܐ، ܒܬ ܒܝ ܚܪܬܐ ܓܚܙܐ ܟܡܛܠܒ ܡܢܗ ܓܠܒܐ، ܐܠܐ ܠܐ ܩܕܪ ܢܦܩ، ܡܚܩ ܕܘ ܛܥܢܢܐ ܕܡܚܬ ܐܥܠܗ. ܘܢܩܐ ܚܪܬܐ ܣܬܢܐ ܐܘ ܐܦܕܝܩܢܐ، ܕܡܝܢܐ ܐܘ ܡܙܡܪܢܐ ܙܡܪ ܗܘܐ، ܐܘ ܩܪܘܝܐ ܩܪܐ ܗܘܐ، ܘܐܘ ܐܦܕܝܩܢܐ ܩܝܡܢ ܗܘܐ ܐܝܘܐ ܠܝ ܬܝܕܐ. ܐܝܘܐ ܠܝ ܬܝܕܐ ܒܙܒܢܐ ܩܡܝܐ ܕܐܘ ܐܦܕܝܩܢܐ، ܠܐ ܙܡܪ ܗܘܐ ܠܐ ܩܪܐ ܗܘܐ. ܕܐܝܡܐ ܟܠܐ ܗܘܐ ܩܡ ܬܪܥܐ ܒܪܝܐ، ܘܒܙܒܢܐ ܩܡܝܐ ܕܝ ܡܫܝܚܝܘܬܐ، ܗܢܝ ܕܥܡܕܝ ܗܘܘ، ܒܪܒܘܬܝܐ ܥܡܕܝ ܗܘܘ. ܡܘܟܐ، ܐܘ ܚܕ ܕܠܬ ܗܘܐ ܥܡܝܕܐ، ܐܡܪ ܗܕܝ ܬܘ ܗܪܟܝ. ܐܘ ܚܕ ܕܟܝܬܝܘ ܚܛܝܐ ܡܪ ܪܒܐ، ܐܡܝ ܗܬ ܗܪܟܝ ܬܘ. ܕܟܝܬ ܗܘܐ ܚܛܝܐ ܫܡܐ ܡܢ ܢܥܝܡܐ، ܐܡܝ ܬܘ ܗܪܟܝ. ܘܒܕܪܐ ܩܡܝܐ ܐܝ ܡܘܕܝܢܘܬܐ ܐܘܣ ܛܪܦ ܐܝ ܕܪܒܐ ܗܘܐ، ܠܬ ܗܘܐ ܚܕܐ ܕܝܘܡܐ. ܐܘܣ ܛܪܦ ܐܘ ܟܗܢܐ ܩܝܡ ܗܘܐ ܓܘ ܡܕܒܚܐ، ܐܡܪ ܦܠܢ ܚܕ ܗܬ ܣܡܠܘܟ ܦܠܢ ܚܛܝܬܐ. ܩܡ ܟܠܗ. ܚܙܐ ܠܗ ܓܠܒܐ ܡܢ ܐܒܢܐ ܕܝ ܥܕܬܐ ܦܐܫ ܗܘ ܟܙܢܝܐ ܠܝ ܥܕܬܐ، ܟܡܝ ܢܟܬܝ، ܡܒܕܠ ܠܗ ܐܝ ܫܟܠ ܕܝ ܡܘܕܝܢܘܬܐ. ܒܬܪ ܐܝ ܡܘܕܝܢܘܬܐ ܐܝ ܕܪܒܐ ܗܘܝܐ، ܡܢ ܕܪܐ ܩܡܝܐ ܒܝ ܡܫܝܚܝܘܬܐ ܟܠܗ، ܐܘ ܡܗܝܡܢܐ ܟܙܝܐ، ܣܘ ܟܗܢܝܕܐ، ܣܘ ܒܒܝܕܐ ܐܘ ܪܘܚܢܝܐ ܟܡܘܕܐ ܬܡܐ. ܘܥܡ ܚܒܘܠ ܒܙܒܢܐ ܐܢܝ ܐܚܪ̈ܝܐ، ܐܝ ܡܘܕܝܢܘܬܐ ܓܠܒܐ ܢܩܝܨܐ ܒܝ ܥܕܬܐ، ܐܝ ܡܘܕܝܢܘܬܐ ܥܠ ܕܓܠܒܐ ܢܩܝܨܐ، ܥܠ ܕܓܠܒܐ ܟܡܝ ܢܟܬܝ، ܐܘ ܟܙܝܥܝ، ܐܘ ܟܝܬܘ ܒܠܟܐ ܥܠܘܬܐ ܚܕ ܟܫܡܐ ܢܩܬ ܣܒܒܐ ܡܫܚܠܦܐ، ܡܘܟܐ، ܚܬܐ ܐܘ ܥܡܐ ܕܠܐ ܦܐܫ ܠܐ ܦܓܪܐ ܘܕܡܐ ܕܡܫܝܚܐ، ܗܢܐ ܣܡܐ ܐܝ ܡܘܕܝܢܘܬܐ ܕܘܝܐ ܓܘܢܝܬܐ. ܐܘ ܟܗܢܐ ܟܡܨܠܐ ܥܠ ܟܠܗ ܘܟܡܝܕܝ. ܒܣ ܠܬ ܝܘ ܐܝ ܡܥܢܝܬܐ ܐܘ ܡܝܕܢܐ ܕܠܟ ܠܙܡ ܕܙܢܐ ܕܡܘܕܝܢܐ ܣܘ ܟܗܢܝܕܢ، ܣܘ ܡܫܒܠܢܝܕܢ ܪܘܚܢܝܐ، ܣܘ ܒܒܝܕܢ ܪܘܚܢܝܐ، ܕܟ ܠܙܡ ܙܒܢܐ ܠܙܒܢܐ ܕܙܢܐ ܣܘ ܒܒܝܕܢ ܪܘܚܢܝܐ ܕܐܠܗܐ ܕܨܒܐ، ܒܣ ܒܝܘܡܬܐ ܕܩܡܘܬܝܢܐ ܚܬܐ ܥܠ ܐܘ ܫܟܠ ܕܘܣ ܛܪܦ، ܝܥܢܝ ܚܕ ܡܥܠܝܡܐ ܣܢ ܒܫܪܐ ܛܠܒ ܠܗ ܡܢܝ ܒܪܘܝܚܘܬܐ، ܘܠܐ ܛܥܝܢܐ ܠܗ، ܒܠܟܐ ܡܙܒܢܐ ܛܠܒ ܠܗ ܡܢܝ ܣܢ، ܒܣ ܗܘ ܣܢ ܒܘ ܕܘܪܐ ܝܘ. ܚܕܡܠܝ ܐܘ ܐܦܕܝܩܢܐ ܡܘܬܒܐ ܟܠܗ، ܘܐܝܢܐ ܩܕ ܒܕܐ ܗܘܐ ܩܘܪܒܐ ܒܬܪ 101، ܗܢܝ ܕܠܬ ܗܘܢ ܥܡܝܕܐ، ܠܬ ܗܘܐ ܠܗ ܚܩ ܕܡܕܘܡܝ ܕܦܝܫܝ ܒܝ ܥܕܬܐ. ܝܥܢܝ ܐܘ ܚܕ ܕܥܡܕ ܟܒܐ ܡܘܝܕ ܦܓܪܐ ܘܕܡܐ ܕܡܫܝܚܐ. ܐܘ ܚܕ ܕܥܡܕ ܟܒܐ ܡܘܝܕ ܐܪܙܐ ܕܝ ܥܕܬܐ. ܝܥܢܝ ܕܠܐ ܥܡܕܐ، ܠܐ ܝܒܢ ܡܗܝܡܢܐ ܕܓܘܪܝ، ܠܐ ܝܒܢ ܡܝܕܝ ܦܓܪܐ ܘܕܡܐ ܕܡܫܝܚܐ، ܠܐ ܝܒܢ ܡܕܘܡܝ ܐܘ ܩܘܪܒܐ، ܠܐ ܝܒܢ ܡܝܕܝ ܐܘ ܐܪܙܐ ܕܝ ܩܢܕܝܠܐ، ܠܐ ܝܒܢ ܡܝܕܝ ܬܡܝܕܐ. ܝܥܢܝ ܡܘܟܐ ܟܡܝܢܐ ܐܝ ܡܥܡܘܕܝܬܐ ܐܘ ܩܠܝܕܐ ܕܐܪܙܐ ܟܠܗ ܝܘ، ܕܟܦܬܚܐ ܠܝ ܡܠܟܘܬܐ ܕܫܡܝܐ. ܒܫܪܐ ܟܚܙܝܢܐ ܓܠܒܐ ܟܬܝܠܝ ܫܘܐܠܐ، ܚܬܐ ܗܪܟܐ ܒܘ ܗܢܐ ܒܘ Facebook، ܚܬܐ private ܣܢ ܟܬܝܠܝ ܓܠܒܐ ܫܘܐܠܐ، ܒܣ ܟܡܢܐ ܡܬܡܝܢܐ ܘܬܪܓܡܝܕܢ، ܘܗܪܟܐ ܣܢ ܐܕܝܘܡ ܡܐܡܝܢܐ ܩܕ ܟܬܘܠܝ ܓܠܒܐ ܐܬܝܠܝ ܫܘܐܠܐ، ܟܬܒܝܠܝ ܗܪܟܐ ܒܘܪܩܐ ܕܩܡܘܬܝ، ܝܥܢܝ ܟܡܓܪܒܢܐ ܚܬܐ ܠܘ ܕܝܪܟܐ ܣܬܢܐ، ܒܣ ܟܡܓܪܒܝܢܐ ܠܓܘܪܢ ܕܘ ܚܝܠܐ ܕܐܠܗܐ ܕܘܒܝܠܢ، ܕܘܒܝܢܐ ܦܘܢܝܐ ܠܫܘܐܠܢܝ ܟܠܗ. ܗܘܬܐ ܡܘ ܐܦܘ ܕܝܩܢܘ، ܟܘܬ ܝܘܡܐ ܬܣܪܘܚܢܘܬܐ ܕܫܡܫܐ. ܫܡܫܐ ܐܘܢܓܠܝܐ. ܐܘ ܫܡܫܐ ܐܘܢܓܠܝܐ ܕܟܡܝܬܚܐ ܕܚܪܘܪܐ ܡܠܠܥܠ ܘܠܠܬܚܬ، ܥܠ ܐܝ ܟܬܦܐ ܕܘ ܣܝܡܠܐ. ܩܝ ܥܠ ܐܘ ܟܬܦܐ ܕܘ ܣܝܡܠܐ، ܩܝ ܠܐ ܥܠ ܐܘ ܟܬܦܐ ܕܘ ܝܡܝܢܐ؟ ܝܥܢܝ ܐܘ ܣܝܡܠܐ ܕܝ ܚܛܝܬܝܐ، ܐܘ ܪܡܙܐ ܕܐܘ symbol ܕܘ ܣܝܡܠܐ ܕܝ ܚܛܝܬܝܐ، ܘܐܘ ܣܝܡܠܐ دائما ضعيف ܝܐ، ܢܦܝܠܐ ܝܐ. ܐܝܢܐ ܩܕ ܟܡܚܛܝܢܐ ܐܘ ܚܪܘܪܢܐ، ܕܟܬܝܐ ܪܡܙܐ، إشارة ܕܪܓܐ ܕܡܠܐܟ̈ܐ، ܐ ܓܦܐ، ܐ جناح ܕܡܠܐܟ̈ܐ ܝܐ، ܝܥܢܝ ܟܡܝܕܝܢܐ ܚܝܠܐ ܩܝܡܝܢܐ ܡܝ ܚܛܝܬܐ، ܘܐܝ ܢܩܨܢܝܬܝܕܢ ܟܡܝܕܐ، ܐܝ ܡܚܝܠܘܬܝܕܢ ܟܡܝܕܐ ܚܝܠܐ. ܡܘܚܒ ܐܘ ܣܝܡܠܐ، ܝܥܢܝ ܗܢܘ ܣܬܡܙܘܢܐ ܩܬܝ ܫܘܐܠܐ، ܝܥܢܝ ܩܝ ܠܐ ܒܘ ܝܡܝܢܐ ܟܡܝܬܚܬ ܘܩܝ ܠܐ ܒܘ ܣܝܡܠܐ، ܗܢܘ ܝܐ ܐܘ ܣܒܒ. ܐܘ ܫܡܫܐ ܐܘܢܓܠܝܐ ܟܠܙܡ ܕܗܘܐ 20 ܫܢ̈ܐ ܒܘ ܢܩܘܣܐ. ܛܒ ܐܝܢܐ ܩܕ ܟܡܝܢܐ 20 ܫܢ̈ܐ، ܐܘ ܩܢܘܢܢܐ ܡܚܬ، ܠܝܢ ܒܢ ܫܢ̈ܐ ܕܦܝܬܐ ܬܘܕܝ ܠܡܪܝܐ، ܡܝ ܒܕܐܝܐ ܕ90 ܗܘܠ ܐܢ ܫܢ̈ܐ ܐܚܪ̈ܝܐ، ܓܠܒܐ ܕܝܪ̈ܝܐ ܥܠܝܡ̈ܐ، ܢܥܝܡ̈ܐ، ܩܝܡܝ ܘܗܘܢ ܕܝܪ̈ܝܐ. ܕܝܡܢܐ ܐܘ ܝܘܡܐ ܕܗܘܢܐ ܕܝܪܝܐ ܥܡܪܝ 21 ܫܢ̈ܐ. ܝܥܢܝ ܒܬܪ ܡܝ ܕܝܪܝܘܬܐ ܒܬܪܬܝ ܫܒ̈ܐ، ܐܘܢܐ ܘܚܣܝܐ ܢܬܢܝܠ، ܚܣܝܐ ܓܝܘܪܓܝܣ ܘܕܝܪܝܐ ܝܘܚܢܢ ܗܒܝܠ، ܒܥܡܪܐ ܢܥܝܡܐ، ܝܥܢܝ ܗܢܐ ܗܫ ܐܘܢܐ ܚܣܝܐ ܢܬܢܝܠ ܘܚܣܝܐ ܓܝܘܪܓܝܣ ܒܚܕ ܥܡܪܐ تقريبا، ܕܝܪܝܐ ܝܘܚܢܢ ܗܫ ܢܥܡ ܒܝܢܝܢ ܗܘܐ ܒܘ ܥܡܪܐ، ܝܥܢܝ 21، 20، 19 ܘܐܢ ܗܘܚܐ ܒܘ ܫܟܠܢܐ، ܝܥܢܝ ܒܬܪ ܬܪܬܝ ܫܒ̈ܐ ܘܡܢܘ ܚܘܣܡ ܠܗ ܘܠܢ ܐܘܢܓܠܝܐ. ܡܘܚܒ ܐܘ ܐܘܢܓܠܝܐ 20 ܫܢ̈ܐ، ܒܣ 20 ܫܢ̈ܐ ܠܐ ܕܝܪ̈ܝܐ. ܝܥܢܝ ܐܘ ܚܕ ܟܬܝܐ ܥܠܡܝܐ، ܝܥܢܝ ܕܠܬ ܠܗ ܢܝܐ ܕܗܘܐ ܕܝܪܝܐ، ܐܘ ܕܝܡܢܐ ܕܠܬ ܠܗ ܢܝܐ ܒܙܒܢܐ ܟܪܝܐ ܕܗܘܐ ܩܫܝܫܐ، ܐܘܢܐ ܒܘܪܢ ܝܕܝ، ܝܥܢܝ ܕܠܐ ܡܠܙܝܢܐ، حتى لو ܕܫܘܐ، حتى ܕܗܘܐ ܝܠܝܦܐ، حتى ܕܟܝܬ ܙܘܚܬܐ ܕܐܠܗܐ ܒܠܒܗ، ܠܝܢ ܐܘ ܫܡܫܐ ܐܘܢܓܠܝܐ ܒܥܕܬܝܕܢ ܚܕܘ ܟܗܢܝܐ، ܝܥܢܝ ܐܠܗܐ ܠܐ ܣܘܝܡ ܪܚܩ ܡܦܘܬܝܟܘ ܕܫܡܘܥ̈ܐ ܟܠܗ، ܐܝܢܐ ܩܐ ܐܝ ܒܬ ܙܘܓܐ، ܐܝ ܐܬܐ ܕܘ ܫܡܫܐ ܐܘܢܓܠܝܐ ܕܡܝ ܚܣܝܐ، ܠܬ ܠܗ حق ܕܓܘܪ ܢܩܐ ܚܪܬܐ. ܘܥܝܢܝ ܡܕܣܬܢ ܪܚܩ ܡܢ ܐܚܢܢ ܟܗܢܝܕܢ، ܐܝܢܐ ܩܐ ܐܝ ܒܬ ܙܘܓܐ ܕܘ ܟܗܢܐ، ܐܝܢܐ ܩܐ ܕܡܝ ܚܣܝܐ، ܝܥܢܝ ܟܦܝܫܝ ܗܘܚܐ ܒܬܘܠܐ، ܠܝܢ ܟܘܢ ܒܒܐ، ܒܒܢ̈ܐ ܪܘܚܢܝ̈ܐ، ܟܘܢ ܠܘ ܥܡܐ، ܠܝ ܥܕܬܐ، ܠܢ ܒܢܝ̈ ܕܝ ܥܕܬܐ ܟܠܗ، ܡܘܚܒ ܓܒܝܢܐ ܠܬܝܐ ܡܩܒܠܐ، ܒܣ ܒܓܝܪ ܥܕܬܘܬܐ ܕܡܝܢܐ ܕܦܪܘܛܝܐ، ܗܢܐ ܐܝܢܐ ܩܬܝ ܢܟܬ ܟܡܝܢܐ ܠܘ ܡܕܢܐ ܣܐ ܟܡܝ ܥܓܒܝ، ܟܡܝ ܩܝܘ ܡܕܢܐ. ܝܥܢܝ ܐܚܢܢ ܟܬܠܢ ܟܘܐ ܒܒܐ ܪܘܚܢܝܐ، ܝܥܢܝ ܗܢܐ ܐܘ ܪܚܫܢܐ، ܝܥܢܝ ܠܐ ܟܡܐ ܚܣܝܠܗ ܚܕܘ ܪܚܫܐ ܕܥܕܬܐ، ܫܠܝܚܝܬܐ ܕܟܡܐ ܚܣܝܢܐ ܠܗ. ܟܝܬܘ ܩܢܘܢܐ ܣܬܢܐ ܡܪܥܝܬܐ، ܙܬܪ ܡܢ ܫܒܥܐ ܐܘܢܓܠܝ̈ܐ ܠܐ ܟܠܙܡ ܕܗܘܐ. ܚܕܝ ܕܪܒܐ ܒܘ ܦܪܟܣܝܣ، ܒܘ ܨܦܚܐ ܩܡܝܐ ܟܚܙܝܢܐ، ܟܬܘܐ ܫܒܥܐ ܐܘܢܓܠܝ̈ܐ ܕܡܥܘܢܝ ܗܘܐ ܒܬܫܡܫܬܐ ܕܘ ܒܝܬܐ ܕܐܠܗܐ، ܕܐܢ ܐܪܡܠܬܐ، ܕܣܒ̈ܐ، ܕܡܣܟܢ̈ܐ. ܝܥܢܝ ܥܠ ܟܬܘܢ ܫܒܥܐ، ܣܛܝܦܢܘܣ ܘܦܝܠܝܦܘܣ ܘܚܒܪ̈ܢܬܗ، ܥܠ ܐܘ ܫܟܠ ܕܗܘ ܒܟܠ ܡܪܥܝܬܐ ܫܒܥܐ. ܒܣ ܐܕܝܘܡ ܐܝܢܐ ܩܕ ܚܝܪܝܢܐ، مثلا، ܐܠܡܢܝܐ، ܗܘܠܢܕܐ ܘܣܘܝܕ، ܟܬܢܐ ܡܪܥܝܬܐ ܪܒܐ، ܕܒܠܓܝܟܐ ܘܕܐܡܪܝܟܐ ܘܕܟܢܕܐ ܡܪܥܝܬܐ ܪܒܐ، ܝܥܢܝ ܐܘܢܐ ܗܢܘ ܐܘܪܢ ܝܕܝ ܟܘܒܢܐ ܕܒܝܢܐ ܠܗ، ولو ܐܚܢܢ ܒܡܪܥܝܬܝܕܢ ܐܘܕ ܫܒܥܐ ܐܘܢܓܠܝ̈ܐ ܟܬܠܢ، ܠܬܠܢ ܙܬܪ ܡܢ ܫܒܥܐ ܐܘܢܓܠܝ̈ܐ، ܫܒܥܢ̈ܐ، ܒܣ ܒܘ مستقبل ܒܥܬܝܕܘܬܐ ܚܕ ܟܠܙܡ ܕܗܘܪ ܓܘ ܡܕܢܐ، ܝܥܢܝ ܐܘ ܐܘܢܓܠܝܐ ܡܥܘܢܢܐ ܝܐ ܣܬܐ ܠܘ ܟܗܢܐ. ܐܘ ܟܗܢܐ ܢܦܩ ܠܗ ܦܠܚܢܐ، ܠܝ ܨܠܘܬܐ ܕܪܡܫܐ، ܠܐ ܩܕܪ ܕܐܬܐ ܐܘ ܐܘܢܓܠܝܐ ܓܘ ܡܨܠܐ ܡܝ ܕܪܒܐ. مثلا، ܐܘ ܟܗܢܐ ܟܘܒܐ ܦܓܪܐ ܘܕܡܐ ܕܡܫܝܚܐ ܕܝܠܢܐܝܬ ܒܝܘܡܬܐ ܕܩܡܘܬܐ ܝܢܐ ܥܡ ܚܒܘܠ ܥܕܬܐ ܘܬܘܕܐ ܙܟܝܪܐ ܝܢܐ، ܒܣ ܚܡܫܐ ܕܪ̈ܙܐ، ܝܘܡܐ ܕܫܒܬܐ، ܒܩܝܡܬܐ، ܒܡܘܠܕܐ، ܒܕܢܚܐ، ܒܥܐܕ̈ܐ ܡܪ̈ܢܝܐ، ܝܥܢܝ ܟܝܬܘ ܥܕܬܘܬܐ ܐܠܦܝܐ ܘܐܠܦܝܐ ܟܘܬܢ ܠܘܡܝܕܐ ܕܘ ܦܓܪܐ، ܡܘܚܐ ܐܘ ܐܘܢܓܠܝܐ ܒܘ ܕܪܓܝܕܐ ܐܘ ܪܘܚܢܝܐ، ܐܘ ܕܪܓܐ ܩܡܝܐ ܕܝ ܟܗܢܘܬܐ ܟܡܚܫܘ. ܝܥܢܝ ܠܓܘܪܢ ܕܘ ܩܢܘܢܐ ܟܝܒܐ ܡܨܠܐ ܒܪܝܫܐ ܕܝ ܨܠܘܬܐ ܐܝܢܐ ܩܕ ܠܐ ܗܘܐ ܟܗܢܐ. ܟܝܒܐ ܕܡܥܡܕ ܡܥܡܘܕܝܬܐ ܕܬܝܒܘܬܐ ܒܣ ܕܠܐ ܡܪܢ ܐܝܢܐ ܩܕ ܠܐ ܗܘܐ ܟܗܢܐ. ܣܝܕܢܐ ܚܣܝܐ ܟܝܟܟ ܨܠܘܬܗ ܥܡܢ، ܡܪܝ ܐܠܝܣ ܝܫܘܥ ܟܝܟܟ، ܐܝܢܐ ܩܕ ܗܘܝ ܐܘܢܓܠܝܐ ܒܥܘܡܪܐ ܓܠܒܐ ܢܥܝܡܐ ܟܡܢ 16، 17 ܫܢ̈ܐ، ܚܣܝܐ ܕܘܠܒܢܝ ܣܡ ܗܘܐ ܠܗ، ܕܙܐ ܗܘܐ ܕܡܫܕܪ ܗܘܐ ܠܗ ܠܩܪܝܘܬܐ ܕܟܗܢ̈ܐ ܠܐ ܩܕܪܝ ܗܘܘ ܥܒܪܝ ܗܘܘ. ܝܥܢܝ ܐܙܐ ܗܘܐ ܟܕ ܥܠܡܝܐ، ܒܣ ܟܬܒܐ ܠܗ ܕܪܓܐ ܕܫܡܫܐ ܐܘܢܓܠܝܐ، ܐܙܐ ܡܥܡܕܝ ܠܗ ܡܥܡܘܕܝܬܐ ܕܬܝܒܘܬܐ، ܕܠܐ ܡܪܢ. ܐܚܟܝ ܒܥܝܢܐ ܩܕ ܗܘܐ ܣܢܝܩܘܬܐ، ܒܣ ܐܝܢܐ ܩܕ ܗܘܐ ܟܗܢܐ ܠܟ ܠܙܡ ܐܘ ܡܕܢܐ ܕܡܝܣܡ. حتى ܐܘ ܬܗܘܝܐ ܕܘ ܦܓܪܐ ܒܡܪܥܝܬܢ̈ܐ ܕܝܕܢ ܕܐܘܪܝܦܝ، ܘܐܘܪܝܦܝ ܡܣܥܘܝܬܐ، ܡܬܝܩܢܐ ܒܘ ܣܘܝܕܣܬܢ̈ܐ، ܘܗܫ ܐܘ ܐܘܢܓܠܝܐ ܠܚܙܐ ܠܢ ܒܕܘܟܬܐ ܕܟܒܐ ܦܓܪܐ ܘܕܡܐ، ܒܣ ܟܘܕܢܐ ܒܡܪܥܝܬܐ ܕܐܡܪܝܟܐ ܘܕܟܢܕܐ، ܝܥܢܝ ܟܡܥܘܢܝ ܐܘ ܟܗܢܐ ܒܘ ܬܗܘܝܐ ܕܘ ܦܓܪܐ، ܒܣ ܗܢܝ ܡܕܐ ܚܕ ܕܟܬܘܪ ܫܠܝܐ، ܕܗܘܐ ܡܕܐ ܓܘܢܝܐ، ܠܐ ܗܪܟܐ ܡܝܣܡ ܡܕܐ ܐܘ ܗܪܟܐ ܠܐ ܡܝܣܡ ܡܕܐ. ܘܫܘܠܘܣܬܢܐ ܐܘ ܡܕܐ ܕܬܪܝܣܬܐ ܟܘܒܥܢܐ ܕܐܡܪܢܐ ܐܘ ܐܘܢܓܠܝܐ، ܘܠܘ ܕܪܓܐ ܩܡܝܐ ܕܝ ܟܗܢܘܬܐ، ܒܣ ܫܘܒܚܐ ܠܐܒܐ ܘܠܒܪܐ ܠܐ ܟܐܡܪ. ܝܥܢܝ ܐܘ ܫܘܒܚܐ ܠܐܒܐ ܘܠܒܪܐ ܘܪܘܚܐ ܩܕܝܫܐ ܒܨܠܘܬܐ، ܠܘ ܟܗܢܝܐ، ܠܘ ܚܘܪܝܐ، ܠܘ ܚܣܝܝܐ، ܠܘ ܦܛܪܝܪܟܝܐ، ܝܥܢܝ ܐܘ ܚܕ ܟܬܠܗ ܟܗܢܘܬܝܐ، ܒܣ ܐܪܟܕܝܩܘܢ ܐܘ ܐܘܢܓܠܝܐ ܐܘ ܐܦܕܝܩܢܐ ܠܟ ܚܩܠܐ ܡܕܢܐ، ܡܢ ܥܠܡ ܟܐܡܪ، ܡܢ ܥܠܡ ܘܥܕܡܐ ܠܥܠܡ ܥܠܡܝܢ، ܐܡܝܢ. ܟܕ ܡܠܢ ܒܘ ܢܘܩܙܐ 20 ܫܢ̈ܐ ܠܐ ܟܐܡܪ ܫܘܒܚܐ ܠܐܒܐ ܘܠܒܪܐ ܘܪܘܚܐ ܩܕܝܫܐ ܫܒܥܐ ܫܡܫ̈ܐ ܐܘܢܓܠܝ̈ܐ، ܘܫܡܫܐ ܐܘܢܓܠܝܐ ܗܘܐ ܗܘܐ دائما ܪܫܐ ܕܘ ܡܕܒܚܐ، ܦܠܓ ܗܘܐ ܩܠܗ، ܡܥܘܢ ܗܘܐ ܐܘ ܟܗܢܐ، ܣܢܕ ܗܘܐ ܐܘ ܟܗܢܐ، ܡܥܘܢ ܗܘܐ ܒܘ ܛܘܟܣܐ ܕܘ ܡܕܒܚܐ، ܝܥܢܝ ܗܬܐ ܝܐ ܐܝܘܠܝܬܐ ܕܘ ܡܫܡܫܢܐ ܐܘܢܓܠܝܐ، ܘܟܕ ܡܠܝܣܬܢܐ، ܝܥܢܝ ܡܥܘܢ ܗܘܐ ܘܡܨܠܐ ܗܘܐ، ܐܝܢܐ ܩܕ ܗܘܐ ܗܘܐ ܣܢܝܩܘܬܐ، ܟܝܒܐ ܐܕܝܘܡ ܡܣܠܐ ܐܘ ܟܗܢܐ ܐܝܢܐ ܩܐ ܕܚܘܙܐ ܕܐܡܪ، تفضل ܦܩܘܕ، ܙܐ ܩܪܐ ܐܘܢܓܠܝܐ، ܐܘ ܟܝܒܐ ܩܪܐ ܐܘ ܚܘܣܝܐ، ܐ ܩܠܐ ܕܘ ܟܗܢܐ، ܐܘ ܟܗܢܐ ܟܕܡܪܐ، ܒܣ ܟܝܒܐ ܕܡܝܩܪ ܠܗ ܒܘ ܫܟܠܢܐ، ܒܣ ܠܝܬ ܡܥܢܝܐ ܐܘ ܫܡܫܐ ܐܘܢܓܠܝܐ ܕܐܡܪ ܚܩ ܕܝܕܝ ܘܢܐ ܒܣܡܢܐ، ܝܥܢܝ ܟܕ ܐܝܩܪܐ ܠܙܡ ܟܠܗ ܠܘ ܟܗܢܐ، ܕܐܡܪ ܠܗ ܕܐܡܪ ܦܩܘܕ، ܐܚܘܢܐ ܫܡܫܐ، ܦܩܘܕ ܡܪ ܦܠܢ ܡܕܐ. ܐܘ ܫܡܫܐ ܐܘܢܓܠܝܐ ܣܬܢܐ ܘܠܘ ܕܪܓܐ ܕܝܗ ܪܒܐ ܝܐ، ܒܣ ܒܩܢܘܢܐ ܕܝ ܥܕܬܐ ܟܐܡܪ، ܐܝܢܐ ܩܕ ܗܘܐ ܚܣܝܐ ܘܚܣܝܐ ܗܘܐ ܐܘ ܩܢܘܢܐ ܟܡܛܟܣ ܠܗ. ܐܝܢܐ ܩܕ ܗܘܐ ܟܗܢܐ، ܐܝܕܐ ܢܫܐ عابر فايت ܥܠ ܐܘ ܩܢܘܢܐ، ܐܘ ܟܗܢܐ ܟܡܘܒܚ ܠܗ، ܐܘ ܟܗܢܐ ܟܡܬܪܨ ܠܗ ܒܘ ܦܘܕܐ ܕܣܡ ܠܗ. ܝܥܢܝ ܐܘ ܫܡܫܐ ܒܫܟܝܚܘܬܐ ܕܘ ܚܣܝܐ ܕܘ ܟܗܢܐ ܠܝܬ ܠܗ ܚܩ ܕܐܡܪ. ܒܣ ܐܝܢܐ ܩܕ ܠܐ ܗܘܢ ܚܕܝܪ̈ܐ، ܠܫܢ ܕܠܐ ܗܘܐ ܒܠܒܠܐ ܒܘ ܡܕܒܚܐ، ܒܘ ܒܝܬܐ ܕܐܠܗܐ ܒܝ ܥܕܬܐ، ܟܬܠܗ ܚܩ ܢܩܚܪܬܐ ܕܡܐܕܒ ܘܕܐܡܪ ܠܘ ܦܘܕܐ ܦܘܕܐ، ܐܘ ܠܘ ܓܠܛܐ ܓܠܛܐ ܝܐ. ܕܘܬܢܐ، ܠܘ ܕܪܓܐ ܕܪܫ ܡܫܡܫܢ̈ܐ، ܪܫ ܡܫܡܫܢ̈ܐ، ܕܟܬܝܐ ܐܪܟܕܝܩܘܢ ܒܘ ܠܫܢܐ ܝܘܢܝܐ، ܟܚܙܝܬܘ ܐܢ ܫܡܢ̈ܐ، ܐ ܕܪܓܐ ܕܝ ܥܕܬܐ، ܡܘ ܡܙܡܪܢܐ ܦܣܠܛܘܣ، ܡܘ ܩܪܘܝܐ ܐܢܓܢܘܣܛܘܣ، ܘܐܦܕܝܩܢܐ، ܕܟܬܝܐ ܢܩܚܪܬܐ ܘܐܘܢܓܠܝܐ، ܝܥܢܝ حتى ܡܝܛܪܘܦܘܠܝܛܐ ܘܦܛܪܝܪܟܐ ܘܩܬܘܠܝܩܘܣ ܟܬܢܐ ܫܡܢ̈ܐ ܝܘܢܝ̈ܐ ܕܥܒܝܪܝ ܥܠ ܠܫܢܐ ܣܘܪܝܝܐ، ܘܡܢ ܟܠ ܦܪܣ ܡܕܢܐ ܟܘܬܐ ܥܠ ܐܝ ܡܥܒܕܢܘܬܐ ܥܠܘ تأثير ܪܒܐ، ܟܬܒܐ ܠܗ ܐܘ ܠܫܢܐ ܘܐܝ فلسفة ܝܘܢܝܬܐ ܒܘ ܝܘܠܦܢܐ ܕܐܢ ܐܒܗ̈ܬܐ ܕܝܕܢ، ܥܠ ܕܘ ܩܪܢ ܗܘܐ ܠܗ ܒܡܕܪܫܬܐ ܕܩܝܡܝ ܥܡ ܣܘܪܝܝܐ ܟܬܒܐ ܝܘܢܝܐ، طبيعي ܐܝ ܡܥܒܕܢܘܬܐ ܡܕܐ ܟܝܢܝܬܐ ܝܐ ܕܘܝܐ ܗܘܐ، ܒܣ ܬܘܕܝ ܠܡܪܝܐ ܡܪܝ ܐܦܪܝܡ ܟܕ ܝܘܡ ܥܒܕ ܡܚܟܐ ܠܢ، ܐܘ ܠܫܢܐ ܕܝܕܗ ܘܐ ܟܬܒܝܬܐ ܕܝܕܗ ܨܦܝܐ ܝܘܢ ܘܪܚܘܩܐ ܝܘܢ ܡܟ ܚܒܪ̈ܢܐ ܐܝ ܝܘܢܝ̈ܐ، حتى ܡܪܝ ܝܥܩܘܒ ܕܣܪܘܓ، ܒܣ ܕܝܠܗ ܢܘܝܬ ܡܪܝ ܐܦܪܝܡ، ܟܝܒܝ ܕܡܢܐ ܨܦܝܬܪ ܡܢ ܟܠܗ ܝܐ. ܚܕܝ ܕܪܒܐ، ܕܡܝܢܐ ܡܙܡܪ̈ܢܐ ܓܠܒܐ ܟܒܢ ܕܘܢ. ܡܙܡܪܢܝܬܐ، ܒܟܠ ܥܕܬܐ، ܒܟܠ ܡܪܥܝܬܐ، ܡܩܐ ܕܘܢ ܓܡܠܐ، ܕܐܦܕܝܩܢܐ ܥܝܢܝ ܡܕܐ. ܐܘܢܓܠܝܐ ܡܠܢ ܫܒܥܐ، ܬܘܕܝ ܠܡܪܝܐ ܐܚܢܢ ܟܬܠܢ ܫܒܥܐ ܐܘܢܓܠܝܐ ܒܡܪܥܝܬܐ ܕܝܕܢ، ܒܣ ܪܫ ܡܫܡܫܢ̈ܐ، ܐܪܟܕܝܩܘܢ، ܒܡܪܥܝܬܐ، ܡܩܐ ܕܘܝܐ ܪܒܬܐ، ܡܩܐ ܕܘܝܐ ܢܥܡܬܐ ܚܝܐ. ܘܪܫ ܡܫܡܫܢ̈ܐ ܘܐܪܟܕܝܩܘܢ دائما ܐܘ ܝܡܝܢܐ ܕܘ ܚܣܝܐ ܗܘܐ. ܟܕ ܐܘ ܡܥܘܢܢܐ ܕܘ ܚܣܝܐ ܗܘܐ، ܐܘ سكرتير ܕܘ ܚܣܝܐ ܗܘܐ، ܐܘ ܟܬܘܒܐ ܕܘ ܚܣܝܐ ܗܘܐ. ܝܥܢܝ ܕܘܟܬܐ ܕܗܘܐ ܗܘܐ ܐܘ ܚܣܝܐ، ܐܘ ܡܝܛܪܘܦܘܠܝܛܐ، ܬܡܐ ܗܘܐ ܗܘܐ ܐܘ ܐܪܟܕܝܩܘܢ. ܝܥܢܝ ܟܬܠܢ ܡܬܠܐ مثلا، ܐܘ ܚܣܝܐ ܬܘܪ ܥܒܕܝܢ، ܐܠܗܐ ܐܘܒܐ ܠܗ ܚܝܠܐ ܘܚܘܠܡܢܐ، ܒܕܝܪܐ ܕܡܪܝ ܓܒܪܝܐܝܠ ܟܬܠܗ ܐܪܟܕܝܩܘܢ، ܡܠܦܢܐ ܥܝܣܐ ܓܪܣ، ܘܐܥܡܐ ܝܐ. ܝܥܢܝ ܥܘܕ ܐܠܗܐ ܐܘܒܐ ܠܗ ܚܝܠܐ ܘܚܘܠܡܢܐ، ܗܘܟܐ ܟܠܙܡ ܕܗܘܐ دائما ܐܘ ܐܪܟܕܝܩܘܢ، ܕܗܘܐ ܐܘ ܝܡܝܢܐ ܕܘ ܚܣܝܐ. ܥܘܕ ܒܡܪܥܝܬܐ ܟܡܝܣܡܝ ܕܡܢ ܥܘܕ ܐܚܢܢ ܒܕܝܪܐ ܕܡܪܝ ܝܥܩܘܒ، ܥܠ ܕܠܝܬ ܥܡܐ ܓܠܒܐ، ܒܣ ܗܘ ܒܫܪܐ ܗܪܟܐ ܟܠܙܡ ܕܗܘܐ، ܘܥܠ ܕܠܝܬ ܥܡܐ ܓܠܒܐ ܗܪܟܐ، ܡܘܚܐ ܐܝܢܐ ܩܕ ܡܫܢܐ ܠܗ ܫܡܫܐ ܓܒܪܝܐ، ܐܠܗܐ ܡܚܣܐ ܠܗ، ܟܬܒܐ ܗܘܐ ܐܘܪܚܐ ܕܝܥܩܘܢܝ ܕܢ ܒܪܠܝܢ، ܕܐܫܩܬܐ ܡܫܢܐ ܗܘܐ ܠܗ، ܒܣܝܒܘܬܐ ܬܠܬܐ، ܕܟܬܒܐ ܠܗ ܒܫܪܐ ܟܝܢܐ ܓܠܒܐ ܒܣܝܡܐ ܡܚܣܐ، ܐܠܗܐ ܡܚܣܐ ܠܗ. ܘܐܕ ܫܢܬܐ ܬܘܕܝ ܠܡܪܝܐ ܒܘ ܝܪܚܐ ܩܕܡܝܐ، ܫܡܫܐ ܦܟܪܝ ܡܗܪܢܐ، ܐܠܗܐ ܗܘܟܐ ܐܒܕ ܡܝܢܩܐ، ܕܗܘܐ ܪܫ ܡܫܡܫܢ̈ܐ ܒܡܪܥܝܬܝܕܢ، ܓܠܒܐ ܦܨܝܚܝܐ ܝܢܐ ܒܘ ܫܡܫܐ، ܐܠܗܐ ܗܒܐ ܠܗ ܚܝܠܐ ܘܚܘܠܡܢܐ ܕܩܕܪ ܕܚܕܡ ܘܡܬܠܝܐ ܒܫܪܐ ܒܘ ܝܘܠܦܢܝܕܗ ܘܒܚܘܒܝܕܗ ܠܥܕܬܝܕܢ ܐܝ ܣܘܪܝܝܬܐ ܐܪܬܘܕܘܟܣܝܬܐ. ܘܡܫܡܫܐ ܐܪܚܐ ܕܝܥܩܘܢ، ܟܕܡܠܝ ܝܡܝܢܐ ܗܘܐ ܕܘ ܚܣܝܐ، ܟܠܙܡ ܥܡܪܗ ܒܘ ܢܩܘܣܐ ܕܗܘܐ 40 ܫܢ̈ܐ. ܪܒܐ ܚܡܝܥܐ ܡܗܝܡܢܐ، ܕܘ ܚܝܠ ܐܠܗܐ، ܝܠܝܦܐ، ܝܠܝܦܐ ܒܟܬܒ̈ܐ ܕܝ ܥܕܬܐ، ܝܠܝܦܐ ܒܬܟܣ̈ܐ ܕܝ ܥܕܬܐ، ܝܠܝܦܐ، ܝܥܢܝ ܒܘ ܝܘܠܦܢܐ، ܟܕ ܡܕܐ ܕܟܡܛܠܒ ܡܘ ܟܗܢܐ، ܟܕ ܡܕܐ ܕܟܡܛܠܒ ܡܘ ܐܦܣܩܘܦܐ، ܝܥܢܝ ܡܛܠܒܐ ܓܠܒܐ ܡܘ ܐܪܚܐ ܕܝܥܩܘܢ. ܝܥܢܝ ܡܢ ܟܡܝܣܐ ܡܐܪܚܐ ܕܝܥܩܘܢ، ܝܥܢܝ ܕܩܕܪ ܕܗܘܐ ܛܝܡܐ ܐܝܩܪܐ ܠܘܡܕܢܐ. ܘܐܘ ܐܪܚܐ ܕܝܥܩܘܢ، ܐܘ ܐܘܢܓܠܝܐ تقريبا ܐܘ ܕܪܓܬܗ ܚܝܐ. ܛܒ ܐܝܢܐ ܩܕ ܗܘܐ ܐܪܚܐ ܕܝܥܩܘܢ، ܐܘ ܪܫܐ ܕܘ ܡܕܒܚܝܐ. ܗܘ ܟܡܕܒܪ، ܗܘ ܟܡܦܠܚ، ܘܒܥܝܕ̈ܐ ܡܪ̈ܢܝܐ ܟܝܬܐ ܩܠܐ، ܕܡܢ ܐܝܐ ܐܓܪܬܐ ܘܓܝܪ ܩܠܐ ܗܘ ܟܡܝܬܡܪܝ، ܒܣ دائما ܐܘ ܚܕ ܩܝܡ ܒܪܫܐ ܕܘ ܫܘܓܠܐ، ܝܥܢܝ ܚܠܘܐ ܝܢܐ ܩܬ ܐܝܢܢܝܐ ܟܠ ܡܕܐ، ولو ܟܕ ܚܣܝܐ حق ܕܝܕܝ ܝܘ، ܒܣ ܚܕ ܟܡܝܩܪ ܠܚܕܕܐ ܣܬܢܐ. ܝܥܢܝ حتى ܒܙܒܢܐ ܕܡܩܡ ܒܥܝܢܝ ܥܕܬܐ، ܗܘܐ ܗܘܐ ܟܗܢ̈ܐ ܓܠܒܐ، ܫܘܓܠܐ ܕܘ ܐܪܚܐ ܕܝܥܩܘܢ، ܘܡܪܐ ܗܘܐ ܗܕܓܡ ܩܪܒܬ ܘܗܕܓܡ ܣܝܡܬ ܘܗܕܓܡ ܡܥܡܕܬ ܘܗܕܓܡ ܒܪܟܬ، ܝܥܢܝ ܗܘ ܡܦܠܚ ܗܘܐ ܐܘܠܝܘܬܐ ܥܠ ܟܗܢ̈ܐ. ܘحتى ܟܐܡܪ ܒܩܘܢܐ ܕܝ ܥܕܬܐ ܐܝܢܐ ܩܕ ܗܘܐ ܗܘܐ ܠܐ ܡܣܬܟܠܢܘܬܐ، ܐܝܢܐ ܩܕ ܠܐ ܦܗܡܝ ܗܘܐ ܠܚܕܕܐ ܣܬܢܐ، ܝܥܢܝ ܡܚܩ ܕܘ ܐܪܚܐ ܕܝܥܩܘܢ، ܗܘ ܕܡܫܝܢ، ܗܘ ܕܡܦܗܡܐ، ܘܗܘ ܕܛܪܐ ܕܗܘܐ ܛܘܟܣܐ ܒܝ ܥܕܬܐ، ܠܐܢ دائما ܟܕ ܓܫܪܐ، ܟܕ ܟܘܒܪܝ ܗܘܐ ܒܝܢ ܐܘ ܚܣܝܐ ܠܟܗܢ̈ܐ، ܠܐܢ ܟܕܡܠܝ ܐܘ ܝܡܝܢܐ ܘسكرتير ܕܝܕܗ ܗܘܐ. ܟܕܡܠܢ ܡܩܐ ܐܝ ܡܪܥܝܬܐ ܕܘܝܐ ܪܒܬܐ، ܚܕ ܐܪܚܐ ܕܝܥܩܘܢ ܒܣ ܝܘ، ܘܬܘܕܝ ܠܡܪܝܐ، ܐܚܢܢ ܥܕܐ ܟܬܠܢ ܚܕ ܐܪܚܐ ܕܝܥܩܘܢ ܒܡܪܥܝܬܝܕܢ، ܒܗܘܠܢܕܐ ܟܝܬܐ ܚܕ، ܒܣܘܝܕ ܟܝܬܐ ܚܕ، ܘܟܡܬܝܩܢܐ ܒܐܓܠܒ ܡܪܥܝܬܐ ܚܕ، ܠܐ ܚܙܐ ܠܝ ܡܪܥܝܬܐ ܕܟܝܬܐ ܬܪܝ ܐܪ̈ܚܐ ܕܝܥܩܘܢ̈ܐ ܚܡ̈ܐ. ܕܘܬܢܐ ܠܘ ܛܟܣܐ ܕܝ ܪܣܡܐ ܕܩܫܝܫ̈ܐ، ܡܬܣܪܚܢܘܬܐ ܪܣܡܐ، ܐܘ ܒܘ ܝܘܢܝܐ ܟܡܢܐ ܠܗ ܚܝܪܛܘܢܝܐ، ܚܝܪܛܘܢܝܐ ܣܝܘܡܝܕܐ، ܝܥܢܝ ܕܟܡܝܬܚܬ ܐܝܕܐ ܕܘ ܟܗܢܐ، ܕܘ ܚܣܝܐ ܕܡܚܬ ܠܗ ܥܠܝܗ. ܐܘ ܡܙܡܪܢܐ ܒܪܣܡܝܕܗ ܠܝܬܐ ܣܝܘܡ ܐܝܕܐ. ܐܘ ܚܣܝܐ ܐܝܢܐ ܩܕ ܟܪܣܡܐ ܠܐ ܟܡܚܬ ܐܝܕܗ. ܐܘ ܩܪܘܝܐ ܠܐ ܟܡܚܬ ܐܝܕܗ. ܐܘ ܐܦܕܝܩܢܐ ܟܬܒ̈ܐ ܩܢܘܢ̈ܐ ܚܙܐ ܠܝ ܕܟܡܝ ܟܡܝܬܚܬܐ ܐܝܕܐ ܕܘ ܚܣܝܐ، ܘܒܟܬܒ̈ܐ ܣܬܐ ܚܙܐ ܠܝ ܠܐ ܟܡܝܬܚܬܝ. ܒܣ ܓܘ ܕܘܬܢܐ ܠܠܝܐ، ܐܘ ܐܘܢܓܠܝܐ، ܐܘ ܚܣܝܐ ܐܝܢܐ ܩܕ ܟܪܣܡ ܠܗ ܟܝܬܐ ܟܡܚܬ ܐܝܕܗ ܥܠܗ، ܒܟܗܢܘܬܐ ܟܝܬܐ ܐܝܕܐ ܥܠܗ. ܐܝܢܐ ܩܕ ܟܗܘܐ ܚܣܝܐ ܐܘ ܦܛܪܟܐ ܟܡܚܬ ܐܝܕܗ ܥܠܗ. ܓܘ ܕܘܬܢܐ ܠܝܐ، ܐܝܢܐ ܩܕ ܡܫܓܝܢܐ ܥܠ ܠܝ ܚܘܪܝܘܬܐ، ܕܡܩܡ ܐܝ ܕܪܒܐ ܘܐܕܝܘܡ ܐܝ ܕܪܒܝܐ ܐܝ ܚܘܪܝܘܬܐ. ܩܫܝܫܐ ܒܙܒܢܐ ܕܡܩܡ ܟܠܙܡ ܕܗܘܐ ܗܘܐ ܥܡܪܗ 30 ܫܢ̈ܐ حتى ܕܗܘܐ ܩܫܝܫܐ. ܒܣ ܒܝܘܡܬܝܕܢ، ܡܕ ܟܝܬܐ ܣܢܝܩܘܬܐ، ܡܢܚܬܘܢ ܠܗ ܡܢ 30 ܫܢ̈ܐ، ܡܩܡ طبعا ܠܐ ܫܬܐ ܬܪܬܝ 300 ܫܢ̈ܐ ܓܠܒܐ، ܡܢܚܬܘܢ ܠܗ ܠܓܘܪܢ ܕܝ ܣܢܝܩܘܬܐ، ܕܗܘܐ 23 ܫܢ̈ܐ. ܝܥܢܝ ܕܝܪ̈ܝܐ ܗܘܢ ܗܘܐ ܒܥܡܪܐ ܢܥܝܡܐ، حتى ܕܩܕܪܝ ܡܫܡܫܝ ܐܕ ܕܝܪܐ ܘܥܕܬܘܬܐ ܕܠܝܬ ܗܘܐ ܠܗ ܟܗܢ̈ܐ، ܡܝܣܡܝ ܗܘܐ ܒܥܡܪܐ ܢܥܝܡܐ 23 ܫܢ̈ܐ، ܝܥܢܝ حتى ܝܠܘܦ̈ܐ ܩܠܝܪ̈ܝܩܝܐ ܒܥܡܪܐ ܢܥܝܡܐ ܕܩܪܢ ܠܗ، ܟܕ ܐܢܐ ܕܗܘܢ ܒܥܡܪܐ ܓܠܒܐ ܢܥܝܡܐ 23 ܫܢ̈ܐ ܕܗܘܢ، ܡܘܚܐ ܐܝ ܣܢܝܩܘܬܐ ܛܪܐ ܠܗ ܕܢܚܬܐ. ولو ܦܘܠܘܣ ܫܠܝܚܐ ܟܐܡܪ ܚܠܡ ܐܠܙ ܒܘ ܣܝܘܡܐ ܒܪܣܡܬ، ܒܣ ܢܩܬ ܐܝ ܣܢܝܩܘܬܐ ܟܠ ܡܕܐ ܟܣܝܡܐ. ܩܫܝܫܐ ܡܩܐ ܕܗܘܐ ܠܗ ܐܝ ܡܪܥܝܬܐ ܩܫܝܫܐ ܠܝܬ ܩܢܘܢܐ. ܘدائما ܚܕ ܟܠܙܡ ܣܝܡ ܐܘܢܐ ܒܫܪܐ ܒܘܪܢܝܝܕܝ، ܚܕ ܠܐ ܣܝܡ ܩܫܝܫܐ ܙܕ ܡܝ ܣܢܝܩܘܬܐ. ܐܝ ܣܢܝܩܘܬܐ ܡܢܝܐ ܗܝܐ ܝܐ. ܦܠܢ ܕܘܟܬܐ ܟܠܙܡ ܠܗ ܚܕ ܣܝܡ. ܦܠܢ ܥܕܬܐ ܟܠܙܡ ܠܗ ܚܕ ܣܝܡ. ܝܥܢܝ ܐܘܢܐ ܟܡܬܝܩܢܐ ܐܘ ܦܘܪܩܢܐ، ܐܘ ܐܝ ܡܠܦܢܘܬܐ، ܐܘ ܐܝ ܬܫܡܫܬܐ ܠܐ ܬܝܐ ܒܝ ܣܓܝܘܬܐ، ܢܩܬ ܐܘ ܒܪܢܫܐ ܕܗܘܐ ܟܫܝܪܐ، ܕܗܘܐ ܡܗܝܡܢܐ، ܛܠܒ ܡܥܕܪܢܐ ܡܢ ܐܠܗܐ، ܝܥܢܝ ܐܠܗܐ ܟܡܥܘܢ ܠܗ. ܘܕܐ ܬܪܬܝܣܬܢܐ، ܐܝܢܐ ܩܐ ܥܕܬܐ ܕܘܝܐ ܪܒܬܐ، ܐܝܢܐ ܩܐ ܐܘ ܩܫܐ ܘܐܝ جماعة ܒܚܘܒܐ ܒܣܝܡܘܬܐ ܗܢܐ ܕܒܥܝ، ܗܢܐ ܕܚܙܢ ܡܝܕܢܐ، ܘܐܝܢܐ ܩܐ ܬܪܝ ܟܗܢ̈ܐ ܒܚܕܐ ܥܕܬܐ ܕܗܘܢ ܒܚܕ ܚܒܪܐ ܘܕܗܘܢ موافقة، ܗܬܐ ܒܘܪܟܬܐ ܝܐ. ܓܪܒܐ ܒܘܪܟܬܐ ܟܚܙܝܢܐ ܠܗ، ܒܣ ܐܠܗܐ ܠܐ ܣܝܡ ܐܝܢܐ ܩܐ ܕܗܘܢ ܬܪܝ ܟܗܢ̈ܐ ܘܕܠܐ ܗܘܐ ܦܗܡܐ ܒܝܢܬܝܗܝ، ܝܥܢܝ ܗܢܐ ܣܬܢܐ ܠܐ ܬܝܐ ܠܘ ܒܢܝܢܐ ܪܘܚܢܝܐ ܕܝ ܥܕܬܐ ܝܐ. ܡܘܩܢܐ ܐܢܐ ܕܡܫܝܠܝܬܘ ܠܝ ܢܩܬ ܟܝܬܐ ܗܡ ܟܡܝܣܝܢܐ ܬܪܒܪܡܝ ܐܟ ܟܗܢ̈ܐ، ܐܢܐ ܒܫܢܐ ܠܗܬܢܐ ܒܪܢܝܢܐ، ܝܥܢܝ ܟܠ ܥܕܬܐ ܕܗܘܐ ܠܗ ܐܘ ܒܒܝܕܐ ܐܘ ܪܘܚܢܝܐ، ܐܝܢܐ ܩܐ ܕܡܝܢܐ ܐܘ ܚܣܝܐ، ܐܝ ܡܪܥܝܬܬܐ ܐܠܗܐ ܗܘܠܐ ܠܗ ܝܐ، ܟܡܐ ܚܬܘ ܚܝܠܝܕܐ ܟܠܗ ܕܡܝܪܡܪܡ ܐܘ ܫܡܐ ܕܝ ܡܪܥܝܬܐ ܝܐ. ܐܘ ܩܫܐ ܣܬܢܐ ܟܡܓܪܒ ܡܐ ܚܬ ܐܘ ܚܝܠܝܕܐ ܟܠܗ حتى ܕܡܝܪܡܪܡ ܘܕܢܦܩ ܐܫܡܐ ܐܘ ܪܝܚܐ ܒܣܝܡܐ ܡܝ ܥܕܬܝܕܐ. ܝܥܢܝ ܐܝܢܐ ܟܗܢܐ ܠܐ ܟܒܥ ܕܗܘܐ ܠܗ ܫܡܫܐ، ܐܝܢܐ ܟܗܢܐ ܠܐ ܟܒܥ ܥܕܬܝܕܐ ܕܘܝܐ ܡܠܝܬܐ، ܐܝܢܐ ܟܗܢܐ ܠܐ ܟܒܥ ܕܗܘܐ ܠܗ ܡܕܪܫܬܐ ܘܥܠܝܡܘܬܐ ܘܫܘܫܬܐ. ܝܥܢܝ ܟܠܝܢܐ ܟܒܥܝܢܐ ܡܝܕܢܐ ܡܘܚܐ ܘܐܘܠܨܝܐ ܝܐ ܐܡ ܗܝܡܢ̈ܐ ܣܬܢܐ ܕܘܕܥܝ ܐܘ ܒܒܝܕܢ ܐܘ ܪܘܚܢܝܐ ܗܢܐ ܝܐ. ܐܘ ܩܫܐ، ܐܝܢܐ ܩܐ ܕܡܕܐܘܡ ܒܘ ܨܘܡܐ، ܒܝ ܨܠܘܬܐ، ܒܝ ܥܕܬܝܕܐ، ܝܥܢܝ واجب ܝܐ ܥܠ ܐܡ ܗܝܡܢ̈ܐ ܕܙܢܝܐ ܘܕܡܣܬܥܪܦ ܗܝܣܝܕܐ، ܘܟܗܢܬܐ ܕܗܘܐ ܠܗ ܝܐ ܒܒܐ ܪܘܚܢܝܐ. ܩܘܢܐ ܩܐ ܟܠ ܫܒܬܐ ܕܗܘܐ ܠܢ ܟܗܢܐ ܚܕܬܐ، ܝܥܢܝ ܐܢܐ ܒܪܢ ܝܕܥܝ ܠܟܡܐ ܚܣܝܢܐ ܒܝ ܐܒܗܘܬܐ، ܠܟܡܐ ܚܣܝܢܐ، ܝܥܢܝ ܗܢܐ ܐܘ ܟܗܢܝܕܝ ܟܘܬܐ ܘܟܙܝܐ. ܘܐܕܝܘܡ ܕܡܝܢܐ ܐܝܢܐ ܩܐ ܕܘܬܐ، ܝܥܢܝ ܒܠܟܝ ܦܘܕܢܐ ܣܬܐ ܒܘ ܡܝܕܢܐ، ܒܣ ܐܢܐ ܐܘܪܢ ܝܕܥܝ ܟܘܒܝܢܐ ܠܗ، ܕܡܝܢܐ ܐܕܝܘܡ ܕܘܬܐ ܟܗܢܐ ܕܡܩܪܘ، ܟܡܩܪܘ ܓܙܝܐ، ܒܣ ܐܘ ܟܗܢܐ ܕܝ ܥܕܬܐ، ܐܘ ܒܒܐ ܪܘܚܢܝܐ ܕܝ ܥܕܬܐ، ܟܡܩܪܘ، ܟܦܝܫ، ܘܟܚܙܐ ܐܢ ܥܝܡܣܐ ܟܡܓܪܒ ܕܡܘܠܦܐ ܣܬܢܐ، ܘܕܡܩܘܠܐ، ܘܕܦܝܫܝ ܒܝ ܥܕܬܐ، ܘܒܬܪ ܓܙܝܐ ܠܘ ܒܝܬܐ. ܝܥܢܝ ܐܘ ܢܘܟܪܝܐ، ܐܘ ܐܘ ܣܓܘܪܐ، ܐܘ ضيفܐ، ܚܕܘ ܬܒܘܬܐ، ܠܐ ܟܚܙܝܢܐ ܠܗ ܚܕ ܚܕܘܕܐ، ܒܣ ܬܒܝ ܗܢܐ ܐܘܪܢ ܝܕܥܝ، ܠܘ ܟܡܢܐ ܐܘܪܢܝܐ ܕܝ ܥܕܬܐ ܝܐ، ܒܠܟܝ ܥܕܬܐ ܒܘ ܡܟܬܒ ܙܒܢܐ ܟܬܒܐ ܠܢ غير ܡܕܐ، ܒܣ ܐܕܝܘܡ ܟܚܙܝܢܐ ܓܘܢܝܬܐ ܥܕܬܘܬܐ ܒܘ شكل ܗܢܐ ܟܡܗܠܟܝ، ܬܒܝ ܟܝܬܐ ܕܘܟܬܐ ܡܚܝܠܘܬܐ، ܟܝܬܐ ܕܘܟܬܐ ܟܝܬܐ ܟܫܝܪܘܬܐ غلبة، ܐܝ ܕܘܟܬܐ ܕܟܝܬܐ ܟܫܝܪܘܬܐ ܒܫܪܐ ܒܘܪܟܬܐ ܟܝܬܐ ܬܡܐ. ܝܥܢܝ ܟܝܬܐ ܢܩܬ ܥܕܬܘܬܐ، ܚܕ ܟܙܝܐ ܚܠܟ ܣܒܐ، ܡܘ ܛܘܟܣܐ، ܡܝ ܨܠܘܬܐ، ܡܝ ܒܣܝܡܘܬܐ، ܡܝ ܪܘܚܢܝܘܬܐ، ܡܐ ܫܘܫܬܐ ܕܝ ܥܕܬܐ ܚܠܟ ܣܒܐ، ܘܥܡ ܚܦܘܠ ܟܙܢܐ ܥܕܬܘܬܐ ܣܬܢܐ، ܟܝܬܐ ܡܚܝܠܘܬܐ غلبة، ܐ ܬܪܝ ܡܕܢܢܝ ܟܝܬܐ، ܘܙܬ ܡܕܐ ܟܦܝܫܐ ܥܠ ܐܘ ܒܪܢܫܐ. ܠܐ ܬܝܐ ܒܘ غلبة، ܟܬܘ ܥܢܐ ܟܡܢܐ، ܝܥܢܝ ܐܝ ܬܢܢܘܬܐ، ܐܝ ܗܝܡܢܘܬܐ، ܐܝ ܟܫܝܪܘܬܐ ܝܐ، ܕܟܡܪܬܚܐ، ܕܟܣܝܡܝ حركة ܙܘܥܐ ܪܘܚܢܝܐ ܒܝ ܕܘܟܬܐ ܝܐ. ܟܘܬܠ ܒܘܠܝ ܢܩܬ ܟܬܘܢܐ ܝܠܘܦܐ ܩܠܝܪܝܩܝܐ، ܣܝܕܢܐ ܚܣܝܐ ܓܘܪܓܝܣ ܨܠܝܒܐ ܕܛܘܪ ܠܒܢܢ، ܐܙܐ ܗܘܐ ܒܘܟܬܐ ܗܘܐ ܐܝ ܐܣܝܪܘܬܐ ܕܣܘܪܝܐ ܘܕܠܒܢܢ ܘܥܡ ܥܝܪܩ ܠܐ ܬܘܐ ܓܠܒܐ ܒܣܡܬܐ. ܒܚܪܬܬܐ، ܒܬܪ ܡܘ حرب ܕܐܝܪܢ ܕܥܝܪܩ ܕܬܟܘܬܢܝ، ܐܙܐ ܗܘܐ ܠܡܘܨܠ، ܒܝܘܡܬܐ ܕܚܣܝܐ ܨܠܝܒܐ ܫܡܥܘܢ، غريغوريوس ܨܠܝܒܐ ܫܡܥܘܢ ܡܢ ܒܪܛܠܝܐ، ܒܣ ܐܘ ܚܣܝܐ ܕܡܘܨܠ. ܐܙܐ ܗܘܐ ܠܬܡܐ ܕܥܪ ܦܨܚܝܐ، ܐܡܪ ܐܕܥܢܐ ܐܘ ܪܙܐ ܕܝ ܡܪܥܝܬܬܐ ܩܝ ܡܫܘܫܬܐ ܝܐ، ܩܝ ܟܫܝܪܬܐ ܝܐ. ܐܡܪ ܟܙܝܢܐ، ܐܡܪ ܚܙܐ ܠܝ، ܐ ܟܗܢ̈ܐ ܕܟܡܥܘܢܝ ܐܘ ܚܣܝܐ، ܟܠܗ ܟܪܘܙܐ ܝܢܐ، ܟܠܗ ܡܠܦܢ̈ܐ ܝܢܐ، ܟܘܒܢ ܬܘܪܓܡܐ، ܘܟܡܠܦܝ، ܟܣܝܡܝ دورات ܕܝ ثيولوجية، ܕܘ ܝܘܠܦܢܐ ܡܫܝܚܝܐ، ܐܡܪ ܡܫܘܫܬܐ. ܒܣ ܐܕܝܘܡ ܐܠܗܐ ܣܝܡܝܢܐ ܩܕ ܠܐ ܡܚܣܢܐ ܚܣܝܐ، ܐܚܢܢ ܟܗܢ̈ܐ ܠܐ ܡܚܣܝܢܐ ܒܝ مسؤوليات، ܘܡܨܠܝܢܐ ܘܕܥܪܝܢܐ ܠܘ ܒܝܬܐ، ܡܨܠܝܢܐ ܘܕܥܪܝܢܐ ܠܘ ܒܝܬܐ، ܟܚܙܬ ܐܝ ܕܘܟܬܐ ܝܐ، ܐܝ ܥܕܬܐ، ܐܝ ܡܪܥܝܬܐ ܟܘܝܐ ܕܡܟܬܐ. ܟܠܙܡ ܠܗ ܒܝܢܐ ܟܠܗ ܕܡܠܦܝܢܐ، ܕܟܬܒܝܢܐ، ܕܟܪܙܝܢܐ ܘܕܡܫܒܠܝܢܐ، ܐܝܢܐ ܩܝܐ ܟܘܐ ܪܘܚܐ ܒܝ ܕܘܟܬܐ ܝܐ. ܘܒܫܪܐ ܕܐܝܡܐ ܟܡܢܐ شخص ܝܐ. ܡܪܝ ܝܥܩܘܒ ܪܕܥܢܐ ܪܘܚܗ، ܡܕܥܪ ܠܗ ܪܘܚܐ ܠܝ ܥܕܬܬܐ ܕܝܕܢ، ܘܟܗܢܐ ܘܚܣܝܐ ܪܘܚܗ، ܟܘܒܐ ܪܘܚܐ ܠܝ ܥܕܬܐ ܐܘ ܠܝ ܡܪܥܝܬܐ ܝܐ. ܝܥܢܝ ܚܕ ܐܘܒܐ ܥܠ ܐܘܒܐ، ܝܥܢܝ ܐܘ شخص ܟܬܠܗ تأثير، ܟܬܠܗ ܡܥܒܕܢܘܬܐ ܪܒܬܐ. ܘܡܩܐ ܕܘܝ ܣܝܥܬܐ ܟܠܗ ܡܥܘܢܢ̈ܐ ܝܢܐ، ܘܣܢܩܘܝܢܐ ܠܐ ܣܝܥܬܐ ܟܠܗ، ܒܣ ܐܘ ديناميك، ܐܘ موتور، ܐܘܢܐ ܕܐܝܡܐ ܟܡܢܐ ܐܘ ܒܒܐ ܪܘܚܢܝܐ ܗܘ ܕܟܡܫܓܠ. ܘܟܠܙܡ ܕܐܝܡܐ ܕܩܘܕܪܝܢܐ ܚܕ ܚܣܝܐ ܐܘ ܚܕ ܟܗܢܐ، ܠܐ ܟܠ ܡܕܐ ܒܪܘܚܝܢܐ ܣܝܡܝܢܐ، ܝܥܢܝ ܐܘ ܡܕܐ ܕܪܘܚܝܢܐ ܣܬܢܐ، ܐܘܢܐ ܕܡܫܝܠܬ ܠܝܒܗ ܒܘܪܟܬܐ، ܕܠܙܡ ܩܕܪܝܢܐ ܕܡܫܓܠܝܢܐ ܐܢܘܫܐ ܕܗܒܝܪ ܕܝܕܢ. ܝܥܢܝ ܪܘܚܝ ܐܘ ܐܚܘܢܐ ܟܗܢܐ، ܐܘ ܐܚܘܢܐ ܚܣܝܐ ܪܘܚܝܢܐ ܟܐ ܒܛܠܝܢܐ، ܒܣ ܐܝܢܐ ܩܐ ܕܐܚܢܢ ܣܝܡܝܢܐ ܘܕܡܫܓܠܝܢܐ ܐܢܘܫܐ ܕܗܒܝܪ ܕܝܕܢ ܟܠ ܚܕ ܠܓܘܪܢ ܕܝ ܡܘܗܒܬܐ ܕܝܕܗ، ܐܝܢܐ ܩܝܘ ܟܐ ܡܬܝܩܢܐ ܦܝܪ̈ܐ ܓܠܒܐ، ܒܣܝܡ̈ܐ ܘܒܫܝܠ̈ܐ ܘܪ̈ܘܚܢܝܐ، ܟܐ ܩܛܦܝܢܐ ܡܝ ܥܕܬܐ، ܡܘ ܒܝܬܐ ܕܐܠܗܐ. ܘܩܫܐ ܟܐܡܪ ܐܝ شريعة ܕܐܠܗܐ ܟܐ ܡܛܠܒܐ ܡܬܝܡܐ ܕܘ ܟܗܢܐ. ܝܥܢܝ ܐܘ ܟܗܢܐ ܢܩܬ ولو ܡܣܢܝܩܘܬܐ ܟܐ ܡܝܣܡ، حتى ܐܝ ܥܕܬܐ ܕܠܐ ܡܩܛܥܐ ܡܝ ܟܗܢܘܬܐ، ܒܣ ܒܫܠܐ ܐܘ ܟܗܢܐ ܟܐ ܡܛܠܒ ܪܘܚܢܝܘܬܐ، ܨܘܡܐ، ܨܠܘܬܐ ܡܢܗ، ܒܣ ܟܐ ܡܛܠܒ ܝܘܠܦܢܐ. ܟܘܬܐ ܒܘܪܝܢܐ ܩܕ ܬܘܢܐ ܒܝ ܦܬܪܐ ܚܘܬܐ ܡܕܒܪܢܐ ܕܝ ܩܠܝܪܝܩܝܬܐ، ܐܝܢܐ ܩܕ ܕܨܠܘܬܐ ܥܡܢ ܦܬܪܐ ܚܘܬܐ ܐܟܝ ܕܡܫܝܐ ܘܪ ܝܘܡܐ ܐܒܪܝ ܦܠܢ ܝܠܘܦܐ ܟܘܒܢܐ ܣܝܡܝܢܐ ܠܗ ܕܝܪܝܐ ܐܘ ܩܫܝܫܐ، ܡܢ ܟܡܐ ܬܥܠܐ، ܝܥܢܝ ܟܬܒܝ ܡܕܒܪܢܐ ܕܝܕܗ ܐܘ ܡܠܦܢܐ ܕܝܕܗ، ܘܐܡܪ ܣܝܕܢܐ ܦܠܢ ܚܕ ܓܠܒܐ ܝܠܝܦܝܐ. ܘܐܡܪ ܘܪ ܝܘܡܐ ܐܒܪܝ ܬܪܝ ܡܘ ܝܘܠܦܢܐ، ܐܝ ܗܝܡܢܘܬܐ ܕܝܕܗ ܐܝ ܕܪܒܘܐ، ܘܨܘܡܝ ܨܠܘܬܐ ܕܝܕܗ ܐܝ ܕܪܒܘܝܐ، ܐܝܢܐ ܩܕ ܐܡܪ ܣܝܕܢܐ ܡܬܠܐ ܫܦܝܪܝܐ، ܒܬܪ ܐܡܪ ܘܪ ܝܘܡܐ ܐܢܐ ܩܐ ܒܘ ܕܪܓܐ ܕܬܪܝ، ܘܝܘܠܦܢܐ ܕܝܕܗ ܐܝ ܕܪܒܘܝܐ. ܝܥܢܝ ܡܗܡ ܘܐ ܠܗ ܒܝ ܩܡܝܬܐ ܐܝ ܪܘܚܢܝܘܬܐ ܕܝܕܗ، ܐܝ ܗܝܡܢܘܬܐ ܕܝܕܗ، ܘܒܬܪ ܡܗܡ ܘܐ ܠܗ ܐܘ ܕܪܓܐ ܕܬܪܝ ܕܟܬܒܐ ܘܝܘܠܦܢܐ، ܒܣ ܒܫܪܐ ܐܘ ܝܘܠܦܢܐ ܣܬܐ ܟܐ ܡܛܠܒ، ܝܥܢܝ ܕܠܐ ܝܘܠܦܢܐ ܠܐ ܝܒܢ ܟܘܪܙܝܢܐ، ܕܠܐ ܝܘܠܦܢܐ ܠܐ ܝܒܢ ܕܒܝܢܐ ܬܪܓܡܐ، ܕܠܐ ܝܘܠܦܢܐ ܠܐ ܝܒܢ ܕܒܝܢܐ ܡܫܒܠܢܘܬܐ، ܘܒܫܪܐ ܓܠܒܐ ܓܠܒܐ ܘܢܐ ܠܐ ܡܥܕܐ ܗܫ ܡܢ ܥܡܘܬܝ، ܝܥܢܝ ܟܝ ܬܘܚ ܕܡܬܘܚܐ ܚܕ ܚܣܘܡܐ ܛܒܬܐ، ܚܟܡܝ ܬܚܣܬ، ܚܟܡܐ ܟܘ ܓܘܗ، ܚܕ ܒܪ ܥܒܪܝܐ ܟܐܡܪ ܠܐ ܕܚܪܒܘܬܐ، ܕܛܒܘܬܐ، ܐܝܢܐ ܩܕ ܟܚܙܝܢܐ غير ܥܕܬܘܬܐ، ܐܚܘܬܐ، ܝܥܢܝ ܡܐ ܕܪܓܐ ܟܠܗ، ܡܐ ܚܣܝܐ، ܡܐ ܟܗܢܐ ܘܡܐ ܫܡܫܐ، ܟܠܗ ܟܘܪܙܝ ܘܟܡܠܦܝ، ܟܘܪܙܝ ܟܡܠܦܝ، دائما ܟܡܢܘ ܐܚܢܐ ܐܝ ܡܗܘܚܐ ܟܕܘܝܢܐ. ܠܝܢ ܒܫܪܐ ܒܘ ܝܘܠܦܢܐ ܘܒܝ ܡܠܦܢܘܬܐ، ܩܕܪܝܢܐ ܕܡܢܗܪܝܢܐ ܪܘܚܝܢܐ ܪܘܚܢܐܝܬ. ܘܐܕܝܘܡܐ ܟܠܝܢܐ ܟܡܝܢܐ ܟܠܙܡ ܕܝܠܦܝܢܐ ܐܘ ܟܬܒܐ ܩܕܝܫܐ ܠܐ ܟܡܠܦܝܢܐ. ܟܠܙܡ ܕܝܠܦܝܢܐ ܬܐܘܠܘܓܝܐ ܘܐܢܐ ܐܒܗ̈ܬܐ ܕܝܕܢ ܠܐ ܟܡܠܦܝܢܐ. ܟܠܙܡ ܕܝܠܦܝܢܐ ܐܘ ܠܫܢܐ ܣܘܪܝܝܐ ܠܐ ܟܡܠܦܝܢܐ. ܝܥܢܝ ܐܝܢܐ ܩܕ ܠܐ ܡܠܦܝܢܐ، ܠܝܬܠܢ حق ܕܡܫܓܠܝܢܐ ܣܬܐ ܕܡܝܢܐ ܘܡܝܕܢܐ. ܟܘܬܐ ܒܘܪܝ ܒܕܘ ܟܬܒܐ ܝܢܐ، ܢܩܐ ܗܘ ܠܝ ܬܪܓܘܡܐ ܐܘ ܠܫܢܐ ܣܘܪܝܝܐ ܗܘܚܐ، ܗܘܚܐ ܚܡܥ ܠܗ ܐܝܕܗ، ܐܘ ܡܣܝܕܐ ܐܝܟܐ ܟܝ ܒܝܠܦܢܐ ܠܫܢܐ ܣܘܪܝܝܐ، ܐܝܢܐ ܩܕ ܡܪܐ ܠܝ ܗܘܚܐ ܟܠܝܢܐ، ܚܒܪܐ ܝܘ. ܝܥܢܝ ܐܕܝܘܡܐ ܟܠܙܡ دائما ܕܒܝܢܐ. ܝܥܢܝ ܟܠܙܡ ܐܕܝܘܡܐ ܒܟܠ ܥܕܬܐ ܡܢ ܕܝܕܢ، ܒܟܠ ܕܝܪܐ ܡܢ ܕܝܕܢ، ܐܝܕܐ 600 ܗܘܢ، ܐܝܕܐ ܓܠܒܐ. ܠܐ ܬܝܐ ܒܟܡܝܘܬܐ، حتى لو ܕܗܘܢ ܚܡܫܐ ܝܠܘܦ̈ܐ ܒܥܕܬܐ، ܠܐ ܟܠܙܡ ܕܡܢܘ ܠܝܬܠܝ. ܐܗ ܚܡܫܐ ܢܟ، ܕܗܘܢ ܚܡܫܐ ܡܠܦܢ̈ܐ ܘܚܡܫܐ ܟܗܢ̈ܐ ܘܚܡܫܐ ܕܝܪ̈ܝܐ، ܚܡܫܐ ܟܪ̈ܘܙܐ، ܝܥܢܝ ܓܡܝܪܐ ܡܪܡܘ ܥܕܬܐ ܒܘ ܡܢܝܢܐ 600، ܠܐ ܬܝܐ ܒܘ ܓܠܒܐ. ܐܝܢܐ ܩܕ ܗܘܢ ܓܠܒܐ ܣܬܢܐ ܕܠܐ ܢܦܩ ܡܝܕܐ ܡܢܝܗܝ، ܠܐ ܡܢܦܥ ܠܗ ܬܡܝܕܐ. ܒܘ 600 ܘ600 ܕܩܕܪܝ ܕܡܐܬܪܝ ܘܕܩܕܪܝ ܕܡܠܦܝ ܘܕܩܕܪܝ ܕܡܪܡܪܡܝ ܐܘ ܫܡܐ ܡܒܪܟܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܘܟܗܢܐ ܟܠܙܡ ܕܗܘܐ ܡܗܝܡܢܐ، ܟܠܙܡ ܐܘ ܢܡܘܣܐ ܕܢܦܩ ܡܬܝܡܐ، ܐܝ شريعة ܕܢܦܩ ܡܬܝܡܐ ܕܘ ܟܗܢܐ، ܟܠܙܡ ܐܘ ܟܗܢܐ ܕܗܘܐ ܡܬܠܐ، ܠܐ ܒܣ ܒܘ ܡܡܠܝܕܢ، ܐܠܐ ܒܘ ܥܡܠܝܕܢ، ܒܫܓܠܝܕܢ، ܒܡܠܬܝܕܢ، ܟܠܙܡ دائما ܕܗܘܝܢܐ ܡܬܠܐ ܫܦܝܪܐ. ܐܝ ܟܗܢܘܬܐ ܒܫܪܐ ܓܠܒܐ ܩܕܝܫܬܐ ܝܐ، ܐܝ ܟܗܢܘܬܐ ܡܝ ܫܡܝܐ ܝܐ، ܐܝ ܟܗܢܘܬܐ ܐܘ ܡܪܝܕܢ ܝܫܘܥ ܡܫܝܚܐ ܐܡܪ ܠܗ، ܐܘ ܡܝܕܐ ܕܡܘܣܪܝܬܘ ܟܕܗܘܐ ܡܘܣܪܐ، ܐܘ ܡܝܕܐ ܕܫܪܝܬܘ ܟܕܗܘܐ ܫܪܝܐ، ܒܣ ܢܩܬ ܓܠܒܐ ܟܦܝܫܐ ܐܥܠܝܢܐ ܣܬܢܐ. ܝܥܢܝ ܐܚܢܢ ܣܬܐ ܟܠܙܡ ܕܒܝܢܐ ܐܘ ܐܝܩܪܢܐ، ܝܥܢܝ ܡܢܝܢܐ ܟܡܢܛܪ ܐܘ ܢܡܘܣܐ، ܡܬܝܡܝܢܐ ܟܡܢܛܪ ܐܘ ܢܡܘܣܐ. ܘܐܘ ܟܗܢܐ دائما ܟܡܝܢܐ ܩܕ ܟܡܩܪܒ ܕܘܟܬܐ ܕܡܫܝܚܐ ܝܐ. ܐܘ ܟܗܢܐ ܣܬܐ إنسان ܝܐ، ܒܣ ܟܠܙܡ دائما ܕܡܓܪܒܝܢܐ ܕܗܘܝܢܐ ܒܘ ܢܩܘܣܐ ܡܬܠܐ ܫܦܝܪܐ ܠܡܗܝܡܢ̈ܐ. أبدا ܠܐ ܡܓܪܒܝܢܐ ܕܗܘܐ ܠܢ ܢܩܨܢܝܐ، ܕܗܘܐ ܠܢ ܚܛܝܬܐ ܣܬܢܐ، ܒܣ ܠܐ ܗܘܝܢܐ ܟܫܠܐ. ܠܐ ܗܘܝܢܐ ܟܫܠܐ ܠܡܗܝܡܢ̈ܐ. ܝܥܢܝ ܐܚܢܢ ܐܗ ܟܗܢ̈ܐ ܡܢ ܥܡܘܬܝܢܐ ܩܪܝܢܐ ܟܬܒܐ ܩܕܝܫܐ، ܡܢ ܥܡܘܬܝܢܐ ܟܙܢܐ، حتى ܐܠܗܐ ܠܐ ܣܝܡ ܐܝܕܐ ܗܘܝ فوضى ܡܝܕܐ ܣܬܢܐ، ܟܘܕܥܝܢܐ ܐܘ ܕܪܒܐ ܕܝ ܬܝܒܘܬܐ. ܟܘܕܥܝܢܐ ܬܝܒܝܢܐ ܛܠܒܝܢܐ ܡܢ ܐܠܗܐ ܕܡܣܡܚ ܠܢ ܘܕܠܐ ܡܘܝܕܝ ܚܛܝܬܝܕܢ. ܒܣ ܟܝܬܘ ܗܡ ܡܗܝܡܢ̈ܐ ܦܫܝܛܐ، ܠܐ ܟܘܕܥܝ ܐܘ ܕܪܒܐ ܕܝ ܬܝܒܘܬܐ، ܐܝܢܐ ܩܕ ܗܘܝܢܐ ܠܗ ܟܫܠܐ، ܝܥܢܝ ܒܠܟܐ ܟܓܡܕܝ ܘܟܪܚܩܝ ܘܢܩܐ ܚܪܬܐ، ܒܠܟܐ ܠܐ ܚܙܝܢܐ ܠܗ ܒܘ ܒܝܬܐ ܕܐܠܗܐ ܒܥܕܬܐ. ܘܟܝܬܘ ܣܬܐ ܒܫܪܐ ܢܩܬ ܡܗܝܡܢ̈ܐ ܬܡܢܝܢܐ ܓܠܒܐ، ܟܝܬܘ ܩܕܝܫܐ ܒܝܢܐ ܡܗܝܡܢ̈ܐ، ܟܝܬܘ ܫܦܝܐ، ܐܠܗܐ ܫܦܝܘ ܪܚܡ ܠܫܦܝܘ. ܝܥܢܝ ܗܬܘܟܐ ܥܕܢܐ ܕܘ ܡܢܐ ܒܫܪܘܢ ܠܬܢܘ ܠܦܢܐ ܕܢܚܢܢ ܟܗܢ̈ܐ ܟܠܝܢܐ ܒܚܕ ܕܪܓܢܐ، دايما ܟܡܢܐ ܐܘܝ ܠܦܢܐ ܕܝܕܢ ܒܫܪܘ ܟܠܝܢܐ ܒܚܕ ܕܪܓܢܐ، ܒܣ ܗܘܝܢܐ ܡܓܪܒܝܢܐ ܕܗܘܝܢܐ ܡܬܠܐ ܫܦܝܪܐ ܠܚܕܕ̈ܐ، ܕܩܕܪܝܢܐ ܚܕܡܝܢܐ، حتى ܕܗܘܝܢܐ ܒܘܢ ܩܘܣܐ ܒܘܪܟܬܐ ܠܡܗܝܡܢ̈ܐ. ܘܕܐ ܬܪܬܝ، ܘܠܐ ܒܝܢܐ ܐܝ ܕܪܒܝܐ، ܠܐ ظلمܝܢܐ ܐܝ ܕܪܒܝܐ، ܘܟܠܝܢܐ ܟܒܝܢܐ ܐܝ ܡܠܟܘܬܐ، ܗܝܘ ܒܐܝܕܐ ܕܐܠܗܐ ܝܘ ܒܚܪܝܬܐ، ܘܪܚܬܐ ܘܬܥܒܐ ܕܟܠܝܢܐ، ܐܝܕܐ ܕܠܩܬܪ ܐܝ ܡܠܟܘܬܐ ܕܐܠܗܐ ܒܫܪܘ ܟܠ ܡܕܐ ܒܗܘܝܐ. ܒܣ ܘܟܬܒܐ ܩܕܝܫܐ ܣܢ ܟܡ غلبة ܟܕܡܝܠܝ ܡܪ ܡܪ، ܘܟܛܠܒܝ ܡܢܝ، ܐܚܢܢ ܟܪܙܢ ܒܫܡܘܟ، ܘܣܡܢܢ ܗܘܟܐ ܒܫܡܘܟ، ܕܘ ܡܠܟܐ ܕܥܢܠܟܘ. ܝܥܢܝ ܠܐ ܟܠܝܢܐ ܣܬܢܐ، ܡܘܟܐ ܛܠܒܝܢܐ ܐܝ ܡܪܚܡܢܘܬܐ ܕܐܝܕܐ ܕܡܪܚܡ علينا، ܝܥܢܝ ܐܝ ܟܗܢܘܬܐ ܒܫܪܘ ܟܕܥܢܘ ܟܡܢܘ ܒܣܡܝܢܐ ܠܝܬܘ، ܩܕܫܬܪܡܝܢܐ ܠܝܬܘ، ܐܝܢܐ ܩܕ ܕܘܕܝܢܐ ܒܘ ܐܝܩܪܝܕܐ، ܘܕܘܕܝܢܐ ܒܘ ܕܪܓܝܕܐ ܘܩܕܝܫܐ. ܚܘܪܝܐ، ܐܘ ܒܘ ܙܒܢܐ ܕܡܩܡܝܬܐ ܡܪܘܐ ܠܗ ܚܘܪ ܐܦܣܩܘܦܐ. ܐܝ ܡܥܢܐ ܕܚܘܪ ܐܦܣܩܘܦܐ، ܐܝ ܡܥܢܐ ܕܟܘܪܐ ܒܠܫܢܐ ܣܘܪܝܝܐ ܩܪܝܘܬܐ. مثلا، ܛܘܪܐ ܕܝܙܕܐ. ܟܬܠܢ ܐܪܟܚ، ܐܪܒܥܐ، ܐܚܘܐ، ܒܕܒܐ، ܚܪܒܝܡܫ، ܟܘܣܐ ܕܪܝ، ܝܥܢܝ ܟܬܝܐ ܟܘܪܐ ܗܢܐ. ܟܡܝܬܐ ܡܠܐ ܩܪܝܘܬܐ. ܘܚܘܪܝ، ܐܘ ܒܘ ܙܒܢܐ ܕܡܩܡܝܬܐ ܡܪܘܐ ܠܗ ܚܘܪ ܐܦܣܩܘܦܐ، ܝܥܢܝ ܗܘܐ ܐܦܣܩܘܦܐ ܕܘ ܟܘܪܐ، ܝܥܢܝ ܐܦܣܩܘܦܐ ܕܩܪܝܘܬܐ. ܘدايما ܗܘܐ ܠܠܬܚ ܡܘ ܐܦܣܩܘܦܐ، ܘܐܦܣܩܘܦܐ ܠܠܬܚ ܡܘ ܡܝܛܪܘܦܘܠܝܛܐ. ܘܚܘܪ ܐܦܣܩܘܦܐ، ܚܕܐ ܕܪܒܐ ܘܚܣܝܐ، ܟܬܠܗ حق ܒܡܪܥܝܬܝܕܐ ܕܠܘܫ ܘܡܪܬܘܬܐ ܘܦܣܬܢܝܕܐ ܣܡܩܐ ܠܬܝܘܟܐ. ܘܚܘܪܝ ܟܬܘܐ ܠܗ حق ܕܠܘܫ ܠܝܠܐ، ܛܒܝ ܒܙܒܢܐ ܕܡܩܡ ܒܥܕܬܝܕܢ، ܒܝܠܦܢܝܕܢ ܠܬܘܐ ܠܐ ܣܡܩܐ ܠܐ ܠܝܠܐ ܠܐ ܬܡܝܕܐ، ܗܢܝ ܒܚܪܝܬܬܐ ܒܬܪ ܥܒܝܪܝ ܠܣܝܕܝܢܐ. ܐܘܥܕܐ ܒܘ ܗܢܕ، ܐܚܘܪܝܐ ܕܘ ܗܢܕ، ܟܝܬܘ ܡܢܝܗ ܟܠܘܫܝ ܟܠܗ ܠܝܠܐ، ܚܕܐ ܕܪܒܐ ܘܚܣܝܐ ܒܡܪܥܝܬܝܕܐ، ܟܠܘܫ ܕܡܝܢܐ ܣܡܩܐ. ܘܥܡܬܐ ܟܠܗ ܘܚܘܪܝܐ ܟܬܘܐ ܠܗ ܕܪܓܐ، ܩܐ ܕܪܘܪ ܣܡܘ ܡܙܡܪ̈ܢܐ، ܩܐ ܕܪܘܪ ܣܡܘ ܩܪܘܝܐ. ܝܥܢܝ ܡܩܡ ܪܚܘܩܐ ܝܘܢ ܡܚܕܕܐ، ܠܬܘܐ ܪܕܝܘܬܐ، ܠܬܘܐ ܛܝܪܐ، ܛܝܣܘܬܐ ܚܕܐ ܕܝܘܡܐ. ܘܚܘܪܝ ܣܬܐ ܟܝܬܘ ܒܩܢܘܢܐ ܟܡܝ ܟܬܘܐ ܠܗ حق ܗܘܠ ܐܦܕܝܩܢܐ ܕܪܣܡ. ܝܥܢܝ ܗܘܠ ܕܪܓܐ ܕܘ ܐܦܕܝܩܢܐ، ܒܗܡܪܢܝܐ ܟܡܝ ܠܝܬܘ ܬܚܝܬܐ ܕܐܝܕܐ. ܘܬܚܝܬܐ ܐܘ ܣܝܘܡ ܐܝܕܐ، ܬܚܝܬܐ ܕܐܝܕܐ، ܒܣ ܐܘ ܐܦܣܩܘܦܐ ܟܚܩ ܠܗ. ܠܐ ܩܫܝܫܐ، ܠܐ ܚܘܪ ܐܦܣܩܘܦܐ، ܠܐ ܬܢ ܢܫܐ. ܘܟܝܬܘ ܪܢܝܐ ܟܐܡܪ ܐܘ ܚܘܪܝ ܗܘܠ ܩܪܘܝܐ ܕܚܩ ܗܘܐ ܠܗ، ܘܐܦܕܝܩܢܐ ܟܠܗ ܗܘܐ ܠܘ ܐܦܣܩܘܦܐ. ܗܡ ܗܘܟܐ ܟܡܝ ܘܗܡ ܗܘܟܐ ܟܡܝ. ܒܣ ܛܒܝ ܐܘ ܫܘܠܛܢܢܐ ܠܐ ܦܐܫ. حتى ܡܩܡ ܐܘ ܚܘܪܝ ܚܩ ܗܘܐ ܠܗ ܚܕܘ ܚܣܝܐ ܡܘܝ ܕܚܛܪܐ، ܕܠܘܫ ܠܝܠܐ. ܟܝܬܘ ܒܫܟܠ ܕܘ ܩܘܘܟ. ܟܡܢܐ ܠܗ ܟܠܘܐ ܐܘ ܟܠܘܐ، ܕܟܡܚܬ ܐܘ ܚܣܝܐ ܥܪܝܫܐ، ܟܬܘܐ ܠܗ ܒܫܟܠ ܗܘܟܐ ܐܘ ܚܘܪܝ ܣܬܢ. ܝܥܢܝ ܐܘ ܚܘܪ ܐܦܣܩܘܦܐ ܕܪܓܐ ܕܐܦܣܩܘܦܘܬܐ ܗܘܐ، ܒܣ ܐܘ ܕܪܓܢܐ ܒܬܪ ܡܐ ܣܒܒܐ ܒܘ ܡܟܬܒ ܙܒܢܐ ܠܐ ܡܥܕܐ ܡܙܒܢܐ، ܡܐ ܡܘܬܐ ܕܐܫܢܐ، ܟܠܝ ܐܘ ܙܒܢܢܐ. ܟܠܝ أبدا. ܐܘ ܚܘܪܝ ܒܩܢܘܢܐ ܕܘܥܕܐ ܕܟܬܠܢ، ܝܥܢܝ ܟܠܙܡ ܕܗܘܐ ܠܗ ܩܫܐ 15 ܫܢ̈ܐ، ܘܒܚܕܐ ܡܕܝܢܬܐ ܚܕ ܚܘܪܝܐ. ܟܚܙܝܢܐ ܥܡ ܚܒܠ ܢܩܬ ܘܟܡܬܝܩܢܐ ܐܘ ܕܪܓܐ ܕܝ ܚܘܪܝܘܬܐ ܟܠܙܡ ܡܕܪܫܢܐ ܩܐ ܚܪܝܬܐ. ܝܥܢܝ ܢܩܬ ܟܚܙܝܢܐ ܟܡܢܐ ܒܚܕܐ ܡܕܝܢܬܐ ܚܕ، ܒܣ ܟܚܙܝܢܐ ܢܩܬ ܙܬܪ. ܘܟܠܝܢܐ ܒܫܪܘ ܟܢܦܠܝܢܐ ܒܘ ܦܘܕܢܐ. ܘܐܘ ܕܪܓܐ ܕܘ ܚܘܪܝ ܕܕܝܘܡܐ، ܐܘ ܡܩܡܝܬܐ ܡܪܘܐ ܠܗ ܚܘܪ ܐܦܣܩܘܦܐ، ولو ܟܝܬܘ ܡܢܚܢܢܐ ܚܘܪܝܐ، ܗܘܠ ܐܕܐ ܟܡܝ ܚܘܪ ܐܦܣܩܘܦܐ، ܒܣ ܒܘ ܛܟܣܐ ܕܕܝܘܡܐ ܦܘܕܝܐ. ܝܥܢܝ ܐܕܝܘܡܐ ܟܡܝܬܐ ܡܠܐ ܚܘܪܝܐ. ܟܝܬܘ ܗܡ ܟܡܝ ܡܢܝ ܡܥܢܐ ܕܚܘܪܝܐ. ܝܥܢܝ ܡܩܡ ܐܘ ܐܦܣܩܘܦܐ ܕܩܪܝܘܬܐ ܗܘܐ. ܚܘܪܝܐ ܡܢܝܐ، ܒܘ ܟܬܒܐ ܕܪܣܡܐ ܕܦܛܪܚܘ ܙܟܝ، ܕܛܒܥ ܠܗ ܒܢ ܫܢ̈ܐ ܚܪ̈ܝܐ ܡܩܡ ܕܡܝܫܢ̈ܐ، ܨܠܘܬܐ ܥܡܢ ܘܥܡܝܟܘ، ܟܬܒܐ ܠܗ ܠܠܬܚ ܢܘܗܪܐ، ܐܡܪ ܚܘܪܝܐ، ܐܝ ܡܥܢܝܕܐ ܒܠܫܢܐ ܣܘܪܝܝܐ ܟܬܒܢܝܐ، ܡܢܦܩܐ، ܡܕܪܫܐ، ܝܠܝܦܐ، ܗܘܟܐ ܗܘܐ. ܝܥܢܝ ܡܝܣܡܘ ܐܘ ܚܘܪܝܐ ܟܬܘܐ ܝܠܝܦܐ، ܟܬܘܐ ܣܢܝܩܘܬܐ، ܟܬܘܐ ܡܗܝܡܢܐ، ܡܝܣܡܘ. ܝܥܢܝ ܐܕܝܘܡܐ ܐܘ ܚܘܪܝ ܦܐܫ ܚܕ ܐܝܩܪܐ. ܝܥܢܝ ܠܐ ܐܘ ܕܪܓܐ ܐܦܣܩܘܦܐ ܕܩܪܝܘܬܐ ܠܝܬ ܐܘ ܡܝܕܢܐ، ܚܕ ܐܝܩܪܐ ܠܬܫܡܫܬܝܕܐ ܝܪܝܟܬܐ ܟܡܬܠܗ ܬܘܕܝ ܐܒܘܢܐ، ܒܣ ܠܐ ܬܝܐ ܐܝ ܡܥܢܝܕܐ ܐܝܕܐ ܩܫܐ ܕܠܐ ܗܘܝ ܚܘܪܝ ܠܐ ܬܝܐ ܡܝܩܪܐ، ܠܐ، بالعكس. ܐܕܝܘܡ ܕܝܪܘܝܐ ܕܠܐ ܗܘܝ ܚܣܝܐ، ܘܟܬܘܡܐ ܕܝܪܘܝܐ ܩܕܫܬܢ ܡܚܣܝܐ ܣܐ ܒܫ ܐܠܗܐ. ܝܥܢܝ ܗܢܐ ܕܪܓܐ ܕܡܕܒܪܢܘܬܐ ܝܘ ܐܠܗܐ ܐܝܢܐ ܩܕ ܟܡܢܩܐ ܠܝ ܡܕܒܪܢܘܬܐ، ܠܬܝܐ ܐܝ ܡܥܢܝܕܐ، ܝܥܢܝ ܗܘܐ ܩܕܝܫܐ ܝܘ ܐܘ ܗܘܐ ܝܠܝܦܐ ܝܘ ܗܘܐ ܠܬܝܐ ܝܠܝܦܐ. ܠܐ، أبداً ܠܬܝܐ ܗܘܟܐ. أبداً ܠܬܝܐ ܗܘܟܐ. ܡܘܟܐ، ܝܥܢܝ ܐܚܠܢܐ ܚܘܪܝܐ ܘܕܪܓܐ ܕܘܟܘܪܐ، ܐܦܣܩܘܦܐ ܕܡܩܡ ܐܕܝܘܡ ܚܘܪܝܘܬܐ، ܚܘܪܝܐ. ܐܘܟܝ؟ ܚܘܪܝܐ ܝܘ، ܘܚܘܪܝܐ ܣܢܐ ܠܟܐܡܪ ܡܩܐ ܟܠܙܡ ܕܗܘܐ، ܘܢܐ ܕܡܫܝܠܝܢܐ ܚܕܕܐ، ܝܥܢܝ ܒܘܬ ܚܘܡܐ ܕܝ ܥܕܬܐ، ܝܥܢܝ ܟܠܙܡ ܕܡܕܪܫ ܐܘ ܕܪܓܢܐ ܐܘ غير ܕܪܓܐ ܣܢܐ بشكل ܚܪܢܐ. ܝܥܢܝ حتى ܕܐ ܫܡܫ̈ܐ ܘܕܐ ܐܦܕܝܩܢ̈ܐ ܟܠܙܡ ܡܕܪܫܝ ܡܢ ܟܚܩܠܐ. ܐܕܐ ܒܘ ܗܢܕ ܠܟܡܠܝܙܝ ܒܪܣܡܬ. ܟܚܘܙܬ ܫܡܫ̈ܐ ܕܟܢܐ ܝܠܝܦ̈ܐ ܡܙܡܪ̈ܢܐ ܕܠܐ ܗܘܪܘܪܐ. ܝܥܢܝ ܕܚܘܙܬ ܚܕ ܒܕܪܓܐ ܥܠܝܐ ܩܪܘܝܐ ܝܘ، ܢܩܘܨܐ ܕܟܣܝܢܝ ܚܕ ܐܦܕܝܩܢܐ. ܢܐ ܩܡ ܫܝܠܝ ܩܝܐ، ܐܡܝ ܕܠܐ ܗܘܢ ܝܠܝܦ̈ܐ ܓܪܒܐ ܟܝܬ ܕܡܩܛܥܝ ܡܝ ܥܕܬܐ. ܘܐܚܢܢ ܠܟܐ ܒܥܝܢܐ ܩܛܥܝܢܐ، ܟܒܥܝܢܐ ܕܡܙܕܝܢܐ ܢܐ ܒܢܝ̈ ܕܝ ܥܕܬܐ، ܟܕ ܡܪܘܠܝ ܡܩܡ ܐܫܡܐ. ܘܚܘܪܝܐ، ܐܝܢܐ ܩܕ ܟܡܪܣܡ، ܢܩܕ ܟܡܝ ܬܗܘܐ ܠܗ ܒܪܣܡܐ ܨܠܝܒܐ، ܒܣ ܠܬܝܐ شرط. ܘܨܠܝܒܐ ܟܕ ܡܕܐ extra ܟܡܝ ܬܗܘܐ. ܝܥܢܝ ܐܘܢܐ ܚܙܐ ܠܝ ܚܘܪܝܐ ܕܪܣܝܡܝ ܕܠܐ ܨܠܝܒܐ، ܒܬ ܡܐܫܢܐ ܢܩܐ ܚܪܬܐ. ܐܝܢܐ ܩܕ ܟܬܢܘ ܓܒ ܦܛܪܝܪܟܐ ܚܘ ܙܟܝܐ ܨܠܘܬܐ ܥܡܢ، ܐܝܢܐ ܩܕ ܡܕܝ ܗܘܐ ܕܣܬܘܪ، دائماً ܛܠܒܝ ܗܘܐ، ܦܛܪܝܪܟܐ ܚܘ ܙܟܝܐ ܐܡܪ ܐܝ ܚܘܪܝ ܒܣ ܨܠܝܒܐ ܒܬܪ. ܒܬܪ ܡܟܡܐ ܫܢ̈ܐ ܡܝ ܬܗܘܐ ܗܘܐ. ܟܝܬܘ ܐܘ ܩܫܐ ܒܬܪ ܡܐܫܢܐ ܟܝܒܥܐ ܡܝ ܬܗܘܐ ܠܗ ܨܠܝܒܐ، ܐܘ ܚܘܪܝ ܝܐ ܕܪܚܠ ܝܐ ܒܬܪ ܡܐܫܡܐ، ܐܘ ܕܝܪܘܝܐ ܕܗܘܐ ܟܘܗܢܐ ܒܬܪ ܡܐܫܢܐ ܟܡܝ ܬܗܘܐ ܠܗ ܨܠܝܒܐ، ܒܣ ܐܘ ܨܠܝܒܢܐ ܕܒܝܢܐ ܥܒܕܘ ܚܣܝܐ ܐܘ ܦܛܪܝܪܟܐ ܚܘ دائماً ܒܩܕܠܐ ܝܘ، ܒܣ ܐܘ ܕܝܪܘܝܐ، ܟܘܬܐ ܒܘܪܝ ܢܩܕ ܟܬܘܢܘ ܕܝܪܘܝܐ ܡܩܡ ܕܘܢܘ ܚܣܝܐ، ܟܬܘܠܝ ܨܠܝܒܐ، ܒܣ ܐܘ ܨܠܝܒܢܐ ܒܣ ܒمناسبات. ܐܝܢܐ ܩܐ ܦܛܪܝܪܟܐ ܚܘ ܙܟܝܐ ܕܡܫܕܪ ܗܘܐ ܠܢ ܒܫܡܗ، ܐܘ ܒܥܝܕܐ ܡܪܢܝܐ ܒܣ ܠܒܫܝܢܐ ܗܘܐ ܠܗ، ܒمناسبات ܪܘܚܢܝܐ ܒܣ. ܘܥܝܢܝ ܡܕܐ ܐܘ ܐܚܘܢܐ ܩܫܝܫܐ، ܘܥܝܢܝ ܡܕܐ ܐܘ ܚܘܪܝܐ ܣܢܐ. ܘܦܛܪܝܪܟܐ ܚܘ دائماً ܟܠܒܫ ܠܗ، ܘܕܡܝܢܐ ܚܣܝܐ ܟܬ ܠܗ حق ܢܩܕ ܠܒܫ ܝܘܩܢܐ. ܕܡܝܢܐ ܩܘܠ ܐܘ ܦܛܪܝܪܟܐ ܐܝܩܪܐ ܠܟܠܒܫ ܐܘ ܝܘܩܢܢܐ. ܕܡܝܢܐ ܐܘ ܚܣܝܐ ܒܡܪܝܬܐ ܕܝܕܗ ܟܬ ܠܗ حق ܕܠܒܫ ܡܪܛܘܬܐ، ܩܡܝܨܬܐ ܕܟܬ ܠܗ ܣܡܩܬܐ، ܒܣ ܩܡ ܐܘ ܦܛܪܝܪܟܐ ܐܝܩܪܐ ܠܟܠܒܫ. ܗܘܟܐ ܣܢܐ ܐܘ ܩܫܐ ܐܘ ܚܘܪܝ، ܕܡܝܢܐ ܐܘ ܨܠܝܒܐ ܕܝܕܗ، ܝܥܢܝ ܟܕ ܐܝܩܪܐ ܚܠ ܠܟܠܒܫ ܐܘ ܡܕܢܐ. ܝܥܢܝ ܐܚܝܐ ܒܫܪܐ ܐܝܩܪܐ ܢܐ ܟܠܙܡ ܕܡܝܢܐ ܐܘ ܪܒܐ ܕܡܝܩܪ ܐܘ ܢܥܝܡܐ، ܘܐܘ ܢܥܝܡܐ ܕܡܝܩܪ ܐܘ ܪܒܐ. ܘܚܣܝܐ ܐܘ ܦܛܪܝܪܟܐ، ܘܩܫܐ ܐܘ ܚܣܝܐ، ܘܥܡܐ ܕܚܘܙܐ ܐ ܕܪܓܐ ܟܠܗ ܟܡܝܩܪܝ ܚܕܕܐ ܟܡܝܩܪ. ܐܠܗܐ ܠܣܡܝܢܐ ܩܐ ܐܚܢܢ ܕܠܐ ܗܘܐ ܠܢ ܐܝܩܪܐ ܠܚܕܕܐ، ܘܥܡܐ ܣܢܐ ܠܟ ܗܘܐ ܠܗ ܐܝܩܪܐ. ܝܥܢܝ دائماً ܟܡܢܘ ܐܝ ܟܗܢܘܬܐ ܟܕ ܡܚܙܝܬܐ ܝܘ ܟܕ ܡܪܐ ܝܘ ܠܐ ܡܗܝܡܢܐ ܒܘ ܡܕܢܐ. ܫܪܐ ܠܟܠ ܥܢܐ ܕܡܘܪܚܢܐ ܘܬܪܓܘܡܐ ܓܠܒܐ ܝܪܝܟܐ ܝܘ، ܕܘܬܢܐ ܕܡܝܢܐ ܠܘ ܡܝܛܪܘܦܘܠܝܛܐ، ܐܝܢܐ ܩܐ ܟܬܘ ܓܠܒܐ ܟܡܫܝܠܝ ܟܡܝ ܕܝܪܘܝܐ، ܒܣ ܐܘ ܕܝܪܘܝܐ ܠܬܝܐ ܒܪܣܡܬ، ܝܥܢܝ ܐܘ ܕܝܪܘܝܐ ܢܕܪܐ ܝܘ، ܡܘܟܐ، ܐܝܢܐ ܩܕ ܐܘ ܕܝܪܘܝܐ ܕܟܘܐ ܫܡܫܐ ܘܩܢܘܢܐ ܕܘ ܫܡܫܐ ܟܡܗܠܟ ܥܠܗ. ܟܬܠܢ ܕܝܪܘܝܐ ܐܦܕܝܩܢ̈ܐ، ܟܬܠܢ ܕܝܪܘܝܐ ܐܘܢܓܠܝܐ، ܟܬܠܢ ܕܝܪܘܝܐ ܟܬܢܐ ܟܘܗܢܐ، ܒܣ ܐܘ ܕܪܓܐ ܕܝ ܟܗܢܘܬܐ ܕܘ ܐܘܢܓܠܝܐ ܘܕܘ ܐܦܕܝܩܢܐ ܟܡܗܠܟܝ ܥܠ ܐܘ ܕܝܪܘܝܐ، ܒܣ ܐܝ ܕܝܪܘܝܘܬܐ ܠܬܝܐ ܪܣܡܐ. ܘܚܣܝܐ ܥܘܡܪܗ ܟܠܙܡ ܕܗܘܐ 30 ܫܢ̈ܐ. ܘܚܣܝܐ ܟܕ ܡܫܝܚ ܗܘܐ ܐܝ ܕܪܓܐ ܒܬ 30 ܫܢ̈ܐ ܒܕܐ ܠܗ ܒܡܕܒܪܢܘܬܐ ܕܝܕܗ، ܒܟܪܙܐ ܕܝܕܗ ܕܥܠܝ ܐܪܥܐ، ܘܚܣܝܐ ܐܢ ܥܡܬܪ ܡܢ 30 ܫܢ̈ܐ ܠܬ ܠܗ حق ܕܗܘܐ ܚܣܝܐ. ܘܚܣܝܐ ܟܘܐ ܕܝܠܢܐܝܬ ܚܣܝܐ ܕܡܪܥܝܬܐ، ܘܚܣܝܐ ܟܬ ܠܗ ܫܘܠܛܢܐ ܕܣܝܡ ܪܣܡܬ ܡܙܡܪ̈ܢܐ، ܡܙܡܪ̈ܢܝܬܐ، ܩܪܘܝܐ، ܐܦܕܝܩܢ̈ܐ، ܐܘܢܓܠܝܐ، ܐܪܟܕܝܩܘܢ، ܗܢܝ ܪܘܚܐ ܟܣܡܐ. ܕܡܩܕܫ ܛܒܠܝܬܐ ܟܡܝ ܬܚܬܝ ܒܘ ܡܕܒܚܐ ܕܩܕܪ ܐܘ ܟܘܗܢܐ ܕܡܩܪܘ، ܕܡܩܕܫ ܡܫܚܐ ܕܥܡܕܐ، ܡܫܚܐ ܕܟܪܝܗ̈ܐ، ܗܢܝ ܟܠܗ ܩܕܪ ܣܡܐ. ܕܡܩܕܫ ܥܕܬܐ ܐܝܢܐ ܩܐ ܣܢܝܩܘܬܐ ܕܩܪܝܐ، ܗܢܝ ܟܠܗ ܩܕܪ ܗܘ ܪܘܚܐ ܕܣܡܐ. ܒܣ ܘܚܣܝܐ ܟܬ ܠܗ حق ܕܪܣܡ ܟܘܗܢܐ، ܒܣ ܐܘ ܟܘܗܢܐ ܟܠܙܡ ܛܠܒ، ܘܚܣܝܐ ܟܠܙܡ ܛܠܒ ܒܪܣܡܐ ܕܘ ܟܘܗܢܐ ܡܦܣܢܘܬܐ ܕܣܬܘܪ ܡܢ ܣܝܕܢܐ ܦܛܪܝܪܟܐ. ܐܝܢܐ ܩܐ ܕܗܘܐ ܨܠܝܒܐ ܠܟܘܗܢܐ ܠܕܝܪܘܝܐ، ܟܠܙܡ ܕܡܝܬ ܕܣܬܘܪ ܡܝ ܩܕܝܫܘܬܐ ܕܣܝܕܢܐ ܦܛܪܝܪܟܐ. ܐܝܢܐ ܩܐ ܕܪܣܡ ܚܘܪܝ، ܟܠܙܡ ܡܝܬ ܕܣܬܘܪ ܡܝ ܩܕܝܫܘܬܐ ܕܣܝܕܢܐ ܦܛܪܝܪܟܐ. ܐܥܢܝ ܟܝܬ ܡܕܘܢܐ ܘܚܣܝܐ ܪܘܚܐ ܩܘܕܪܣܘܝܡ، ܚܕܝܕܐ ܒܥܒܕܐ ܡܠܝ ܐܟ ܟܘܗܢ̈ܐ ܗܘܟܐ ܗܘܟܐ، ܕܠܘ ܡܘܚܣܝܘ ܠܝܒܢ، ܟܝܬ ܡܕܘܢܐ ܘܚܣܝܘ ܣܢܐ ܕܠܘ ܡܘܪܝܫܐ ܕܝ ܥܕܬܐ، ܗܘܣܐ ܠܩܘܕܪ ܣܡܐ. ܟܝܬܘ رسامات ܚܕ ܡܠܝ ܕܫܡܘܫ̈ܐ ܟܝܒܐ ܕܣܡܐ ܕܠܘ ܕܣܬܘܪ، ܒܣ ܟܘܗܢܐ ܕܗܘܝܐ ܕܨܠܝܒܐ ܕܟܘܪܝ، ܗܢܝ ܟܠܗ ܟܠܘܙܡ ܕܡܘܝܕ ܡܦܣܢܘܬܐ ܘܕܣܬܘܪ ܡܩܕܝܫܘܬܐ ܕܣܝܕܢܐ ܘܦܛܪܝܪܟܐ. ܟܚܙܝܢܐ ܒܫܪܒܐ ܙܒܢܐ ܟܪܘܬܐ ܕܐܟܐ، ܟܘܒܥܢܐ ܣܢܐ ܐܫܡܐ ܥܠ ܐܝ ܩܕܝܫܘܬܐ ܥܠ ܐܘ ܦܛܪܝܪܟܐ، ܩܕܝܫܘܬܐ ܕܐܘ ܦܛܪܝܪܟܐ ܕܡܚܟܝܢܐ. ܒܝ ܥܕܬܐ ܟܬܠܢ ܚܣܝܐ ܓܠܒܐ، ܟܬܠܢ ܚܕ ܡܦܪܝܢܐ، ܟܬܠܢ ܚܕ ܐܪܟܕܝܩܘܢ، ܐܘܢܓܠܝܘܝܐ ܫܒܥܐ ܘܐܦܕܝܩܢ̈ܐ ܩܘܪܘܝܐ ܓܠܒܐ، ܟܬܠܢ ܚܕ ܦܛܪܝܪܟܐ ܒܝ ܥܕܬܐ ܕܝܕܢ، ܘܦܛܪܝܪܟܢܐ ܟܠܘܙܡ ܥܡܪܗ ܒܘܢܩܘܨܐ ܕܘܐ 40 ܫܢ̈ܐ، ܘܐܪܟܕܝܩܘܢ 40 ܫܢ̈ܐ، ܘܦܛܪܝܪܟܐ 40 ܫܢ̈ܐ، ܘܚܕ ܕܘܐ ܦܛܪܝܪܟܐ ܟܠܘܙܡ ܒܘܢܩܘܨܐ ܕܘܐ ܠܗ 7 ܫܢ̈ܐ ܟܕ ܚܣܝܐ ܒܝ ܡܪܥܝܬܐ ܕܝܕܗ. 7 ܫܢ̈ܐ ܟܕ ܚܣܝܐ ܒܝ ܡܪܥܝܬܐ ܕܝܕܗ، ܘܥܡܪܗ ܒܘܢܩܘܨܐ ܕܘܐ 40 ܫܢ̈ܐ. ܘܗܢܐ ܐܝܢܐ ܩܕ ܟܘܐ ܓܘܒܘܝܐ ܟܡܝܢܩܐ ܡܥ ܚܣܝܐ. ܐܝܢܐ ܩܕ ܡܘܝܕ ܐܝ ܝܬܝܪܘܬܐ ܕܐ ܩܘܠܐ ܕܐ ܚܣܝܐ، ܐܝܢܐ ܩܝܐ ܟܘܐ ܦܛܪܝܪܟܐ، ܒܒܐ ܓܘܢܝܐ ܠܝ ܥܕܬܐ. ܘܦܛܪܝܪܟܐ ܡܢ ܩܘܕܪܣܘܝܡ ܕܠܘ ܡܬܢ ܢܫܐ. ܕܡܝܢܐ ܘܦܛܪܝܪܟܐ ܠܘ ܫܩܢܐ، ܦܛܪܝܪܟܐ ܡܢ ܟܝܒܐ ܣܘܝܡ، ܙܬܪ ܡܥ ܚܣܝܐ ܟܝܒܝ ܕܡܢܐ. ܒܝ ܩܡܝܬܐ ܦܛܪܝܪܟܐ ܐܘ ܒܒܐ ܕܐ ܢܒܗܘܬܐ، ܐܘ ܒܒܐ ܕܐ ܚܣܝܐ، ܕܐ ܪܘܥܘܬܐ ܟܡܚܫܘ. ܚܕ ܡܠܝ ܐܘ ܦܛܪܝܪܟܐ ܣܢܐ ܟܪܘܣܡ ܫܡܘܫ̈ܐ ܒܕܪܓܐ ܟܠܗ. ܩܫ̈ܐ ܠܟܠܘܙܡ ܡܘܝܕ ܕܣܬܘܪ، ܘܚܣܝܐ ܟܠܘܙܡ ܡܘܝܕ ܕܣܬܘܪ، ܘܦܛܪܝܪܟܐ ܠܟܠܘܙܡ ܡܘܝܕ ܕܣܬܘܪ. حتى ܐܘ ܚܣܝܐ ܐܝܢܐ ܩܕ ܟܢܘܦܩ ܡܝ ܡܪܥܝܬܐ ܕܝܕܗ ܟܘܬܘ ܠܣܝܕܢܐ ܦܛܪܝܪܟܐ ܟܐܡܪ ܓܙܝܢܐ، ܟܡܘܝܕ ܕܣܬܘܪ. ܚܕ ܐܘ ܩܫܐ ܟܡܘܝܕ ܡܘ ܚܣܝܐ، ܘܚܣܝܐ ܟܡܘܝܕ ܡܘ ܦܛܪܝܪܟܐ، ܘܦܛܪܝܪܟܐ ܐܝܢܐ ܩܕ ܟܙܝܐ ܟܡܘܕܐ ܥܠ ܚܣܝܐ ܕܝܕܗ. ܝܥܢܝ حتى ܘܦܛܪܝܪܟܐ ܕܘܕܥ ܐܝ ܟܘܗܢܐ ܐܟ ܚܣܝܐ ܕܝܕܗ، ܐܟ ܟܘܗܢܐ ܕܘܕܥܝ، ܝܥܢܝ ܟܠܗ ܝܢܐ ܡܨܪܐ ܒܚܕܕܐ ܝܢܐ. ܝܥܢܝ ܐܘ ܚܣܝܐ ܐܝܢܐ ܩܕ ܟܢܘܦܩ ܡܝ ܡܪܥܝܬܐ ܕܝܕܗ، ܟܡܘܝܕ ܡܘ ܦܛܪܝܪܟܐ، ܘܟܡܘܕܐ ܠܢ ܐܚܢܢ ܟܘܗܢ̈ܐ، ܐܟ ܟܘܗܢܐ ܥܝܢܝ ܡܕܐ، ܘܦܛܪܝܪܟܐ ܥܝܢܝ ܡܕܐ. ܘܦܛܪܝܪܟܐ ܟܪܘܣܡ ܟܘܗܢ̈ܐ ܚܘܪ̈ܝܐ، ܟܡܩܕܫ ܥܕܬܘܬܐ، ܟܠ ܡܕܐ، ܗܢܘ ܫܘܠܛܢܐ ܕܝܕܗ ܕܣܡܠܗ. ܘܦܛܪܝܪܟܐ ܠܟܘܪܢ ܕܩܘܢܐ ܕܝ ܥܕܬܐ ܐܝܢܐ ܩܕ ܪܘܣܡ ܚܣܝܐ، ܟܡܘܝܕ ܐܘ ܩܘܠܐ ܕܐ ܚܣܝܐ. ܝܥܢܝ ܐܘ ܦܛܪܝܪܟܐ ܡܢ ܟܠܘܙܡ ܕܘܥܪ ܠܐ ܚܣܝܐ، ܐܝܢܐ ܩܕ ܪܘܣܡ ܚܣܝܐ، ܟܘܬܘ ܟܠܘܙܡ ܡܘܝܕ أغلبية ܕܐ ܩܘܠܐ. ܐܘ ܐܝܢܐ ܩܕ ܪܘܣܡ ܡܦܪܝܢܐ، ܟܠܘܙܡ ܡܘܝܕ أغلبية ܕܐ ܩܘܠܐ. ܣܝܕܢܐ ܦܛܪܝܪܟܐ ܗܘ ܟܪܘܣܡ ܚܣܝܐ، ܒܣ ܟܠܘܙܡ ܒܘܢܩܘܨܐ ܕܘܢ ܬܪܝ ܚܣܝ̈ܐ ܥܡܗ، ܒܝ ܪܣܡܐ ܕܚܣܝܐ. ܘܡܪܢ ܦܛܪܝܪܟܐ ܪܘܚܗ ܟܬܠܗ حق ܕܡܩܕܫ ܐܘ ܡܘܪܘܢ. ܘܚܣܝܐ ܟܡܩܕܫ ܡܫܚܐ ܕܟܪܝܗ̈ܐ، ܡܫܚܐ ܕܥܡܕܐ، ܒܣ ܐܘ ܡܘܪܘܢ ܒܕܪܐ ܩܡܝܐ، ܐܝ ܐܦܣܩܘܦܐ ܟܠܗ ܚܩܘܠܗ ܕܡܩܕܫܝ ܘܠܗ، ܒܣ ܒܕܪܐ ܚܪܝܐ، ܐܘ ܡܘܪܘܢ دايما ܟܡܝܡܕ ܡܘ ܦܛܪܝܪܟܐ، ܡܘ ܒܒܐ ܕܝ ܥܕܬܐ. ܒܝ ܝܘܡܬܐ ܕܦܛܪܝܪܟܐ ܙܟܝ، ܐܝܢܐ ܩܕ ܗܘܝ ܗܘܐ ܒܝ 81، ܒܝ ܣܘܢܗܕܘܣ ܩܡܝܐ، ܐܘ ܡܦܪܝܢܐ ܕܘ ܗܢܕ ܕܘ ܙܒܢܐ ܗܘܐ ܛܠܒܘܠܗ، ܐܘ ܡܦܪܝܢܐ ܕܘ ܗܢܕ ܕܘܐ ܠܗ ܫܘܠܛܢܐ ܕܡܩܕܫ ܐܘ ܡܘܪܘܢ ܩܕܝܫܐ. ܦܛܪܝܪܟܐ ܙܟܝ ܐܘ ܡܦܪܝܢܐ ܬܪ ܘܐ ܠܗ ܫܘܠܛܢܐ ܗܢܐ، ܡܩܡ ܚܣܝܐ ܣܬܠܗ ܩܘܕܪ ܘܣܡܘ. ܐܢܐ ܒܢܝ̈ ܕܘ ܗܢܕ ܗܘܠ ܠܕܝܘܡܐ، ܡܝ 81 ܗܘܠ ܠܕܝܘܡܐ، ܗܢܝ تقريبا 40 ܫܢ̈ܐ، 40 ܫܢ̈ܐ ܗܘܝ ܠܗ، ܗܘܠ ܠܕܘ ܠܐ ܡܩܒܠ ܠܗ ܐܘ ܡܦܪܝܢܐ ܕܡܩܕܫ ܡܘܪܘܢ. دايما ܐܘ ܡܘܪܘܢܬܐ ܟܒܥܝ ܠܗ ܡܢ ܐܢܛܟܝܐ، ܡܘ ܦܛܪܝܪܟܐ ܢܡܘܣܝܐ ܩܢܘܢܝܐ ܕܐܢܛܟܝܐ. ܘܐܝܢܐ ܩܕ ܣܝܕܢܐ ܦܛܪܝܪܟܐ ܚܕ ܡܠܝ ܕܪܘܣܡ ܚܣܝܐ، ܟܠܘܙܡ ܬܪܝ ܚܣܝ̈ܐ ܒܘܢܩܘܨܐ ܕܘܢ ܥܡܗ. ܐܝܢܐ ܩܕ ܡܩܕܫ ܡܘܪܘܢ، ܟܠܘܙܡ ܬܪܝ ܚܣܝ̈ܐ ܕܘܢ ܥܡܗ. ܘܒܘ ܣܘܢܗܕܘܣ ܩܕܝܫܬܐ، ܟܬܝܐ ܣܝܕܢܐ ܦܛܪܝܪܟܐ ܐܘ ܪܫܐ ܕܘ ܣܘܢܗܕܘܣ. ܐܘ ܪܫܐ ܕܐ ܢܒܗܘܬܐ، ܘܐ ܩܢܘܢܐ ܕܝ ܥܕܬܐ ܣܘܪܝܝܬܐ، دايما ܡܘ ܣܘܢܗܕܘܣ ܟܢܘܦܩܝ، ܟܬܝܐ ܐܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ، ܐܘ ܪܫܐ ܕܘ ܣܘܢܗܕܘܣ ܩܕܝܫܬܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܗܘܟܐ ܒܫܪܐ ولو ܐܘ ܙܒܢܐ ܪܗܬ، ܝܥܢܝ ܟܬܝܣܐ ܒܫܪܐ ܫܘܐܠ̈ܐ ܓܠܒܐ، ܒܣ ܟܡܬܝܩܢܐ ܐܝܕܐ ܕܠܘ ܝܢܐ ܡܠܝܙܐ ܘܐ ܫܡܘܥ̈ܐ ܡܝܩܪ̈ܐ ܕܪܚܡܝ ܕܫܡܥܝ، ܓܠܒܐ ܒܫܪܐ ܒܡܦܨܚܢܐ ܕܡܕܘܡܢܐ ܣܬܢܐ، ܕܡܕܘܡܢܐ ܟܬܠܝ ܗܪܟܐ ܫܘܐܠ̈ܐ. ܒܫܪܘ ܓܡܓܪܒܢܘ ܗܡܐ ܫܘܐ ܠܗ ܕܛܪܝܢܘ ܠܗ، ܟܬܘܚܐ ܫܡܘܫܢ ܒܝܬܝ ܟܡ ܫܐܠܗ ܠܝ، ܒܣ ܫܘܐ ܠܢܘ ܟܝܒܝ ܐܢܐ ܩܚܪܐ ܬܐ ܕܛܪܝܢܘ ܠܗ، ܗܢܘ ܣܬܥܝܢܝ ܫܡܘܫܢ ܡܐ ܒܝܬܝ ܟܐܡ، ܗܪܟܐ ܚܕ ܡܢ ܐܚܢܘܢ ܟܗܢ̈ܐ، ܬܒܝ ܐܘ ܫܘܐ ܠܢܘ ܠܟܐ علاقة ܒܘ ܬܪܓܘܡܝܕܢ، ܚܕ ܡܢ ܐܚܢܘܢ ܟܗܢ̈ܐ ܕܝ ܡܪܥܝܬܝܕܢ ܫܐܠܗ ܠܝ، ܐܘ ܡܠܘܟ ܒܥܢܘ ܐܫܡܝ ܕܡܝ ܬܕܟܪ، ܐܝܢܐ ܩܐ ܒܘ ܩܘܪܒܐ، ܒܬܪ ܡܐ ܡܘܪܝܘܢ ܩܒܠ ܚܘܣܝܘܟ ܠܢ ܥܕܪ ܒܨܠܘܬܘܟ ܟܘܡ ܪܫ ܫܡܘܫܘ، ܐܝܢܐ ܩܕ ܟܡܒܪܟ ܐܘ ܦܪܡܐ، ܟܝܬܘ ܗܡܐ ܢܚܢܘܢ ܟܡܝ ܫܠܡܐ ܠܟܠܟܘܢ ܡܢ ܐܠܗܘܢ ܩܒܠ، ܘܟܝܬܘ ܡܢܝܗܝ ܠܐ ܟܡܝ ܫܠܡܐ ܠܟܠܟܘܢ، direct ܟܡܝ ܡܢ ܐܠܗܘܢ ܩܒܠ. ܟܘܡܪ ܐܝܢܐ ܬܪܝܨܐ، ܟܠܘܙܡ ܫܠܡܐ ܠܟܠܟܘܢ ܐܘ ܠܐ ܟܠܘܙܡ ܫܠܡܐ ܠܟܠܟܘܢ. ܘܐܢܐ ܕܡܫܝܠܬܝ ܠܐ ܟܠܘܙܡ ܫܠܡܐ ܠܟܠܟܘܢ، ܘܒܦܘܫܘܩܐ ܕܐܢܐ ܐܒܗܘܬܐ ܕܫܪܚܐ ܩܘܪܒܐ ܠܝܬܘ ܩܝܘ، ܝܥܢܝ ܐܕܝܘܡ ܐܘ ܟܗܢܘ ܐܝܢܐ ܩܕ ܟܘܡܪ ܐܘ ܦܪܡܝܘܢ ܒܬܪ ܐܘ ܣܕܪܐ، ܝܥܢܝ ܚܕ ܐܝ ܕܪܒܐ ܝܘܡܐ ܕܫܒܬܐ ܝܘܡܐ ܕܚܫܒܘܢܐ ܩܕ ܩܪܝܢܐ ܐܘ ܚܘܣܝܘ، ܒܬܪ ܕܟܡܬܡ ܐܘ ܣܕܪܐ، ܠܝܬ ܫܠܡܐ ܠܟܠܟܘܢ. ܕܪܚܠ ܐܘ ܟܗܢܘ ܟܘܡܪ ܡܢ ܐܠܗܘܢ ܩܒܠ. ܘܗܘܟܐ ܣܢܐ، ܣܕܪܐ ܝܘ ܚܘܣܝܘ ܝܘ ܟܡܬܡ، ܘܫܡܫܐ ܟܘܡܪܝܘܢ ܩܒܠ، ܘܗܢܐ ܡܢܝ ܫܡܗ، ܘܟܗܢܐ ܒܬܪ ܟܘܡܪ ܡܢ ܐܠܗܘܢ ܩܒܠ. ܠܐ ܟܠܘܙܡ ܬܡܐ ܫܠܡܐ ܠܟܠܟܘܢ، ܙܘܝܘܕܐ ܝܘ ܬܡܐ. ܟܝܬܘ ܚܕ ܡܢ ܐܚܢܘܢܝܕܢ ܡܝ ܥܠܝܡܘܬܐ ܕSOEP ܕܗܘܠܢܕܐ، ܐܕܝܘܡ ܟܬܘܠܗ ܠܝ ܐܢܐ ܩܚܪܐ ܬܐ privat، ܐܘܡܪ ܥܠ ܢܣܝܒܘܬܐ ܕܘ ܦܓܪܐ ܘܕܡܐ ܕܡܫܝܚܐ ܕܐ ܪܙܐ ܐܠܗܝܐ، ܒܙܒܢܐ ܩܡܝܐ، ܡܝܩܡ ܐܘ ܟܗܢܐ ܕܟܡܥܠܗ ܐܘ ܦܓܪܐ، ܡܝܩܡ ܕܟܘܡܪ ܐܘ ܫܘܒܚܐ ܠܘܟ، ܡܝܩܡ ܕܐܡܪ ܦܓܪܐ ܩܕܝܫܐ ܕܐܟܠܢܢ. ܐܕܝܘܡ ܟܚܙܝܢܐ ܒܥܕܬܐ ܟܘܡܪ ܦܓܪܐ ܝܕܘܟ ܩܕܝܫܐ ܕܐܟܝܠܢ، ܘܕܡܐ ܝܕܘܟ ܕܫܬܝܠܢ، ܒܣ ܫܠܡܐ ܕܐ ܦܓܪܐ. ܐܝܕܐ ܟܝܬܘ ܟܡܘ ܟܡܝܕܝ ܣܢܐ ܒܚܪܝܬܐ ܕܝ ܥܕܬܐ. ܒܣ ܟܘܬܐ ܒܘܠܝ ܐܚܢܐ ܒܦܛܪܝܪܟܘܬܐ، ܒܙܒܢܐ ܕܡܪܢ ܦܛܪܝܪܟܐ ܙܟܝ، ܘܒܙܒܢܐ ܕܝ ܩܕܝܫܘܬܐ ܕܦܛܪܝܪܟܐ ܐܦܪܝܡ ܐܘܥܕܐ، ܘܐܝ أغلبية ܕܐ ܡܪܥܝܘܬܐ ܕܘ ܡܕܢܚܐ، ܐܝܕܐ ܒܣܘܪܝܐ، ܐܝܕܐ ܒܠܒܢܢ، ܐܝܕܐ ܒܥܝܪܩ، ܝܥܢܝ ܡܝܩܡ ܡܘܬܪܝܐ ܕܘ ܦܓܪܐ ܟܡܝܕܝ. ܒܣ ܐܘ ܥܝܕܢܐ، ܐܡ ܡܪܥܝܘܬܐ ܟܡܬܝܩܢܐ ܬܘܪ ܥܒܕܝܢ، ܥܕܬܘܬܐ ܬܘܪ ܥܒܕܝܢ، ܠܐ ܗܘܝ ܥܝܕܐ ܟܠ ܚܫܒܐ ܕܡܝܡܬ. ܡܘܚܐ ܟܬܪܢ ܐܘ ܚܕܪܐ ܕܡܘܝ ܕܦܓܪܐ ܗܘܠܝ ܚܪܝܬܐ، ܬܒܝ ܗܢܘ ܣܢܐ ܟܬܠܗ ܣܒܒ. ܐܝܢܐ ܩܕ ܟܬܘܢܐ ܒܦܛܪܝܪܟܘܬܐ ܠܩܝܢܐ ܗܘܐ ܒܐܓܪܬܐ ܕܦܛܪܝܪܟܐ ܦܛܪܘܣ ܪܒܝܥܝܐ، ܦܛܪܝܪܟܐ ܦܛܪܘܣ ܡܘܨܠܝܐ. ܝܥܢܝ ܦܛܪܝܪܟܐ ܦܛܪܘܣ، ܒܬܪ ܡܢܗ ܐܬܝܐ ܦܛܪܝܪܟܐ عبد المسيح، ܦܛܪܝܪܟܐ عبد الله، ܦܛܪܝܪܟܐ ܐܠܝܣ، ܦܛܪܝܪܟܐ ܐܦܪܝܡ، ܦܛܪܝܪܟܐ ܝܥܩܘܒ ܙܟܝ، ܦܛܪܝܪܟܐ ܐܦܪܝܡ ܕܝܕܢ ܕܐܕܝܘܡ. ܦܛܪܝܪܟܐ ܐܦܪܝܡ، ܦܛܪܝܪܟܐ ܦܛܪܘܣ ܪܒܝܥܝܐ، ܠܩܝܢܐ ܠܗ ܒܐܓܪܬܐ ܒܐܪܫܝܦ ܕܝ ܦܛܪܝܪܟܘܬܐ، ܟܘܡܪ ܡܒܛܠܘ ܠܐܢܐ ܒܢܝ̈ ܕܘ ܗܢܕ ܟܘܡܪ، ܡܒܛܠܘ ܐܝ عادة ܕܘ ܬܗܘܝܐ ܒܘ ܬܥܠܝܐ ܕܘ ܦܓܪܐ. ܒܐܓܪܬܐ ܩܝ ܟܘܡܪ، ܟܬܘܐ غلبة ܠܐ ܡܫܝܚܝܐ، ܠܐ ܝܕܥܬ ܗܘܐ ܡܢ ܗܘܐ ܣܘܪܝܝܐ، ܡܢ ܗܘܐ ܡܫܝܚܝܐ، ܘܡܢ ܗܘܐ ܕܟܬܘܐ ܠܗ religion ܬܘܕܝܬܐ ܚܪܬܐ. ܐܝܢܐ ܩܕ ܚܙܢ ܗܘܐ ܕܙܢ ܗܘܐ ܕܡܝܕܝ ܗܘܐ ܦܓܪܐ، ܚܫܒܝ ܗܘܐ ܠܗ ܠܚܡܐ، ܚܫܒܝ ܗܘܐ ܠܗ ܒܘܪܟܬܐ، ܟܠܗ ܐܙܢ ܗܘܐ. ܒܘ ܫܒܛܐ ܡܢ ܡܠܝ، ܐܘ ܚܕ ܕܠܐ ܗܘܐ ܥܡܝܕܐ، ܕܠܐ ܗܘܐ ܡܫܝܚܝܐ، ܠܐ ܩܕܪ ܡܘܝ ܕܘ ܦܓܪܢܐ. ܡܘܚܐ ܡܟܠܐ ܠܗ حتى ܕܠܐ ܡܝܬܗܘܐ ܠܕܝܢ̈ܐ ܚܪ̈ܢܐ. ܗܢܘ ܝܘ ܐܘ ܣܒܒ. ܘܢܩܕ غلبة ܒܫܪܐ ܡܓܪܒ ܠܢ ܒܩܘܪܒܐ ܕܥܠܝܡܘܬܐ، ܡܓܪܒ ܠܢ ܥܕܬܘܬܐ ܕܟܬܢܐ ܢܥܝܡܐ، ܟܡܓܪܒܢܐ ܡܝܩܡ ܐܘ ܫܘܒܚܐ ܠܘܟ ܕܒܝܢܐ ܦܓܪܐ، ܒܣ ܟܬܢܐ ܪܒܐ ܥܡܐ غلبة ܘܥܕܬܘܬܐ ܕܟܬܢܐ ܥܝܩܐ، ܐܫܡܐ ܟܘܝܐ ܒܠܒܘܠܐ ܣܝܕܝܢܐ، ܒܣ ܗܢܘ ܣܢܐ ܚܕ ܡܡܐ ܕܘܢܐ ܕܟܠܘܙܡ ܡܕܪܫ، ܘܚܒܪܐ ܕܫܡܫܐ ܡܕ ܗܘܠܢܕܐ، ܝܥܢܝ ܒܫܪܐ ܟܠܘܙܡ ܐܘ ܦܓܪܐ ܕܡܝܬܗܘܐ، ܡܝܩܡ ܐܘ ܫܘܒܚܐ ܠܘܟ، ܗܢܘ ܝܘ ܐܘ ܕܪܒܐ ܟܬܝܐ ܡܣܘܝܐ. ܟܬܠܝ ܫܘܐܠܐ ܚܪܢܐ، ܚܕ ܡܢ ܫܡܫܝܕܢ ܕܗܡܒܘܪܓ، ܢܩܚܬܐ ܟܬܘܠܗ ܠܢ، ܠܐ ܟܡܬܟܪܢܐ ܗܪܟܐ ܫܡܝܗ. ܟܘܡܪ ܟܚܙܝܢܐ ܢܩܬܝ ܢܩܬ ܟܡܩܪܘܬ، ܢܩܐ ܫܡܫܐ ܕܟܡܝ ܐܡܝܢ ܥܡ ܪܘܚܐ ܕܝܠܘܟ، ܐܝܬܝܗܘܢ ܠܘܬ ܡܪܝܐ ܐܠܗܐ، ܟܘܡܪ ܗܘܐ ܟܘܡܪ ܗܕ ܟܡܕܥܪܬ ܗܘܐ ܟܘܡܪ، ܘܗܕ ܟܡܕܥܪܬ ܒܬܪ ܫܡܫܐ ܟܠܗ ܟܡܝ ܥܡ ܚܕܕܐ، ܘܟܘܡܪ ܟܝܬܘ ܗܡܐ ܢܚܢܘܢ ܟܗܢ̈ܐ، ܕܡܝܢܐ ܫܡܫܐ ܟܡܝ ܐܩܘܠܐ ܪܘܚܝܐ، ܘܐܟܗܢ̈ܐ ܣܢܐ ܘܡܝܕܐ ܕܟܬܐ ܪܘܚܝܐ، ܟܘܡ ܐܝܢܐ ܝܘ ܬܪܝܨܐ، ܗܘܐ ܒܫܪܐ ܗܪܟܐ ܟܠܘܙܡ ܕܗܘܐ ܣܘܕܐ dialogue. ܝܥܢܝ ܩܕ ܚܝܪܝܢܐ ܘܡܝܕܐ ܕܘ ܫܡܫܐ ܕܟܘܡܪ ܕܟܡܕܥܪ ܟܗܢܐ ܡܨܠܘܝܐ ܝܘ ܒܚܕܕܐ. ܚܕ dialogue ܝܘ ܒܝܢܬܝܗܝ، ܡܘܚܐ ܬܡܐ ܟܘܡ ܫܡܫܐ ܬܡܪ ܟܘܡܪ ܟܗܢܐ، ܒܚܪܝܬܐ ܫܘ ܙܘܕܐ ܩܐ ܥܡܐ. ܟܠܘܙܡ ܟܠܗ ܫܡܫܐ ܕܥܡ ܚܕܕܐ ܕܡܝ. ܝܥܢܝ ܐܘ dialogue ܕܘ ܫܡܫܐ ܕܗܡܒܘܪܓ ܟܘܡܢܐ ܗܘܐ ܝܘ ܘܡܣܘܝܐ. ܟܬܠܢ ܫܡܫܐ ܣܢܐ ܒܓܘܬܪܣܠܘ، ܟܘܡܪ ܐܬܬ ܗܘܐ ܢܩܐ ܠܓܝܬܐ ܕܡܪܝ ܣܬܝܦܢܘܣ ܘܬܡܐ ܒܝܬܐ ܕܡܪܝ ܣܬܝܦܢܘܣ ܩܪܝܢܐ ܗܘܐ ܐ ܚܘܣܝܐ ܕܩܡܘ ܩܕܡܝܐ، ܬܪܝܢܐ، ܬܠܝܬܝܐ ܕܠܠܝܐ، ܘܗܬ ܡܠܘܟ، ܝܥܢܝ ܡܕܪܒܬܘ ܩܪܝܬܘ ܢܐ ܕܡܠܙܝܬܘ ܘܚܕ ܠܟܬܒܗܘܡ، ܝܥܢܝ ܡܪܘ ܐܡ ܡܙܡܘܪ̈ܐ ܬܘܬܪܝܘ، ܘܐܡܪܢܘܣ ܠܗ ܦܨܝܚܘܝܐ ܝܢܐ ܒܘ ܡܝܕܢܐ ܘܟܘܒܢܐ ܕܡܬܐ ܠܫܡܘܥ̈ܐ ܟܠܗ، ܫܪܘ ܡܝܕܢܘܣ ܠܗ ܒܐܓܪ̈ܘܬܐ ܢܩܐ ܟܬܒܘ ܠܝ، ܢܩܐ ܕܡܝܢܐ ܟܙܝܢܘ ܠܥܕܬܘܬܐ، ܟܡܝ ܐܘ ܚܘܣܝܐ ܕܩܘܡܐ ܩܕܡܝܐ، ܬܪܝܢܐ، ܬܠܝܬܝܐ ܕܠܠܝܐ، ܘܗܡ ܕܨܦܪܐ ܘܗܡ ܕ73 ܣܢ̈ܐ، ܝܥܢܝ ܚܡܫܐ ܚܘܣܝ̈ܐ ܡܝܩܐ ܡܩܘܪܒܐ، ܘܟܡܠܝܙܝ ܓܠܒܐ ܓܠܒܐ ܒܫܪܐ، ܠܐ ܟܡܬܝܩܢܘ ܚܡܠܢܐ ܕܟܬܒܗܘܡ، ܐܘ ܚܘܣܝܐ ܕܨܦܪܐ ܕܡܝܬܡܪ ܒܐܝܩܪܐ ܗܕܝ ܗܕܝ، ܟܡܬܝܩܢܘ ܚܕܢܝ ܟܠܗ، ܘܐܝ ܡܥܢܐ ܟܠܗ ܚܝܐ، ܘܡܕܪܒܬ ܦܝܬܝܢܐ ܥܠ ܡܙܡܘܪ̈ܐ، ܪܚܡ ܥܠܝܢ، ܐܠܗܐ ܬܣܟܠ، ܫܡܝܐ ܡܫܬܥܝܢ، ܘܗܘܠ ܛܘܒܐ ܗܘܢ ܠܡܣܟܢ̈ܐ، ܟܡܢܘ ܗܢܟ، ܝܥܢܝ ܗܡ ܨܠܘܬܢ̈ܐ ܘܗܡ ܒܥܘܬܢ̈ܐ، ܘܗܡ ܣܐ ܟܒܝܢܐ ܕܪܒܐ ܠܫܡܫ̈ܐ، ܘܡܝܕܐ ܕܟܠܦܝ ܠܗ ܒܬ ܕܝܪ̈ܐ، ܗܢܐ ܣܐ ܕܡܝ ܠܗ ܒܥܕܬܐ ܕܡܝܫܪܟܝ، ܘܓܘ ܡܦܨܘܚܝ ܗܢܐ ܣܐ ܢܩܐ ܕܩܪܢ ܘܕܙܡܪܝ ܘܡܝܕܢܐ. ܟܬܠܢ ܚܡܫ ܫܡܫ̈ܐ ܕܓܝܣܢ ܟܐܡܪ، ܗܢܘ ܣܐ ܫܘܐܠܐ ܒܫܪܐ ܓܠܒܐ ܐܘܠܨܝܐ ܝܘ ܚܡܫ ܫܡܫ̈ܐ ܕܥܕܬܐ ܕܡܪܝ ܚܘܫܒܐ، ܗܡ ܒܫܪܐ ܡܫ ܫܡܫ̈ܐ ܓܠܒܐ ܟܫܝܪܐ ܝܘ، ܟܐܡܪ ܢܩܐ ܕܟܝܬܘ ܚܘܫܒܐ، ܕܡܝܢܐ ܟܢܘܦܠ ܐܘ ܥܐܕܐ ܕܚܘܫܒܐ، ܟܢܘܦܠ ܢܩܐ ܕܘܟܪܢܐ ܕܩܕܝܫܐ ܘܥܐܕܐ ܡܪܢܝܐ ܡܢ ܕܠܙܡ ܣܝܡܝܢܐ، ܒܫܪܐ ܐܘ ܥܐܕܐ ܡܪܢܝܐ ܟܓܠܒ ܥܐܕ̈ܐ ܟܠܗ. ܒܣ ܟܘܬܐ ܒܘܪܝܢܐ ܩܕ ܟܬܘܝܢܐ ܢܥܝܡܐ، ܐܒܘܢܐ ܚܘܪܝܐ ܓܒܪܝܠ ܐܝܕܝܢ ܘܐܒܘܢܐ ܚܘܪܝܐ ܫܒܘܐܝܠ ܚܘܪܝ ܣܐ ܒܫܪܐ ܟܒܝܢܘ ܠܗ ܚܘܒܐ ܘܐܝܩܪܐ، ܗܢܐ ܡܣܝܡܝ ܗܘܘ، حتى ܐܝ مناسبة ܕܚܘܫܒܐ، ܐܝ مناسبة ܕܚܘܫܒܐ ܕܠܙܝܐ، ܘܕܘ ܥܐܕܐ ܡܪܢܝܐ ܐܘ ܕܘ ܕܘܟܪܢܐ ܕܩܕܝܫܐ ܠܙܝܐ. ܕܡܝܢܐ ܐܝ ܦܢܩܝܬܐ، ܩܪܢ ܗܘܐ ܠܗ ܕܡܝܢܐ ܕܘ ܥܐܕܐ ܡܪܢܝܐ، ܘܗܢܐ، ܘܚܘܣܝܐ ܕܚܘܫܒܐ. ܝܥܢܝ ܗܘܟܐ ܠܐ ܗܘܐ ܚܣܪܝ ܗܘܐ، ܘܠܐ ܐܘ ܡܝܕܢܐ ܚܣܪܝܢܐ ܗܘܐ ܠܗ. ܝܥܢܝ ܗܢܘܟ ܕܡܬܫܪܝܐ ܝܘ ܕܬܪܝ. ܒܣ ܝܣܪ ܟܝܒܢ ܝܐ ܒܣ ܗܘܐ، ܝܐ ܒܣ ܗܘܐ، ܢܩܐ ܚܣܪܝܢܐ مناسبة. ܒܣ ܐܝ ܦܢܩܝܬܐ ܟܝܒܢ ܪܘܚܐ ܕمناسبة ܘܚܘܣܝܐ ܣܢܐ ܕغير مناسبة. ܚܡܢ ܢܚܠܢܐ ܟܘܗܢܐ ܕܝܡܪ ܥܕܬܝܕܢ، ܥܝܢܝ ܟܘܗܢܐ ܕܡܝܩܡ ܡܫܡܘܣܬܢܐ ܕܡܫܝܐ ܠܗ. ܟܐܡܪ ܐܝܢܐ ܩܕ ܘܝܢܐ ܬܪܝ ܬܠܬܐ ܟܘܗܢ̈ܐ، ܘܐܡܪ ܟܘܗܢܐ ܕܡܩܪܘ، ܘܐܡܪ ܟܘܬܐ ܕܒܘܪܝ ܐܝܢܐ ܩܕ ܟܬܘܝܢܐ ܢܥܝܡܐ ܒܕܝܪܐ ܕܡܪܝ ܓܒܪܝܠ، ܟܘܬܐ ܕܒܘܪܝ ܦܬܪܐ ܚܘܙܟܐ ܣܢܐ ܥܝܢܝ ܡܝܕܐ ܡܠܝܠܢ، ܟܘܬܐ ܕܒܘܪܝ ܐܝܢܐ ܩܕ ܘܝܘ ܩܘܪܒܐ، ܘܝܢܐ ܗܘܘ ܚܡܫܐ ܐܫܬܐ ܫܒܥܐ ܕܝܪ̈ܝܐ ܟܘܗܢ̈ܐ، ܟܐܡܪ ܗܘܐ ܕܡܩܪܘ، ܗܘ ܟܡܫܒܚ. ܗܠܠܘܝܐ، ܗܠܠܘܝܐ، ܫܦܠ ܐܠܗܐ، ܟܕܐܡܪܝ ܬܫܒܚܬܐ، ܘܟܕܐܡܪ ܨܠܘܬܐ ܕܫܘܪܝܐ. ܝܥܢܝ ܗܢܝ ܟܠܗ ܥܠ ܕܘ ܟܘܗܢܐ ܕܟܡܩܪܘ ܝܘ. ܚܡܢ ܢܚܠܢܐ ܟܘܗܢܐ، ܥܝܢܝ ܟܘܗܢܐ ܐܝܢܐ ܩܚܬܐ ܕܡܫܝܐ ܠܗ ܠܝ، ܚܕܝ ܕܪܒܐ ܐܕܝܘܡܐ ܐܘ ܚܣܝܐ ܒܡܪܥܝܬܝܕܐ ܗܘܐ ܢܥܝܡܐ ܗܘܐ ܪܒܐ، ܠܐ ܟܦܪܩ، ܒܚܣܝܐ ܒܡܪܥܝܬܝܕܐ ܐܘ ܡܕܒܪܢܐ ܪܘܚܢܝܐ ܝܘ، ܗܘ ܝܘ ܩܡܝܐ، ولو ܕܘܬܢ ܚܣܝܐ ܣܘܐ ܡܠܪܘܠ، ܝܥܢܝ ܒܣ ܐܘ ܡܪܐ ܕܡܪܥܝܬܐ، ܐܘ ܚܣܝܐ ܕܡܪܥܝܬܐ ܝܘ، ܒܣ ܛܒܥܝ ܐܘ ܚܣܝܐ ܕܡܪܥܝܬܐ ܡܘ ܐܝܩܪܐ، ܟܡܝܩܪ ܘܟܡܪܡܪܡ ܘܕܟܬܢܐ ܪܒܐ ܒܥܘܡܪܐ، ܗܢܐ ܡܘ ܐܝܩܪܐ ܕܟܙܡܠܗ. ܘܥܝܢܝ ܡܝܕܐ ܣܢܐ ܐܘ ܟܘܗܢܐ ܕܥܕܬܐ، ولو ܥܠܝܡܐ ܝܘ، ܐܝܢܐ ܩܕ ܕܘܬܐ ܟܘܗܢܐ ܣܘܐ، ܝܥܢܝ ܐܘ ܟܘܗܢܐ ܩܡܝܐ ܕܥܕܬܐ، ܐܘ ܡܪܐ ܕܥܕܬܐ ܝܘ. ܒܣ ܐܝܕܐ ܗܘ ܡܘ ܐܝܩܪܐ ܕܟܡܩܕܡ ܠܗ، ܟܬܘܪܐ ܕܡܗܠܟ ܡܩܡܢܐ، ܗܢܐ ܐܝܩܪܐ ܝܘ. ܘحتى ܐܘ ܚܘܪܝ، ܐܝܢܐ ܩܕ ܟܝܬܘ ܡܢ ܢܚܠܢܐ ܚܘܪܝ، ܕܡܝܢܐ ܡܬܟܘܝܐ ܒܨܠܘܬܐ، ܝܥܢܝ ܐܘ ܫܘܒܚܐ ܠܒܐ ܕܝܕܗ ܝܘ، ܕܘܟܪܢܐ ܟܡܕܠܗ، ܒܣ ܛܒܥܝ ܐܘ ܡܝܕܢܐ ܦܘܕܐ ܝܘ. ܐܘ ܚܘܪܝ ܟܘܗܢܐ ܝܘ ܚܕܘ ܩܫܐ، ܘܐܘ ܚܘܪܝ ܐܘ ܩܡܝܐ ܕܩܫܐ ܝܘ، ܒܣ ܠܐ ܬܘܝ ܡܥܢܐ ܕܐܟ ܕܚܣܝܐ ܥܠ ܩܫܐ، ܗܘ ܟܒܕܐ ܗܘ ܟܣܝܡ، ܒܣ ܐܘ ܟܘܗܢܐ ܕܥܕܬܐ، ولو ܠܐ ܗܘܐ ܚܘܪܝ، ܒܣ ܐܘ ܪܫܐ ܕܥܕܬܐ ܝܘ ܐܘ ܟܘܗܢܐ ܝܘ. ܗܢܝ ܟܘܬܐ ܕܒܘܪܝ ܦܬܪܐ ܚܘܙܟܐ ܢܩܐ ܗܘܠܗ ܘܠܢ ܬܘܪܓܡܐ، ܗܘܠܗ ܘܠܢ ܩܪܝܚܘܬܐ ܡܝܕܢܐ، ܒܣ ܛܒܥܝ ܐܚܢܢ ܐܝܩܪܐ ܕܡܝܩܪܝܢܐ، ܗܢܐ ܐܝܩܪܐ ܘܦܨܝܚܘܬܐ ܓܠܒܐ ܝܘ. ܐܘܟܝ، ܗܢܐ ܣܢܐ ܟܡܢܘ ܬܪܝܢܐ ܒܘܬܪ ܐܘ ܫܘܐܠܢܐ، ܟܡܬܝܩܢܘ ܟܬܠܢ ܫܘܐܠܐ ܐܬܪܢܝ ܐܚܪܢܐ، ܟܝܒܢ ܟܡܬܝܩܢܘ ܬܪܝܢܐ ܠܗ، ܒܣ ܟܡܬܝܩܢܘ ܒܫܪܐ ܗܪ ܟܣܢܐ ܟܬܠܢ ܫܘܐܠܐ ܓܠܒܐ، ܟܡܢܘ ܙܒܢܝܕܢ ܒܫܪܐ ܓܠܒܐ ܝܪܚ، ܒܣ ܟܡܬܝܩܢܘ ܐ ܫܘܐܠܐ ܕܟܬܢܐ private ܟܡܕܥܪܢܘ ܥܠܝܗ، ܘܚܡܐ ܫܘܐܠܐ ܐܠܟܬܪܘܢܝܐ ܕܦܝܬܐ ܥܠܝܢܐ. ܡܘܚܐ، ܬܘܕܝ ܓܠܒܐ ܒܫܪܐ ܠܘ ܙܒܢܢܐ، ܬܘܕܝ ܓܠܒܐ، ولو ܡܫܬܘܚܠܝ ܥܠܝܟܘ ܒܘ ܙܒܢܐ، ܛܠܒܢܐ ܠܟܘ ܚܘܫܒܐ ܒܪܝܟܐ، ܝܘܡܐ ܒܣܝܡܐ، ܚܝ̈ܐ ܒܣܝܡ̈ܐ، ܘܛܠܒܝܢܐ ܥܡ ܚܕܘܕܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܕܡܪܚܡ ܥܠ ܟܠܝܢܐ، ܘܕܡܢܗܪ ܗܘܢܝܢܐ، ܘܒܘ ܙܒܢܢܐ ܕܝܠܢܐܝܬ ܕܘ ܨܘܡܢܐ ܘܩܕܝܫܐ ܕܐܢ ܐܪܒܥܝ ܕܟܙܒܢܐ ܕܨܘܡܐ ܕܨܠܘܬܐ ܕܬܝܒܘܬܐ، ܘܕܝܠܢܐܝܬ ܕܘ ܟܝܘܢܐ ܕܢܦܠ ܕܡܒܪܒܙ ܒܒܪܝܬܐ ܟܠܗ، ܦܘܪܣܝܐ ܕܝܬܒܝܢܐ ܥܡ ܚܕܕܐ، ܦܘܪܣܝܐ ܕܥܪܝܢܐ ܠܐܠܗܐ، ܦܘܪܣܝܐ ܕܒܝܢܐ ܕܘܟܬܐ ܒܠܒܝܢܐ ܕܐܬܐ ܘܡܪܝܕܢ ܝܫܘܥ ܡܫܝܚܐ ܕܝܬܒ ܒܠܒܝܢܐ. ܒܥܘ ܡܐ ܟܠܗ ܐܚܙܝ ܟܠܗ، ܡܣܬܦܕܝܢܐ ܡܘ ܙܒܢܢܐ ܪܘܚܢܐܝܬ. ܡܣܬܦܕܝܢܐ ܡܘ ܙܒܢܢܐ ܕܡܪܕܝܢܐ ܐܠܗܐ ܘܕܬܝܒܝܢܐ ܡܢ ܢܩܨܢܝܬ ܡܢ ܚܛܝܘܬܐ ܟܠܝܢܐ ܕܟܬܠܢ، ܛܪܝܢܐ ܘܡܪ ܠܝ ܡܪ ܠܘܟ، ܛܪܝܢܐ ܐܘܢܐ ܕܡܪܢܐ ܘܐܘܢܐ ܕܡܓܘܒܢܐ ܕܣܡܢܐ، ܝܥܢܝ ܐܘ ܙܒܢܐ ܕܟܬܢܐ ܥܘܥܕܐ ܠܐ ܝܘ ܙܒܢܐ ܕܗܘ ܚܡܕܢܐ. ܝܥܢܝ ܛܘܒܐ ܠܣܝܡ̈ܐ ܕܘ ܫܝܢܐ ܕܐܢܐ ܒܢܝ̈ ܕܐܠܗܐ ܕܟܡܩܪܝ. ܝܥܢܝ ܠܟ ܠܙܡ ܒܫܪܐ ܚܝܪܝܢܐ ܥܠ ܢܩܨܢܝܬ ܕܚܕܕܐ، ܚܝܪܝܢܐ ܒܘ ܡܪܝܕܢ ܝܫܘܥ ܡܫܝܚܐ، ܕܟܝܬܐ ܐܘ ܨܘܡܐ ܩܡܘܬܝܢܐ، ܕܟܕܐܬܐ ܐܘ ܚܫܐ ܩܡܘܬܝܢܐ، ܘܕܡܪܢ ܝܫܘܥ ܡܫܝܚܐ ܟܡܨܠܘ ܠܫܢ ܐܗ ܚܛܝܘܬܐ ܟܠܝܢܐ. ܒܥܘ، ܚܝܪܝܢܐ ܒܝ ܙܩܝܦܘܬܐ، ܚܝܪܝܢܐ ܒܝ ܓܘܓܘܠܬܐ، ܥܝܢܘܬܝܢܐ ܠܛܥܡܐ ܚܝܪܝ، حتى ܕܐܠܗܐ ܕܡܪܚܡ ܐܥܠܝܢܐ. ܠܐ ܝܘ ܙܒܢܐ ܕܡܝܢܐ ܘܕܡܓܘܒܝܢܐ ܚܕܕܐ. ܗܬܐ ܡܢܐ ܚܢܢܝܕܝ ܟܛܠܒܢܐ ܡܢܐ ܒܢܝ̈ ܕܝ ܡܪܥܝܬܝܕܢ، ܡܢܐ ܒܢܝ̈ ܕܘ ܥܡܝܕܢ، ܐܝܟܐ ܕܟܬܬܐ، ܕܐܠܗܐ ܕܡܪܚܡ ܐܥܠܝܢܐ. ܘܕܡܝܢܐ ܥܡ ܚܕܕܐ ܨܠܘܬܐ ܕܝ ܐܒܘܢ ܕܒܫܡܝܐ، ܥܠܝܢܝ ܝܬ ܟܠܗ ܐܟ ܟܝܒ̈ܐ، ܐܢ ܢܦܝܠ̈ܐ، ܕܟܬܢܐ ܢܦܝܠ̈ܐ ܒܘ ܟܝܘܢܐ ܕܟܘܪܘܢܐ، ܕܝܠܢܐܝܬ ܒܝܘܡܬܢ̈ܐ ܐܚܪ̈ܝܐ ܕܫܡܥܝܢܐ، ܕܐܠܗܐ ܕܡܪܚܡ ܐܥܠܝܗ، ܕܐܠܗܐ ܕܡܪܚܩ ܟܝܘܢܐ ܡܢܝܗ. ܕܡܝܢܐ: ܐܒܘܢ ܕܒܫܡܝܐ، ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܢܗܘܐ ܨܒܝܢܘܟ، ܐܝܟܢܐ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ ܘܫܒܘܩܠܢ ܚܘܒܝܢ ܘܚܛܝܢ ܐܝܟܢܐ ܕܐܘܦ ܐܚܢܢ ܫܒܩܢ ܚܝܘܒܝܢ، ܠܐ ܬܥܠܢ ܠܢܣܝܘܢܐ ܐܠܐ ܦܨܢ ܡܢ ܒܝܫܐ، ܡܝܛܠ ܕܝܠܘܟ ܝܘ ܡܠܟܘܬܐ ܘܚܝܠܐ ܘܬܫܒܚܬܐ ܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܡܒܪܟ ܒܚܝܬܟܘ، ܒܘ ܚܝܠܐ ܕܘ ܨܠܝܒܐ ܩܕܝܫܐ ܕܡܪܚܬ ܝܡܝܢܝܕܐ ܐܝ ܡܪܝܚܬܐ، ܘܕܡܒܪܟܟܘ ܒܫܡܐ ܕܐܒܐ ܘܕܒܪܐ ܘܕܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ. ܐܡܝܢ.